ܐܕܝܐ ܒܫܪܚ، ܡܝܩܪܐ ܣܡܝܪ ܦܩܘ. ܡܢܕܝ ܩܕܡܝܐ، ܒܥܝܢ ܕܐܡܪܢ ܩܕ ܐܢܐ ܘܡܠܦܢܐ ܪܘܒܝܢ ܠܐ ܝܕܥܚ ܚܕܕܐ ܦܪܨܘܦܐܝܬ ܟܐ ܩܕܡܝܬܐ ܕܦܩܘ ܒܚܕܕܐ، ܒܣ ܐܢܐ ܬܦܝܩܘܢ ܒܟܬܒܝܬܘܟܘܢ ܘܒܟܬܒܘܟܘܢ، ܚܕ ܡܢܝܢܐ ܓܘܪܐ ܡܢ ܕܐܢܝ ܟܬܒ̈ܐ ܕܡܘܚܙܐ ܠܗ ܪܒܝ ܡܝܟܐܝܠ ܐܝܬ ܠܝ ܟܣܠܝ ܘܩܪܝܘܢ ܠܗ. ܘܪܒܐ ܫܩܠܢ ܒܘܣܡܐ ܒܝܗܝ، ܘܪܒܐ ܫܩܠܢ ܒܘܣܡܐ ܒܘܬ ܡܘܫܚܬܐ ܕܟܬܒ ܠܘܟܘܢ. ܩܐ ܗܕܟܐ ܐܕܝܘܡ ܝܘܡܐ ܪܒܐ ܐܝܩܪܐ ܓܘܪܐ ܝܠܗ ܩܐܠܝ ܕܗܘܢ ܠܐܟܐ ܬܦܩܢ ܦܪܨܘܦܘܟܘܢ ܘܡܫܡܥܢ ܥܠ ܕܐܗܐ ܡܡܠܠܘܟܘܢ ܡܪܡܝܬܘܟܘܢ ܝܩܝܪܬܐ. ܒܣܝܡܐ ܪܒܐ ܬܘܕܝ، ܒܣܝܡܐ ܪܒܐ. ܡܘܚ ܕܡܘܕܟܪܗ ܪܒܝ ܡܝܟܐܝܠ، ܟܠ ܦܪܨܘܦܐ ܐܝܬ ܠܗ ܪܥܝܢܐ ܕܓܢܗ، ܚܕܟܡܐ ܡܢܕܝܢ̈ܐ ܠܦܘܬ ܟܠ ܚܕ ܦܪܡܝܬܐ ܕܓܢܗ. ܐܢܐ ܐܝܬ ܠܝ ܚܕ ܒܘܩܪܐ ܠܐܟܐ، ܟܕ ܐܝܬܠܢ ܐܚܢܢ ܬܪܝ ܠܫܢ̈ܐ. ܐܚܢܢ ܐܬܘܪ̈ܝܐ ܐܝܬܠܢ ܬܪܝ ܠܫܢ̈ܐ ܗܐ ܡܢ ܐܬܝܬܐ ܕܡܫܝܚܝܘܬܐ. ܚܕ ܦܝܫܐ ܝܠܗ ܡܘܦܠܚܐ ܓܘ ܥܕܬܬܢ، ܐܘܐ ܕܝܢܐ ܒܩܪܝܐ ܠܗ Syriac، ܝܢ ܠܫܢܐ ܣܘܪܝܝܐ، ܘܐܝܬܠܢ ܠܫܢܢ ܕܪܝܐ، ܕܦܝܫܐ ܝܠܗ ܡܘܚܟܐ ܓܘ ܒܝܬܢ. ܐܢܐ ܒܚܘܫܒܝ ܠܐ ܝܕܥܢ ܐܢ ܕܘܢ ܚܠܛܐ، ܠܐ ܒܢܝ̈ ܗܟܪܝ ܘܠܐ ܒܢܝ̈ ܛܘܪ ܥܒܕܝܢ ܘܠܐ ܒܢܝ̈ ܕܫܬܐ ܕܢܝܢܘܐ ܝܢ ܐܘܪܡܝ ܡܘܚܟܝܐ ܝܢܐ ܠܫܢܐ ܣܘܪܝܝܐ ܓܘ ܒܝܬܐ. ܗܝܓܗ ܐܚܢܢ ܟܕ ܐܝܬܠܢ ܬܪܝ ܠܫܢ̈ܐ ܘܐܢܬ ܡܘܕܟܪܘܟ ܩܕ ܫܪܫܐ ܕܐܗܐ ܠܫܢܐ ܕܡܚܟܘܝܐ ܝܘܚ ܒܝܗ ܝܠܗ ܡܢ ܐܟܕܝܐ ܐܬܘܪܝܐ. ܟܕ ܝܠܗ ܡܢ ܐܟܕܝܐ ܐܬܘܪܝܐ ܘܗܪ ܐܢܬ ܒܫܪܪܐ ܡܘܕܟܪܘܟܘܢ ܟܕ ܒܘܫ ܥܬܝܩܐ ܝܠܗ ܡܢ ܠܫܢܐ ܕܥܘܡܪܐ، ܕܝܠܗ ܡܫܘܪܝܐ ܝܗܘܐ ܠܥܙܐ ܕܐܘܪܗܝ ܡܘܬܛܘܪܐ، ܗܪ ܐܒܗ̈ܬܐ ܕܥܕܬܢ، ܐܒܗ̈ܬܐ ܕܥܕܬܢ ܩܡ ܡܛܘܪܝ ܠܗ ܘܩܡ ܡܡܛܝ ܠܗ ܐܟܕܝܡܝܐ ܘܦܝܫܠܗ ܠܐ ܗܪ ܠܫܢܐ ܕܥܕܬܐ، ܒܠ ܝܗܘܐ ܠܫܢܐ ܕܝܘܠܦܢܐ، ܗܪ ܡܚܕܝܠܗ ܓܘ ܝܘܪܘܦ، ܟܕ ܠܫܢܐ ܠܬܝܢܝܐ ܝܗܘܐ ܠܫܢܐ ܕܝܘܠܦܢܐ ܘܠܫܢܐ ܕܥܕܬܐ. ܐܝܢܐ ܐܦ ܚܕ ܡܢ ܐܬܪ̈ܘܬܐ ܕܝܘܪܘܦ، ܐܦ ܓܘ ܐܝܛܠܢܝ̈ܐ، ܠܐ ܐܡܪܝ ܠܗ ܠܫܢܐ ܐܝܛܠܢܝܐ ܠܫܢܐ ܠܬܝܢܝܐ. ܘܐܦܢ ܐܬܘ̈ܬܐ ܕܠܬܝܢܝܐ ܡܦܠܘܚܐ ܝܢܐ ܓܘ ܟܠܗ ܕܐܢܝ ܐܬܪ̈ܘܬܐ ܕܝܘܪܘܦ، ܓܘ ܕܗܘ ܐܬܪܐ ܕܡܠܟܘܬܐ ܕܣܘܝܕܢ، ܠܐ ܐܡܪܝ ܝܢܐ ܐܬܘ̈ܬܐ ܕܝܗ ܐܬܘ̈ܬܐ ܠܬܝܢܝ̈ܐ، ܒܠ ܒܐܡܪܐ ܝܠܗ ܐܬܘ̈ܬܐ ܣܘܝܕܝ̈ܐ. ܡܢ ܗܕܟܐ ܒܘܩܪܝ ܩܐܠܘܟ ܝܠܗ، ܡܐ ܐܡܪܚ ܠܗ ܡܪܘܬ ܠܫܢܢ ܝܠܗ ܣܘܪܝܝܐ، ܘܒܥܪܒܝ سرياني، ܘܒܐܢܓܠܣ ܐܡܪܝ ܠܗ Syriac. ܒܣ ܟܕ ܐܚܢܢ ܐܝܬܠܢ ܬܪܝ ܠܫܢ̈ܐ، ܠܐ ܝܢܐ ܬܪܝ ܠܥܙ̈ܐ. ܐܝܡܝ ܡܢܗ ܝܠܗ ܣܘܪܝܝܐ، ܡܐ ܩܪܚ ܠܗ؟ ܐܢ ܩܪܚ ܠܗ ܡܚܟܡܬܐ ܚܕܬܐ ܘܥܬܝܩܐ، ܐܦ ܗܘ ܕܝܠܗ. ܐܢ ܩܪܚ ܠܗ ܣܦܪܝܐ ܘܣܘܕܝܐ، ܐܦ ܗܘ ܕܝܠܗ. ܣܒܒ ܐܘ ܕܡܚܟܘܝܐ ܝܘܚ ܠܗ ܕܩܪܚ ܗܘܐ ܠܗ، ܕܐܡܪܚ ܠܗ ܣܘܕܝܐ، ܠܐ ܦܝܫ ܠܗ ܣܘܕܝܐ، ܣܒܒ ܟܬܒܚ ܒܝܗ ܘܡܛܝܐ ܝܠܗ ܐܦ ܗܘ ܠܚܕ ܕܪܓܐ ܐܟܕܝܡܝܐ، ܣܒܒ ܐܝܡܢ ܕܝܘܬ ܟܬܒܐ ܟܬܝܒܝܬܘܟ، ܐܢ ܗܘܐ ܒܣܘܪܝܝܐ، ܐܢܐ ܠܐ ܦܪܡܢ ܗܘܐ ܠܗ. ܗܝ ܝܠܗ ܣܦܪܝܐ ܒܠܫܢܐ ܚܕܬܐ ܝܠܗ ܣܦܪܝܐ ܐܕܝܘܡ. ܗܐ، ܗܐ، ܗܐ. ܡܢ ܗܕܟ ܟܕ ܐܝܬܠܢ ܬܪܝ ܠܫܢ̈ܐ، ܝܥܢܝ ܬܪܘܝ ܩܪܚ ܠܗ ܣܘܪܝܝܐ، ܐܗܐ ܝܠܗ ܒܘܩܪܝ ܩܐܠܘܟ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܪܒܐ ܠܒܘܩܪܘܟ. ܐܦ ܐܢܐ ܪܒܐ ܐܝܬ ܠܝ ܐܝܩܪܐ ܡܚܙܢܘܟ ܓܗܐ ܩܕܡܝܬܐ. ܝܥܒܕܢ متابعة ܚܕܟܡܐ ܚܠܘܦ̈ܬܘܟ. ܒܣܝܡܐ ܪܒܐ. ܚܕ ܢܝܫܢܩܐ ܚܝܠܢܐ ܩܕ ܝܢܐ ܬܪܝ ܠܫܢ̈ܐ، ܚܕ ܢܝܫܢܩܐ ܚܝܠܢܐ. ܐܚܢܢ ܡܢ ܕܪܐ ܡܫܝܚܝܐ ܩܕܡܝܐ، ܐܝܬ ܗܘܐ ܓܘ ܥܕܬܢ، ܥܕܬܬܢ ܟܠܗ، ܐܝܓܗ ܕܐܡܪܐ ܥܕܬܐ، ܥܕܬܬܢ ܟܠܗ. ܥܕܬܐ ܐܚܢܢ ܐܝܓܗ، ܐܝܘܐ ܥܕܬܐ ܟܘܪܣܝܐ ܕܐܢܛܝܟܝܐ. ܐܘܢ ܝܐ، بداية ܫܘܪܝܐ ܕܡܫܝܚܝܘܬܐ. ܓܘ ܟܠܗ ܥܕܬܬܢ، ܡܢ ܫܘܪܝܐ ܕܡܫܝܚܝܘܬܐ، ܐܝܬ ܗܘܐ ܚܕ ܣܗܡܐ ܡܢ ܩܘܕܫܐ ܕܝܢ، ܝܢ ܪܙܐ ܕܝܢ، ܝܗܘܐ ܫܡܗ ܦܘܫܩܐ. ܝܥܢܝ ܗܘ ܟܗܢܐ ܟܐ ܩܪܐ ܗܘܐ ܠܗ ܒܠܫܢܐ ܣܘܪܝܝܐ ܐܘܢܓܠܝܘܢ، ܚܪܬܐ ܡܦܫܩ ܗܘܐ ܠܗ ܩܐ ܥܡܐ. ܡܦܫܩ ܗܘܐ ܠܗ. ܦܘܫܩܐ، ܣܘܟܠܐ ܕܦܘܫܩܐ ܝܠܗ ܬܘܪܓܡܐ، ܬܘܪܓܡܐ، ܐܘ ܒܥܪܒܝ تفسير، ܐܘ تأويل. ܐܚܢܝ ܣܘܪ̈ܝܐ، ܐܝܓܗ ܕܡܦܫܩܚ ܗܘܐ ܠܗ ܚܕ ܡܢܕܝ، ܚܕ نص ܡܢ ܣܘܪܝܝܐ ܥܬܝܩܐ، ܐܡܪܚ ܟܠܣܝܟܝܐ، ܠܣܘܪܬ، ܠspoken language، ܐܡܪܚ ܗܘܐ ܠܗ ܦܘܫܩܐ. ܐܝܐ process، ܝܗܘܕܝ̈ܐ ܬܐ ܐܚܢܝ ܡܘܬܝܠܗ ܠܒܝܬ ܢܗܪܝܢ، ܝܗܘܕܝ̈ܐ ܐܦ ܐܢܝ ܡܢ ܟܬܒ̈ܐ، ܝܥܢܝ ܟܬܒ̈ܐ ܩܕܝܫ̈ܐ، ܐܘܪܝܬܐ، ܡܢ ܠܫܢܐ ܥܒܪܝܐ ܟܠܣܝܟܝܐ، ܐܝܓܗ ܕܡܬܪܓܡܝ ܗܘܘ ܠܗ ܠܠܫܢܐ ܣܘܪܬ، ܣܒܒ ܐܢܝ ܣܘܪܬ ܟܐ ܡܚܟܝ ܗܘܘ ܓܘ ܐܬܪ̈ܘܬܢ، ܟܐ ܐܡܪܝ ܗܘܘ ܠܗ ܬܪܓܘܡ. ܐܢܝ ܦܘܫܩܐ ܡܢ Hebrew ܠܣܘܪܬ ܓܒܗ ܬܪܓܘܡ ܝܠܗ. ܐܚܢܢ ܦܘܫܩܐ ܡܢ ܣܘܪܝܝܐ ܟܠܣܝܟܝܐ ܠܣܘܪܬ ܝܗܘܐ ܦܘܫܩܐ. ܐܝܐ ܡܙܒܛܬܐ ܝܠܗ قد ܐܚܢܢ ܐܝܬ ܗܘܐ ܬܪܝ ܠܫܢ̈ܐ. ܘܐܚܢܢ، ܝܥܢܝ، ܗܘ ܡܢ ܐܕܝܘܡ ܐܝܕܢ ܐܫܛܪ̈ܐ، ܐܚܢܢ ܦܪܝܫܐܝܬ ܡܕܢܚܐ ܕܕܩܠܬ. ܡܕܢܚܐ ܕܕܩܠܬ. ܐܦ ܚܕ ܡܢܢ ܓܘ ܗܝܟ ܙܒܢܐ، ܗܝܟ ܙܒܢܐ، ܐܚܢܢ ܠܐ ܝܘܚ ܡܘܚܟܐ ܒܠܫܢܐ ܣܘܪܝܝܐ ܟܠܣܝܟܝܐ. Spoken language، ܠܫܢܐ ܡܘܚܟܐ، ܠܫܢܐ ܗܡܙܘܡܐ، ܝܗܘܐ ܐܘܐ ܣܘܪܬ. ܘܐܕܝܘܡ ܒܚܙܝܬ ܟܡܐ ܕܗܘܬ ܡܢ ܕܩܠܬ ܐܙܠܬ ܠܡܕܢܚܐ، ܐܙܠܬ ܠܡܕܢܚܐ، ܒܚܙܝܬ ܟܡܐ ܕܐܙܠܬ ܠܡܕܢܚܐ، ܟܡܐ ܕܪܚܩܬ ܡܢ ܕܩܠܬ، ܒܚܙܝܬ ܡܥܒܕܢܘܬܐ ܕܐܟܕܝܐ ܚܫ ܗܘܐ ܦܝܫܐ ܓܘ ܠܫܢܐ. ܡܗܕܟ ܓܘ ܫܩܠܒܐ ܠܐ ܐܡܪܝ ܡܬܐ. ܠܐ ܡܪܟܟܝ ܠܗ ܬܘ. ܟܐ ܐܡܪܝ ܡܬܐ. ܗܕܟ ܓܘ ܐܪܡܘܛܐ. ܗܕܟ ܓܘ ܐܘܪܡܝ. ܐܚܢܢ ܓܪܓ ܝܕܥܚ ܠܫܢܐܝܬ، ܐܚܢܢ ܬܘ ܒܘܫ ܥܬܝܩܬܐ ܝܠܗ ܡܢ ܬܘ. ܣܒܒ ܐܚܢܢ ܐܝܬܠܢ 22 ܐܬܘܬ̈ܐ ܫܪ̈ܫܝܐ، ܚܕ ܡܢܗ ܝܠܗ ܬܘ. ܝܥܢܝ ܐܬܘܪ ܒܘܫ ܥܬܝܩܬܐ ܝܠܗ ܡܢ ܐܬܘܪ. ܚܪܬܐ ܣܢܝܩ ܠܢ ܠܕܐܘܐ ܩܠܐ، ܩܡ ܚܙܚ ܠܗ ܪܘܫܡܐ ܓܘ ܐܬܘܬܐ. ܡܘܬܒ ܠܢ ܚܕ ܛܦܐ ܚܘܬܗ، ܦܝܫ ܠܗ ܬܘ. ܐܝܐ ܓܪܓ ܝܕܥܚ ܠܗ ܠܫܢܐܝܬ. ܘܦܪܝܫܐܝܬ ܐܘܐ ܚܒܪܐ ܕܐܬܘܪ ܒܘܫ ܦܪܣ ܠܗ ܐܝܓܗ ܕܐܚܡܝܢܝ̈ܐ ܡܫܘܠܛܢ ܠܗ ܠܐܬܪ̈ܘܬܢ، ܐܬܘܪܐ ܩܡ ܐܡܪܝ ܠܗ، ܘܫܪܟܐ. ܐܚܪܢܐ ܠܐܟܐ ܝܠܗ ܥܒܪܐ ܗܘ ܡܠܘܐܐ ܕܢܘܟܪܝܐ ܣܦܚ ܠܗ ܠܐܬܪ̈ܘܬܢ، ܩܡ ܡܬܝ ܠܗ ܫܡܢ ܡܐܟ ܕܐܢܝ ܒܝܠܗ ܪܬܡܝ ܠܗ، ܡܐܟ ܕܠܫܢܝܗܝ ܪܬܡܝ ܠܗ. ܐܕܝܘܡ ܡܘ ܩܪܚ ܠܗ ܠܫܢܢ؟ ܐܝܐ ܚܕ معضلة ܓܘܪܬܐ ܝܠܗ. ܘܐܝܐ ܐܝܓܗ ܕܡܝܬܚ ܛܘܦܣܐ، إنه ܠܬܝܢܝ̈ܐ ܓܘ ܝܘܪܘܦ ܠܬܝܢܝ ܝܗܘܐ، ܘܚܪܬܐ ܙܪܥ ܠܗ ܠܫܢܐ ܐܝܛܠܢܝܐ، ܘܚܪܬܐ ܦܪܢܣܝܐ، ܘܚܪܬܐ ܐܬܝ ܠܐܟܐ ܗܘܬ ܥܒܪܐ ܓܘ ܡܠܘܐܐ ܕܦܘܠܝܛܝܩܝ، ܓܘ ܡܠܘܐܐ ܕpower. Power. ܐܢ نظام ܠܝܬܠܘܟ، ܐܢ power ܠܝܬܠܘܟ، ܐܝ مشكلة ܡܨ ܥܒܕܬ ܠܗ حل. ܣܒܒ ܐܕܝ ܒܣ ܡܨܠܡܢ ܚܕ ܡܢܕܝ، ܐܚܢܝ ܒܢܝ̈ ܥܝܪܩ ܝܕܥܚ ܠܗ. 72، ܐܝܓܗ ܕܦܠܝܛ ܠܗ ܦܘܣܩܢܐ ܕܙܕܩ̈ܐ ܡܪܕܘܬܢܝ̈ܐ ܠܡܠܝ ܣܘܪܝܐܝܬ، ܐܢ ܦܘܣܩܢܐ ܠܐ ܦܠܛ ܗܘܐ ܡܠܝ ܣܘܪܝܐܝܬ، ناطقين بالسريانية، ܐܢ ܦܘܣܩܢܐ ܠܐ ܝܗܘܐ ܗܕܟܐ، ܐܢ ܦܘܣܩܢܐ ܦܠܛ ܗܘܐ الحقوق ܙܕܩ̈ܐ ܡܪܕܘܬܢܝ̈ܐ ܩܐ ܐܬܘܪ̈ܝܐ، ܦܪܩܬܐ ܝܗܘܐ ܩܨܬ. ܠܝܬ ܗܘܐ ܚܕ ܟܠܕܝܐ ܡܨܐ ܗܘܐ ܐܡܪ ܗܘܐ ܐܢܐ ܗܕܟܐ ܝܘܢ. ܦܪܩܬܐ ܝܗܘܐ. ܦܘܠܝܛܝܩܝ ܠܐ ܝܠܗ ܕܝܢ، ܗܘܠܗ ܡܛܘܠܐ ܐܒܢ ܡܐܟ ܕܒܥܝܐ. ܘܗܠ ܐܕܝܘܡ. معناتها ܠܐ ܝܠܗ ܕܪܘܣ. ܗܝ ܡܢ ܛܥܠܬܐ ܠܐ ܝܠܗ ܕܪܘܣ. طبعا ܛܥܠܬܐ ܝܠܗ. مصلحة ܕܐܢܝ. طبعا ܦܘܠܝܛܝܩܝ ܝܠܗ. ܦܘܠܝܛܝܩܝ ܝܠܗ. مصلحة ܕܐܢܝ ܕܝܢܐ ܡܛܘܠܐ. ܐܚܢܢ ܕܪܩܘܒܠ ܝܠܗ ܪܒܐ. ܐܝܢܐ ܐܚܢܢ ܠܐ ܡܨܚ ܣܒܒ ܠܐ ܝܘܚ ܡܛܠܢܐ ܓܘܪ̈ܐ. ܐܝ، ܠܐ، ܐܝܢܐ ܠܐ ܩܒܠܚ ܠܗ. ܐܚܢܢ ܠܐ ܩܒܠܚ ܠܗ، ܒܣ ܥܠܢܘܟ، ܥܕܬܘܟ ܘܦܘܠܝܛܝܩܝ̈ܐ ܕܝܝ ܒܩܒܠܝ ܠܗ. يا دكتور، يا ܩܒܠܝ ܠܗ. دكتور، ܒܚܠ ܒܚܬܘ ܠܟܡ ܦܩܕ. مداخلة. ܦܩܕ. ܐܢܐ ܚܝܫܐ ܠܥܝܪܩ 79. ܘܬܝܒܢ ܕܘܪܫܐ ܡܢ ܚܕ ܫܡܐ ܠܐ ܝܘܢ ܒܬܟܪܐ، ܒܣ ܒܚܫܒܢ ܟܢܝܐ ܝܗܘܐ ܒܘܟܘ ܦܠܚ ܗܘܐ. ܫܠܝܡ ܒܘܟܘ، ܗܐ. ܫܠܝܡ ܒܘܟܘ. ܦܠܚ ܗܘܐ ܓܘ مطار، مراسيم استقبال، مراسيم ܓܘ مطار. ܠܐ، ܐܢܝ ܫܠܝܡ ܒܘܟܘ ܠܐ ܝܢܐ، ܫܠܝܡ ܒܘܟܘ ܝܗܘܐ ܓܘ أمن. ܗܘ ܚܕ ܐܚܪܢܐ، ܚܕ ܐܚܪܢܐ. ܗܘ ܠܐ، ܠܐ، ܒܘܟܘ. ܒܘܟܘ ܚܙܝܢ ܓܘ ܒܝܪܘܬ ܫܢܬ 74. ܗܐ، ܗܘ ܠܐ ܝܕܥ. ܠܐ، ܠܐ، ܠܐ. ܗܐ. ܗܘ نقيب أبو محمد، ܟܬܝܪܐ ܚܝܫܐ ܡܘܬܐ ܡܢ ܓܘ العراق، ܐܝ ܛܢ. ܐܢܐ ܬܝܒܢ ܒܕܘܪܫܐ ܡܢ ܚܕܟܡܐ، ܘܐܘܐ ܕܐܡܪܘܟ ܦܠܚܐ ܓܘ مراسيم مطار ܫܡܗ ܒܘܟܘ، ممكن ܒܘܟܘ ܡܘܕܝ ܠܐ ܝܘܢ ܒܬܟܪܐ. ܡܘܚܐ ܓܒܝܐ. ܐܡܝܪܝ ܕܐܟܝ ܩܒܝܠ ܠܘܟܘܢ ܩܕ ܐܡܪܝ ܠܐܟܐ ܝܠܗ ܦܪܣܩܠܐ ܕܒܓܕܕ ܒܠܫܢܐ ܣܘܪܝܝܐ؟ ܐܡܝܪܝ ܩܡܘ؟ ܠܫܢܐ ܣܘܪܝܝܐ ܠܐ ܝܠܗ ܠܫܢܐ ܐܬܘܪܝܐ. ܐܚܬܘܢ ܐܬܘܪ̈ܝܐ ܒܐܡܪܐ لازم ܐܡܪܝܬܘܢ كالتالي: ܐܟܐ ܝܠܗ ܦܪܣܩܠܐ ܕܒܓܕܕ ܒܠܫܢܐ ܐܬܘܪܝܐ. ܐܡܪܐ ܐܚܢܝ، ܗܪ ܐܚܢܝ ܝܘܚ ܡܗܡܙܘܡܐ، ܒܣ ܦܝܫܠܗ ܪܥܙܐ، ܓܘ ܪܥܙܐ ܐܢ ܩܒܠܚ ܠܗ ܡܘܚܪܒ ܠܢ ܩܕܥܬܝ ܟܠܗ. ܗܕܝܐ ܐܬܝ ܠܐ ܗܡܢܬ ܕܡܪܝ ܢܪܣܝ ܝܠܗ ܡܢ ܐܒܗܬܘܟ؟ ܕܐܟܝ؟ ܠܐ ܗܡܢܬ ܕܡܪܝ ܢܪܣܝ ܘܡܪܝ ܐܦܪܝܡ ܘܡܪܝ ܥܒܕܝܫܘܥ ܨܘܒܐ ܝܠܗ ܡܢ ܐܒܗܬܘܟ؟ ܠܐ ܗܡܢܬ؟ ܠܐ، ܐܝ ܗܡܢܬ ܝܢ ܠܐ ܗܡܢܬ؟ ܠܐ، ܓܕ ܐܡܪܝ ܡܗܡܢ ܠܐ ܡܗܡܢ ܒܪܝ ܡܢ ܐܝ. ܠܐ، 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 ܠܐ. ܡܢ ܒܬܪ ܕܝܗ. ܠܐ، ܠܐ، ܐܝܐ ܠܐ ܗܘܝܐ، ܐܝܐ ܓܪܓ ܡܓܘܒܬ ܠܝ. ܐܝܐ ܬܫܥܝܬܐ ܝܠܗ، ܡܝܩܪܬ ܠܗ ܬܫܥܝܬܐ ܕܝܘܟ، ܝܢ ܠܐ ܡܝܩܪܬ ܠܗ؟ ܡܝܩܪܬ ܠܗ ܐܘܐ ܗܕܟ ܒܬܫܥܝܬܐ، ܝܢ ܠܐ ܡܝܩܪܬ ܠܗ؟ ܡܝܩܪܬ ܠܗ ܡܠܟ ܣܡܝܠ، ܝܢ ܠܐ ܡܝܩܪܬ ܠܗ؟ ܡܝܩܪܬ ܠܗ ܫܠܝܡ ܒܘܟ، ܝܢ ܠܐ؟ ܓܪܓ ܕܐܟܝ ܝܠܗ أمور. ܐܢܐ ܐܒܗ̈ܬܢ ܝܠܗ، ܐܢܐ ܠܐ ܐܡܝܪܗ ܩܠܐ ܐܬܘܪܝܐ ܘܠܫܢܐ ܐܬܘܪܝܐ ܘܦܪܣ ܩܠܐ. ܐܢܐ ܟܬܒܐ ܟܬܒ ܠܗ. ܐܝܬܠܢ ܟܬܒܐ. ܐܝܬܠܢ مخطوطات، مخطوطات. ܗܘܠܗ ܐܡܪܐ ܝܠܗ ܠܫܢܐ ܣܘܪܝܝܐ. ܠܐ ܐܝܐ، ܐܘܐ ܚܠܛܐ ܕܝܠܗ ܫܡܝܩܐ ܕܝܠܗ، ܫܬܝܩܐ ܒܘܬ ܕܝܠܗ، ܐܘܐ ܪܒܐ ܝܠܗ ܡܡܛܓܘܢ ܚܝܠܢܐ ܝܘܡܢ̈ܐ، ܩܕ ܫܡܐ ܦܝܫܠܗ ܬܠܬܐ ܫܡܢ̈ܐ ܘܟܠ ܚܕ ܡܢܕܝ. ܐܚܢܢ ܡܗܝܡܢܚ ܩܕ ܣܘܪܝܝܐ، ܣܘܪܝܢܝܐ ܘܟܠܕܝܐ، ܘܐܚܢܢ ܝܘܚ ܢܣܛܘܪܢܝܐ ܫܡܐ ܝܠܗ ܦܝܫܐ، ܟܠܢ ܝܘܚ ܚܕ ܫܡܐ ܐܬܘܪܝܐ. ܠܐ ܒܣ ܐܬܘܪܝܐ. ܗܐ ܐܬܝ ܗܕܟ ܝܘܬ ܒܐܡܪܐ، ܐܬܝ ܬܩܒܠ ܠܗ ܘܒܥܝܬ ܗܕܟ. ܝܥܢܝ ܐܝܬܠܘܟ ܐܚܘܢܐ ܐܚܪܢܐ، ܐܝܬܠܗ ܚܕ ܪܥܝܢܐ ܐܚܪܢܐ، ܘܗܘ ܐܚܘܢܘܟ ܝܠܗ. ܐܢ ܗܘܬ ܚܕ ܒܪܢܫܐ ܡܕܝܢܝܐ، ܓܪܓ ܐܦ ܗܘ ܡܨܝܬ ܐܠܗ، ܡܝܩܪܬ ܠܗ ܚܝܠܐ ܕܝܗ، ܐܚܘܢܝ، ܕܘܢܝܐ ܕܝܗ ܗܕܟܐ ܝܠܗ. ܡܘ ܥܒܕܚ؟ ܪܒܝ ܦܛܪܘܣ، ܕܘܢܝܐ ܗܕܟܐ ܝܠܗ. ܥܒܪܢ ܚܛ ܠܕܘ ܒܘܩܪܘܟ، ܩܕ ܐܢܐ ܗܘܝܢ ܒܕܗܝ ܩܨܬ. ܐܝ ܩܨܬ ܐܡܝܪܐ ܠܘܟ، ܠܐ ܚܝܠܝ ܦܪܣ ܩܠܐ ܒܓܕܕ ܒܠܫܢܐ ܐܬܘܪܝܐ. ܚܕ ܝܪܚܐ ܕܘܙ، ܐܗܐ ܫܡܐ ܦܝܫܠܗ ܡܘܦܠܚܐ، ܠܐܟܐ ܝܠܗ ܦܪܣ ܩܠܐ ܒܓܕܕ ܒܠܫܢܐ ܐܬܘܪܝܐ. ܩܐ ܚܕ ܝܪܚܐ ܦܝܫܠܗ ܡܘܦܠܚܐ. ܐܝܐ ܒܬ ܚܪܢ ܪܒܐ ܨܦܝܝ، ܣܒܒ ܐܢܐ ܗܘܝܢ ܒܕܗܝ ܡܥܡܪܐ. ܐܢܐ ܫܠܝܡܘܢ ܝܗܘܐ، ܕܐܡܪܐ ܠܝ ܩܕܡܝܬܐ، ܐܢܐ ܫܠܝܡܘܢ. ܐܢܐ ܫܠܝܡܘܢ ܝܗܘܐ، ܫܡܘܐܝܠ ܓܒܪܐܝܠ ܝܗܘܐ. ܐܢܐ group ܕܝܢ ܝܗܘܐ. ܐܘܠܝܢ ܐܘܪܚܐ ܝܗܘܐ. ܐܘܠܝܢ ܐܘܪܚܐ. على كل، ܐܬܝܢ ܓܡܝܥܢ، ܐܡܝܪܗܘܢ ܡܘ ܒܥܒܕܚ، ܐܡܝܪܗܘܢ ܟܣ ܚܪܫܟܪ ܕرئيس جمهورية. ܡܢܝ ܝܠܗ ܚܪܫܟܪ ܕرئيس جمهورية؟ ܥܡܘܣ ܟܘܦܝܠܐ. ܥܡܘܣ ܟܘܦܝܠܐ، ܫܡܝܥܬܘܢ ܒܨܝܪܬܘܢ، ܐܘܐ ܚܒܪܐ ܕرئيس جمهورية ܐܚܡܕ ܚܣܢ ܒܟܪܝ ܝܗܘܐ ܓܗ. ܐܬܝܚ ܓܘ ܛܢܒܠ ܚܝܫܐ ܩܠܒܝ، ܥܡܘܣ ܟܘܦܝܠܐ. ܥܡܘܣ ܟܘܦܝܠܐ ܠܐ ܝܗܘܐ ܓܘ ܒܝܬܐ، ܝܡܗ ܝܗܘܐ ܓܘ ܒܝܬܐ. ܦܩܕܘ ܡܘܪܘܢ ܒܫܡܫܐ، ܝܕܥܬܘܢ ܫܡܫܐ ܐܕܝܐ ܩܫܐ ܝܠܗ ܓܘ ܫܝܟܓܘ. ܬܝܒܚ ܬܡܐ، ܬܝܒܚ، على كل. ܐܡܝܪܗ ܐܢܐ ܗܡܙܡ ܠܝ ܡܢ ܒܒܐ ܕܗܝܬܡ. ܒܒܐ ܕܗܝܬܡ ܝܥܢܝ أبو هيثم. نفط ماكو، نفط ماكو بابا هيثم، ما نفط ماكو. ܐܝܐ ܒܬ ܚܪܢ، ܐܝܐ ܒܬ ܚܪܢ. بس المهم ܩܕ ܥܒܪܢ ܓܘ ܣܘܒܐ ܕܝܐ، ܐܬܐ ܠܗ أمر من مدير إذاعة، ܗܝܓܗ ܝܗܘܐ ܬܪܝ ܕܪ̈ܐ مسؤول، ܐܝܟ ܕܝ ܒܬܟܪܐ، سعد الصحاف ܝܗܘܐ، محمد سعيد الصحاف، مدرس إنجليزي ܝܗܘܐ ܡܩܪܝ ܠܗ ܐܢܐ ܓܘ ثانوية ܫܝ، ܘܐܝܬ ܗܘܐ ܚܕ ܐܚܪܢܐ نصيف جاسم ܝܗܘܐ ܡܘܕܝ ܝܗܘܐ ܚܪܬܐ ܘܫܩܠ، المهم، وزير ܒܪ. على أي حال، ܐܬܐ ܠܗ أمر، ܐܡܝܪܗܘܢ ܐܝܬܢ ܬܪܝ ܬܪ̈ܥܢܐ، ܝܢ ܐܘܐ ܬܪܥܐ، ܝܢ ܐܘܐ ܬܪܥܐ. ܩܨܬ ܡܢ ܡܢܝ ܦܠܛܐ؟ ܡܢ ܬܪܝ ܦܪ̈ܨܘܦܐ ܓܘ موصل، بتأييد ܡܢܚܐ ܕيوسف حبي، ܘܗܘ ܡܛܪܢ ܐܚܪܢܐ ܝܗܘܐ ܓܐܟ ܐܣܚܩ. ܓܐܟ ܐܣܚܩ. ܡܢ ܬܡܐ ܦܠܛܐ. ܘܐܝܬ ܗܘܐ ܚܕ ܐܚܪܢܐ ܓܡܝܠ ܪܘܦܐܝܠ ܗܘܐ ܡܢ ܝܚܝܠ ܦܪܝܩܐ. ܐܝܐ ܩܨܬ ܗܡܙܡ ܒܣ. ܩܕ ܠܐ ܥܒܪܢ ܓܘ ܕܪܫܐ ܒܘܫ ܙܘܕܐ، ܡܨܢ ܒܘܫ ܙܘܕܐ ܗܡܙܡܢ ܚܪܬܐ. ܘܩܒܘܠܘܟ ܒܫܝܢܐ ܡܝܩܪܐ ܐܠܗܢ ܕܒܣܘ. ܘܒܪܘܟܐ ܝܘܚ، ܫܘܠܐ ܚܕܬܐ ܕܝܠܗ ܫܩܝܠܐ ܫܝ ܓܘ ܦܪܠܡܢ. ܐܕܝܐ ܒܬ ܐܬܚ ܠܡܝܩܪܐ ܪܒܝ ܣܝܡܘܢ. ܐܢܐ ܫܘܐܠܝ، ܪܒܝ ܫܡܘܐܝܠ، ܫܘܐܠܝ ܥܠ ܡܕܪܫܘܬܐ ܕܘ ܥܝܪܩ ܝܗܘܐ، ܥܠ ܠܫܢܐ ܕܡܬܩܪܒ ܓܘ ܕܐ ܡܕܪܫܘܬܐ ܕܘ ܥܝܪܩ. ܡܢ ܟܠ ܥܝܢܐ ܟܬܠܢ ܐܚܢܢ ܐܣܘܪ̈ܝܐ ܟܬܠܢ ܙܕܩܘ ܕܡܩܪܝܢܐ ܠܫܢܐ ܣܘܪܝܝܐ ܒܡܕܪܫܘܬܐ ܕܘ ܥܝܪܩ. ܒܣ ܥܡ ܓܘ ܕܐܬܐ ܐܘܡܬܐ ܕܕܘܢܐ ܫܡܥܢܐ، ܚܘܙܝܢܐ ܟܬܠܢ ܙܕܩܘ ܕܡܩܪܝܢܐ ܠܫܢܐ ܣܘܪܝܝܐ ܡܢ ܒܡܕܪܫܘܬܐ ܕܘ ܥܝܪܩ، ܐܝܕܐ ܡܘܚܝܐ ܗܘܠ ܝܡܢܣܐ ܕܝܘ ܠܟܠ ܥܢܐ. ܒܣ ܥܡ ܓܘ ܕܐܢܐ ܓܠܘܙ ܡܩܪܝܢܐ ܟܘܪܡܢܓܝ ܣܬܐ، ܟܘܪܕܝ. ܗܕܐ ܫܡܥܢܐ ܝܠܗ على أساس ܓܠܘܙ ܐܢܐ ܥܝܡܐ ܕܣܘܪܝܐ ܟܐ ܩܪܢ ܩܘܪܕܝܐ ܣܬܐ. ܗܠܐ ܐܝܕܐ ܘܠܐ ܥܝܪܩ ܝܘ ܥܪܒܝ ܟܬܠܐ، ܠܫܢܐ ܥܪܒܝ normal ܝܘ. ܒܣ ܩܐ ܐܚܢܢ ܡܓܒܘܪܝܢܐ ܕܡܩܪܝܢܐ ܐܢܐ ܥܝܡܐ ܕܟܘܪܕܝ. ܩܪܡ ܠܝ ܒܘܩܪܐ. ܟܝܬܘ ܡܝܕܢܐ ܘܠܐ، ܗܐ؟ ܩܪܡ ܠܝ، ܗܐ، ܝܥܢܝ ܩܪܡ ܠܝ ܒܘܩܪܐ. ܐܘܟܝ. ܝܥܢܝ ܐܡܪܐ ܝܠܗ ܩܕ ܐܢܐ ܠܐ ܝܘܢ ܫܡܝܥܐ ܩܕ ܓܘ ܡܕܪܫܝܬܐ ܣܘܪܝܝܬܐ ܟܐ ܡܩܪܝ ܠܫܢܐ ܟܘܪܕܝ. ܟܐ ܡܩܪܝ ܠܫܢܐ ܟܘܪܕܝ ܚܕ ܣܕܪܐ، ܚܕ class، ܠܫܢܐ ܟܠܫܢܐ. ܐܝܢܐ the language of teaching is ܣܘܪܬ. ܝܥܢܝ physics, chemistry, ܓܝܘܓܪܦܝܐ، ܬܫܥܝܬܐ ܝܠܗ ܟܠܗ ܒܣܘܪܬ. ܐܢܐ ܐܘܐ ܚܕ ܦܨܠܐ ܡܕܪܣܐ، ܝܥܢܝ ܠܫܢܐ ܕܡܠܦܢܘܬܐ ܝܠܗ ܣܘܪܝܝܐ. ܐܘܐ ܚܕ. ܐܝܬܠܢ ܡܕܪ̈ܫܝܬܐ ܐܚܪ̈ܢܐ، ܝܠܗ ܠܫܢܐ ܕܡܠܦܢܘܬܐ ܒܠܚܘܕ ܬܪܝ ܕܪ̈ܫܐ، ܬܪܝ ܕܪ̈ܫܐ ܝܠܗ ܒܣܘܪܝܝܐ، ܠܫܢܐ، ܝܥܢܝ language، ܘܬܘܕܝܬܐ. ܐܝܢܐ ܬܘܕܝܬܐ ܟܐ ܡܩܪܝ ܠܗ ܒܠܫܢܐ ܥܪܒܝܐ. ܣܒܒ ܥܕܬܐ ܟܠܕܝܬܐ ܐܝ ܥܒܪܗ ܓܘ ܫܘܠܛܢܐ، ܐܡܝܪܗ ܐܚܢܢ ܟܐ ܒܥܚ ܡܩܪܝܬܘܢ ܝܘܠܦܢܐ ܡܫܝܚܝܐ ܒܠܫܢܐ ܥܪܒܝܐ. ܦܪܩ ܠܗ. ܐܢܝ ܐܡܝܪܗ ܐܢܝ ܛܠܒ، ܐܚܬܘܢ ܛܠܒ، ܐܚܬܘܢ ܒܥܝܬܘܢ، ܦܪܩ ܠܗ. ܐܝܬܠܢ ܐܢܐ ܬܪܝ. ܐܢܐ ܐܝܬܠܝ ܪܥܝܢܐ ܥܠ ܡܠܦܢܘܬܐ ܕܠܫܢܐ ܣܘܪܝܝܐ، ܪܒܐ ܪܥܝܢܐ ܐܝܬܠܝ. ܐܝܟܐ ܝܠܗ ܕܐܟܝ ܙܝܠ ܠܗ ܘܕܐܟܝ ܐܬܐ ܠܗ ܘܐܝܟܐ ܡܛܐ ܠܗ ܘܡܘܕܝ ܝܠܗ ܦܠܛܐ ܕܝܗ. ܚܕ ܬܡܢ ܡܘܚܙܐ ܠܝ ܚܕ ܬܦܢ ܚܕ ܡܢ ܣܪܛܐ ܕܚܕ ܝܠܘܦܐ ܐܬܐ ܠܗ ܓܒܝ ܓܘ ܒܝܬ ܨܘܒܐ، ܝܥܢܝ ܣܕܪܐ ܩܕܡܝܐ. ܝܥܢܝ 12 ܫܢ̈ܐ ܩܪܝܐ ܣܘܪܝܝܐ. 12 ܫܢ̈ܐ ܩܪܝܐ ܣܘܪܝܝܐ، ܓܘ ܕܐܢܝ ܡܕܪ̈ܫܝܬܐ ܕܝܗܘܐ ܚܕ ܕܪܫܐ. ܘܒܠܟܐ ܕܗܕܝܐ ܒܚܘܬܡܐ ܕܐܗܐ ܚܘܕܪܐ ܒܬ ܡܚܙܢ ܠܗ ܚܕܟܡܐ ܚܒܪ̈ܢܐ. ܚܙܝ ܐܘܐ ܣܪܛܐ ܕܐܘܐ ܝܠܘܦܐ ܕܝܠܗ 12 ܫܢ̈ܐ ܩܪܝܐ ܣܘܪܝܝܐ. ܚܙܝ ܕܡܐ ܣܘܪܝܝܐ. ܚܙܝ ܐܝܬܠܗ ܡܠܦܢܐ ܝܕܥ ܡܘܕܝ ܝܠܗ ܐܠܦ ܒܝܬ؟ ܝܕܥ ܕܐܟܝ ܪܫܡ ܠܗ؟ ܠܐ. ܘܝܕܥܝ ܚܕܟܡܐ ܚܒܪ̈ܢܐ، ܚܕܟܡܐ ܚܒܪ̈ܢܐ ܠܐܟܐ ܝܕܥܝ، ܐܚܢܢ ܕܝܘܚ ܦܝܫܐ ܓܘ ܓܪܒܝܐ، ܐܢ ܬܠܬܐ ܒܘܫ ܐܝܬܠܢ ܚܕܟܡܐ، ܝܥܢܝ ܝܨܝܦܘܬܐ ܒܠܫܢܐ، ܝܗܘܐ ܐܚܢܢ ܚܫܐ ܫܠܝܡܘܢ ܝܕܥܬ ܠܗ، ܘܒܢܝܡܝܢ ܚܕܕ، ܘܩܨܐ ܐܢܐ. لطيف والله. ܠܐ، ܕܝܠܗ ܠܫܢܐ ܟܐ ܨܦܝܝ ܝܠܗ ܠܫܢܐ. ܐܚܢܢ ܬܠܬܢ ܗܘܚ ܗܘܝܐ ܠܒܪ ܡܢ ܡܠܦܢܘܬܐ ܕܠܫܢܐ ܣܘܪܝܝܐ. ܠܐ ܝܘܚ ܗܘܝܐ. ܐܚܢܝ ܡܨܚ ܥܒܕܚ ܗܘܐ ܕܘܪ̈ܝܬܐ ܘܡܨܚ ܗܘܐ ܘܚܫܐ ܫܠܝܡܘܢ ܘܒܢܝܡܝܢ ܚܕܕ، ܠܐ ܝܘܚ ܗܘܝܐ، ܠܐ ܝܘܚ ܗܘܝܐ. ܘܪܒܐ ܨܦܝܝ ܝܠܗ ܕܠܡܐ ܠܐ ܝܘܚ ܗܘܝܐ. ܦܘܠܝܛܝܩܝ. ܐܢ ܠܝܬ ܡܢܝ، ܐܠܗܐ ܒܥܝܢ ܠܘܟ. ܐܢ ܠܝܬ ܫܘܠܐ ܡܨܝܬܐ ܕܝܘܟ. ܐܢ ܠܝܬ ܡܢܝ، ܐܢ ܠܐ ܗܘܬ ܬܒܥ ܠܝ، ܓܘ ܥܝܪܩ، ܐܢ ܥܕܬܬܐ، ܐܢ ܡܫܠܡܢ̈ܐ، ܐܢ ܐܚܢܢ، ܐܢ ܓܒ̈ܐ، ܠܐ ܟܒܝ ܡܘܪܕܢܐ ܫܪܝܪܐ. ܟܒܝ ܡܘܪܕܢܐ ܢܩܝܦܐ، تابع. ܐܘ ܡܘܪܕܢܐ ܓܪܓ ܠܐ ܗܘܐ ܠܗ ܪܥܝܢܐ ܕܓܢܗ. ܓܪܓ ܪܥܝܢܐ ܕܝܗ ܗܘܐ ܡܢܝ. ܣܒܒ ܐܢܐ ܝܗܒܠ ܠܗ ܦܪܐ. ܗܕܟܐ ܝܠܗ. ܠܝܬܠܢ ܡܘܪܕܢܐ ܫܪܝܪܐ. ܡܗܕܟ ܡܘܪܕܢܐ ܥܝܪܩܝܐ ܡܣܟܢܐ ܠܐ ܝܠܗ ܡܨܝܐ ܟܘ ܡܢܕܝ ܕܥܒܕ. ܣܒܒ ܡܘܪܕܢܐ ܥܝܪܩܝܐ ܓܘܢܐܝܬ ܘܡܢܗ ܣܘܪܝܝܐ، ܓܘܢܐܝܬ ܝܠܗ ܗܘ ܡܫܩܠܐ ܒܘܫ ܡܣܟܢܐ، فقيرܐ. ܐܘ ܡܘܪܕܢܐ ܥܝܪܩܝܐ ܐܡܝܢܐܝܬ ܝܠܗ ܡܣܟܢܐ، ܐܝܬܠܗ ܬܪܝ ܛܘܦܣ̈ܐ ܐܢܢܩܝ̈ܐ، ܬܪܝ ܟܘܬܫ̈ܐ ܐܢܢܩܝ̈ܐ، ܚܕ ܡܢܗ ܚܐܪܘܬܐ ܘܚܕ ܡܢܗ ܐܝܟܠܐ، ܓܝܒܐ. ܘܡܘܪܕܢܐ ܥܝܪܩܝܐ ܐܡܝܢܐܝܬ ܟܐ ܚܝܪ ܠܓܝܒܐ ܕܦܘܠܝܛܝܩܝܐ. ܣܒܒ ܓܝܒܐ ܕܦܘܠܝܛܝܩܝܐ ܓܘ ܥܝܪܩ ܡܠܝܐ ܝܠܗ ܦܪܐ. ܣܒܒ ܦܘܠܝܛܝܩܝܐ ܓܘ ܥܝܪܩ ܬܓܪܐ ܝܠܗ، تاجر ܝܠܗ، ܠܐ ܝܠܗ ܦܘܠܝܛܝܩܝܐ، ܝܐ ܐܢܫ̈ܐ. ܟܐ ܝܢܐ ܙܘܙ̈ܢ؟ ܟܐ ܝܢܐ ܙܘܙ̈ܢ، ܟܐ ܝܢܐ؟ ܠܐ ܝܠܗ ܦܘܠܝܛܝܩܝܐ. ܝܠܗ ܚܕ ܒܪܢܫܐ ܒܫܡܐ ܕܦܘܠܝܛܝܩܝ ܘܒܫܡܐ ܕܥܕܬܐ ܘܒܫܡܐ ܕܬܘܕܝܬܐ ܘܒܫܡܐ ܕܡܫܠܡܢܘܬܐ، ܘܠܐ ܫܩܠܐ ܦܪܐ ܡܢ ܕܐܘܐ ܥܡܐ. ܐܘܐ ܝܠܗ ܩܐܡ ܕܝܗ. ܡܗܕܟ ܠܐ ܝܠܗ ܡܢܬܘܝܐ ܐܬܪܢ. ܠܐ ܝܠܗ ܚܫܐ ܠܩܕܡܐ. ܠܐ ܝܠܗ ܚܫܐ ܠܩܕܡܐ. ܦܘܠܝܛܝܩܝ̈ܐ ܘܠܐ ܡܢܬܘܝܐ، رجال الدين، طبعا ܐܚܢܢ ܟܠܗ ܡܫܠܡܢ̈ܐ ܒܙܘܕܐ، ܐܢܝ ܠܐ ܕܝ، ܐܢܝ ܠܐ ܚܟܡܐ، ܐܢܝ ܠܐ ܡܢܬܘܝܐ. ܓܒ̈ܐ ܡܫܠܡܢ̈ܐ ܗܕܝܐ ܐܝܬܠܗ channel، ܘܐܝܬܠܗ channelات، ܘܐܝܬܠܗ ميليشيا، ܘܐܝܬܠܗ ܡܐܝܟܐ ܦܪܐ ܪܒܝ ܣܝܡܘܢ؟ ܒܣ ܚܕ ܛܘܦܣܐ، ܫܡܥܘܢ. ܐܥܕܘ ܪܡܫܬܐ ܐܠܢܐ ܓܘܢܘܝܐ ܡܠܦܢ ܕܠܫܢܐ ܣܘܪܝܝܐ، ܒܓܕܕ، ܒܓܕܕ، ܠܐ ܒܫܘܠܛܢܐ ܕܐܩܠܝܡܐ. ܗܘ ܠܐ ܟܠ ܩܪܐ ܠܫܢܐ ܣܘܪܝܝܐ. ܗܘ ܩܪܐ ܠܗ. Sorry، sorry. ܝܥܢܝ ܗܘ ܡܫܬܐܠܢܐ ܕܡܠܦܢܐ ܓܘܢܝܐ ܕܠܫܢܐ ܣܘܪܝܝܐ ܓܘ ܫܘܠܛܢܘܬܐ ܕܒܓܕܕ، ܡܕܪܫܝܬܐ ܕܒܓܕܕ، ܘܟܪܟܘܟ ܘܐܢܐ، ܠܐ ܝܠܗ ܩܪܝܐ ܠܫܢܐ ܣܘܪܝܝܐ، ܠܐ ܝܠܗ ܩܪܝܐ ܟܬܒܐ ܠܫܢܐ ܣܘܪܝܝܐ، ܒܣ ܝܠܗ ܩܪܝܐ sport، ܐܬܠܝܛܘܬܐ. ܒܣ ܐܝܟ ܐܡܝܪܗ ܗܕܝܐ ܡܠܦܢܐ، ܡܘܕܝ ܫܡܗ، ܪܘܒܝܢ، ܐܘܐ ܩܡ ܡܬܝ ܠܗ ܕܝܠܗ ܬܒܥ ܠܚܕ ܦܘܠܝܛܝܩܐ. ܐܝܬ ܗܘܐ ܐܢܫ̈ܐ ܡܨܝܢ̈ܐ، ܐܠܦ̈ܐ ܡܚܕܝܢ̈ܐ، ܠܐ ܩܡ ܝܗܒܝ ܠܗ ܩܐܠܝܗܝ ܡܫܬܐܠܢܘܬܐ. ܚܙܝ ܐܬܝ ܕܐܟܝ ܬܚܡܘܢܐ ܐܘܐ ܦܘܠܝܛܝܩܝܐ ܐܘܡܬܢܝܐ ܕܝܢ. ܪܒܝ ܩܫܐ. ܝܐ، ܡܚܠܝܬܐ، ܐܢܐ ܪܒܐ ܐܝܬ ܠܝ ܐܝܩܪܐ ܕܝܘܟ ܘܪܒܐ ܚܕܝ ܠܝ ܩܡ ܚܙܢ ܠܘܟ ܒܙܘܬܐ. ܐܢܐ ܐܫܬܐ ܫܢ̈ܐ ܠܐ ܚܙܝ ܠܘܟ، ܓܗܐ ܩܕܡܝܬܐ ܝܠܗ ܓܘ ܐܘܪܡܝ، ܠܐ ܚܙܝ ܠܢ ܠܚܕܕܐ. ܝܥܢܝ ܟܡܐ ܕܚܡܢܝ ܐܚܪܢܐ ܓܘ ܐܘܪܡܝ ܚܙܝ ܠܢ ܠܚܕܕܐ. ܠܐ، ܫܟܝܪܐ ܝܠܗ ܕܚܙܝ ܠܢ ܠܚܕܕܐ، ܘܪܒܐ ܒܚܕܝܐ ܝܘܢ، ܐܝܬ ܠܝ ܐܝܩܪܐ ܘܫܘܗܪܐ ܒܝܘܟ ܒܙܘܬܐ، ܒܝܘܠܦܢܘܟ، ܒܕ ܪܒܝ ܡܝܟܐܝܠ ܗܘ ܗܝܟ ܡܠܦܢܐ ܕܟܠܢ ܝܠܗ. ܦܐ ܪܒܐ ܒܚܕܝ ܠܝ ܒܕܐܗܐ ܡܢܕܝ. ܐܢܐ ܐܝܬ ܠܝ ܪܒܐ ܫܘܐܠ̈ܐ ܒܙܘܬܐ ܐܬܐ ܠܗܘܢ ܒܠܝ، ܐܚܟܝ ܗܠܒܬ ܠܐ ܡܨܢ ܐܡܪܢ ܠܗ ܟܠ، ܪܒܐ ܥܕܢܐ ܒܝܪܚܚ ܡܢ ܪܒܝ ܡܝܟܐܝܠ. ܐܚܟܝ ܚܕ ܫܘܐܠܐ ܝܠܗ ܡܣܠܐ ܫܡܐ ܕܠܫܢܢ، ܫܘܡܗܐ ܕܠܫܢܢ ܕܝܘܚ ܡܫܡܘܗܐ ܒܝܗ، ܡܢ ܡܕܘܥܐ ܒܝܗ. ܐܢܬ ܓܢܘܟ ܐܡܝܪܘܟ ܪܒܝ ܪܘܒܢ ܩܕ ܣܘܪܝܝܐ، ܦܘܠܝܛܝܩܝ ܛܘܠ ܠܗ ܚܕ role ܓܘܪܐ، ܝܥܢܝ ܚܕ ܓܪܐ ܓܘܪܐ ܓܘ ܕܐܗܐ ܡܣܠܐ ܕܫܡܗܐ ܕܝܢ ܠܐ. ܘܐܡܝܪܘܟ ܩܕ ܓܪܓ ܐܚܢܢ ܕܥܪܚ ܠܡܥܢܝܐ ܕܐܗܐ ܫܡܐ، ܝܥܢܝ ܡܥܢܝܐ ܕܫܡܐ ܓܢܗ ܘܥܩܪܐ ܕܐܗܐ ܫܡܐ ܡܐܝܟܐ ܐܬܐ ܠܗ. ܐܘ، ܘܡܢ ܕܗܘ ܒܬ ܓܒܐ ܐܚܪܢܐ ܐܡܝܪܘܟ ܠܐ ܣܘܪܝܢ، ܝܥܢܝ ܝܠܗ ܗܪ ܐܘܢ، ܗܪ ܣܘܪܝܝܐ ܘܣܘܪܝܝܐ. تمام؟ ܐܝܢܐ ܡܘ ܥܪܒܝܐ ܩܡ ܡܬܝ ܠܗ ܗܘ ܫܡܐ ܣܘܪܝܢ. ܘܐܡܝܪܘܟ ܩܕ ܠܝܬ ܠܗ ܬܦܘܬ ܐܡܪܚ ܣܘܪܝܢܝ، ܣܘܪܝܢܝܐ ܙܐ. ܐܢܐ ܚܕܟܐ ܠܐܟܐ ܠܡܕܐ ܠܐ ܝܘܢ ܦܪܡܘܝܐ. ܣܘܪܝܢܝܐ ܠܐ ܝܠܗ Syriac. ܣܘܪܝܢܝܐ ܠܐ ܝܠܗ Syriac. ܣܘܪܝܢܝܐ ܝܠܗ ܚܕ ܫܚܠܦܬܐ ܕSyriac ܠܫܢܐ ܥܪܒܝܐ. ܥܪܒܝܐ ܩܡ ܐܡܪܝ ܠܗ. ܐܚܢܢ ܠܐ ܗܘܝܐ ܐܚܢܢ ܫܩܠܚ ܠܗ، ܚܫܒܚ ܠܗ ܚܕ ܕܝܢ، ܚܕ ܫܘܡܗܐ ܕܝܢ. ܝܥܢܝ Syriac ܪܒܝ؟ ܗܐ، ܠܐ، ܠܐ، ܣܘܪܝܢܝ. ܣܘܪܝܢܝ، ܠܐ، ܣܘܪܝܢܝ. ܣܘܪܝܢܝܐ ܐܡܪܚ. ܣܘܪܝܢܝܐ. ܐܚ، ܠܝܬ ܓܘ ܠܫܢܐ ܕܝܢ ܣܘܪܝܢܝܐ. تمام. ܣܘܪܝܢܝܐ ܠܝܬ. ܐܝܐ ܒܥܝܢ ܐܡܪܢ. ܠܝܬ ܣܘܪܝܢܝܐ. ܠܐ، ܠܝܬ ܣܘܪܝܢܝܐ. ܣܘܪܝܝܐ. ܣܘܪܝܝܐ. ܝܥܢܝ ܣܘܪܝܢܝ ܥܪܒܝ. ܐܘܦ Syriac غلط، ܠܐ ܝܠܗ ܡܥܢܝܐ ܣܘܪܝܝܐ. ܐܘܦ Syriac، ܐܢܐ ܒܝܕܥܝܐ. ܐܘܦ Syriac ܝܥܢܝ ܓܪܓ ܠܐ ܗܘܝܐ ܐܡܝܪܐ Syriac. ܕܘܙܘܬܐ. ܣܒܒ ܠܐ ܚܫ ܚܠܦܐ. ܝܥܢܝ ܐܝܟ ܕܐܡܪܘܟ ܐܢܬ ܣܒܒ ܥܒܪܘܢ power، ܝܥܢܝ ܚܝܠܘ̈ܬܐ ܦܘܠܝܛܝܩܝ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܓܘ ܕܐܢܐ ܐܬܪ̈ܘܬܐ ܕܝܢ ܘܫܘܠܛܢܘܢ ܠܥܡܐ ܕܝܢ، ܠܐܘܡܬܐ ܕܝܢ، ܦܕܐ ܟܠ ܚܕ ܡܢܝܗܝ ܐܡܝܪܗ ܒܠܫܢܐ ܕܓܢܗ ܩܡ ܩܪܝ ܠܢ. ܐܝܢܐ أصل ܐܝܟܐ ܝܗܘܐ؟ أصل ܝܗܘܐ ܝܘܢܝܐ ܩܕܡܝܐ. تمام؟ ܝܘܢܝܐ. ܣܒܒ ܓܘ ܝܘܢܝܐ ܝܗܘܐ ܗܘ ܚܝܠܐ، ܐܢ ܦܘܠܝܛܝܩܝܐ، ܐܢ ܡܪܕܘܬܢܝܐ، ܐܢ ܣܦܪܝܐ، ܒܪܩܘܒܠ ܕܝܢ ܝܗܘܐ ܝܘܢܝܐ ܗܘ ܙܒܢܐ. ܣܒܒ ܝܘܢܝܐ ܩܪܝ ܠܗܘܢ ܫܡܢ ܐܣܝܪܘܣ. ܘܐܬܪܢ ܐܣܝܪܝܐ، ܠܐ ܣܘܪܝܐ، ܐܣܝܪܝܐ. ܐܣܝܪܘܣ، ܐܣܝܪܝܐ. ܚܪܬܐ ܠܬܝܢܝ̈ܐ، ܪ̈ܗܘܡܝܐ، ܕܫܩܠ ܠܗܘܢ ܫܘܦܐ ܕܝܘܢܝܐ ܒܬܪ ܗܕܟ، ܐܢܝ ܕܐ ܗܪ ܐܡܪܘܢ ܐܣܝܪܝ، ܐܣܝܪܘܣ ܘܐܣܝܪܝܐ. ܐܝܡܢ ܐܗܐ ܐܣܝܪܘܣ، ܐܣܝܪܝܐ، ܗܘܐ ܠܗ ܣܘܪܝܐ، ܗܘܐ ܠܗ ܣܘܪܝܝܐ؟ ܐܝܡܢ؟ ܘܕܐܟܝ؟ ܐܗܐ process، ܐܗܐ ܣܘܥܪܢܐ، ܐܗܐ ܣܘܥܪܢܘܬܐ ܕܥܒܪܬܐ ܡܢ ܐܣܝܪܘܣ ܠܣܝܪܘܣ، ܘܚܪܬܐ ܡܢ ܣܝܪܘܣ ܠܣܘܪܝܝܐ، تمام؟ ܣܘܪܝܝܐ ܝܠܗ ܡܬܝܐ ܡܢ ܝܘܢܝܐ، ܡܢ ܣܝܪܘܣ ܕܝܘܢܝܐ. ܠܐ ܝܠܗ ܐܬܝܐ ܐܢܐ ܚܫܒܢ ܡܢ أصل ܕܝܢ، ܡܢ ܐܟܕܝܐ. ܐܢܐ ܟܘܢ ܐܚܪܢܐ، ܐܝܬ ܒܘܩܪܐ ܐܚܪܢܐ ܐܚܟܝ ܐܘܐ ܝܗܘܐ. ܗܐ؟ ܐܝܬ ܒܘܩܪܐ ܐܚܪܢܐ؟ ܐܘܐ ܚܕ. ܐܘܟܝ. ܒܘܩܪܐ ܐܚܪܢܐ ܐܝܬ ܗܘܐ ܠܝ ܫܩܠܐ. ܐܘܐ ܒܣ. ܗܐ. ܪܒܝ، ܝܕܥܬ إشكالية ܐܝܟܐ ܒܪܐ ܠܗ ܓܘ قضية Syriac ܘܣܘܪܝܢ. ܥܕܬܐ ܐܪܬܘܕܘܟܣܝܬܐ ܓܘ ܐܡܪܝܟܐ، ܟܬܒܐ ܗܘܐ ܫܡܗ Assyrian Orthodox Church. ܐܬܐ ܠܗ ܐܦܪܝܡ ܒܪܨܘܡ ܒܬܪ ܕܦܝܫ ܠܗ ܦܛܪܝܪܟܐ، ܫܢܬ 1933 ܦܝܫ ܠܗ، 34 ܩܡ ܫܢܐ ܠܗ كرسي ܡܢ دير زعفران إلى حلب، إلى حمص ܩܡ ܫܚܠܦ ܠܗ. ܥܒܕ ܠܗ ܗܘ ܫܘܚܠܦܐ ܩܕܡܝܐ، ܩܡ ܫܩܠ ܠܗ AS ܡܢ Assyrian. AS ܩܡ ܫܩܠ ܠܗ، ܦܝܫ ܠܗ Syrian Orthodox Church. ܐܘܟܝ؟ ܗܠܒܬ ܚܕܟܡܐ ܐܪܬܘܕܘܟܣ ܠܐ ܩܡ ܩܒܠܝ ܠܗ ܘܗܠ ܐܕܝܘܡ. ܦܝܫܬܐ ܝܠܗ Assyrian، ܠܐ ܝܢܐ ܩܒܝܠܗ. ܗܕܝܐ ܒܝܠ Syrian، Syrian ܝܠܗ adjective، ܝܠܗ صفة. وSyrian أيضا كانت تطلق للإنسان أو المواطن السوري. يعني Syrian Orthodox Church ترجمت له الكنيسة الأرثوذكسية السورية. السورية. ܦܝܫ ܠܗ إشكال. طبعا في اللغة الإنجليزية ܐܝܬ، يعني ܐܝܬ ܚܝܠܢ̈ܐ ܡܘܫܟܚ ܠܗܘܢ ܚܕ مصطلح، ܚܕ adjective ܐܚܪܬܐ ܩܕ ܦܪܫܬ ܒܝܠ Syrian، ܒܝܠ ܣܘܪܝܝܐ، ܠܐ ܣܘܪܝܢܝܐ. ܐܝܐ، ܐܘ دخيل ܝܠܗ ܐܘ ܪܬܡܐ. ܡܘܫܟܚ ܠܗܘܢ Syriac. Syriac، Syriac تعني بالضبط، ما تعني السوري، تعني السرياني. والسرياني ܓܒܢ، سرياني ܓܒܢ، يعني ترجمة، طبعا ترجمة حرفية، ܩܐ ܣܘܪܝܐ ܝܠܗ سرياني. ܣܘܪܝܐ يساوي سرياني. ܐܠܦ ܛܠܝܩܬܐ ܐܝܟ ܕܐܡܝܪܝ، ܐܢ ܟܬܒܬ ܠܗ. يعني بعربي، ܠܐ ܗܐ، بعربي، بعربي، ܝܥܢܝ ܡܙܡܢ. ܐܝܡܢ ܐܚܢܢ ܠܐ ܩܡ ܠܢ ܪܬܡܐ ܐܠܦ؟ ܕܘܠܗ ܡܪܗ ܣܝܡܘܢ ܦܪܦܘܠܐ. ܣܝܡܘܢ ܦܪܦܘܠܐ ܗܕܝܐ ܝܠܗ ܚܕ ܡܢ ܕܐܢ ܐܢܫ̈ܐ ܒܘܫ ܚܝܠܢ̈ܐ ܓܘ Assyriology، ܓܘ ܝܘܠܦܢ ܐܬܘܪܝܘܬܐ، ܗܘ ܝܠܗ ܚܝܠܢܐ ܗܕܝܐ، ܕܝܠܗ ܦܝܫܐ ܠܦܬܐ ܕܐܪܥܐ، ܝܥܢܝ ܓܛܚ ܠܗ. ܣܝܡܘܢ ܦܪܦܘܠܐ ܒܐܡܪܐ ܝܠܗ ما يلي. ܒܐܡܪܐ ܝܠܗ ܒܕܪܐ ܕ8 ܐܘ ܕܪܐ ܕ7، ܡܫܘܪܐ ܠܗܘܢ ܐܬܘܪ̈ܝܐ ܓܘ ܐܡܦܪܛܘܪܘܬܐ ܕܐܬܘܪ، ܡܫܘܪܐ ܠܗܘܢ ܡܢܦܘܠܐ ܐܠܦ ܡܢ ܫܡܐ ܕܡܠܟܝܗܝ ܘܫܡܐ ܕܠܫܢܝܗܝ، ܘܒܐܡܪܐ ܝܠܗ ܝܗܒܠ ܛܘܦܣܐ، ܒܐܡܪܐ ܝܠܗ ܐܫܘܪ، ܩܝܡܐ ܝܢܐ ܐܬܘܪ̈ܝܐ ܡܢ ܕܪܐ ܕ7، 8 ܩܕܡ ܡܫܝܚܐ، ܪܬܡܘ ܫܘܪ. ܘܒܐܡܪܐ ܝܠܗ ܫܡܐ ܕܠܫܢܝܗܝ، ܗܘܠ ܟܬܒܐ موثق ܝܠܗ، ܫܡܐ ܕܐܣܘܪܝܬ ܦܝܫܐ ܝܠܗ ܣܘܪܝܬ. ܐܝܐ ܣܘܪܝܬ ܡܬܡܐ ܝܠܗ. ܐܘ ܪܬܡܐ ܕܐܡܝܪܝ ܥܡܝܐ ܕܝܘܚ ܐܚܢܢ ܡܘܦܠܚܐ ܘܐܒܗ̈ܬܢ ܡܘܦܠܚܐ، ܡܐܝܟܐ ܝܠܗ ܐܬܝܐ؟ ܠܐ ܨܠܝܐ ܡܢ ܫܡܝܐ. ܡܢ ܬܡܐ ܝܠܗ. فܐܚܢܢ ܫܘܪܝܐ ܝܘܚ، ܝܥܢܝ ܫܘܪܝܐ ܝܘܚ ܡܢ ܙܒܢܐ ܐܝܐ همزة، همزة ܪܒܝ في اللغة من ناحية linguistic ܝܩܘܪܬܐ ܝܠܗ. ܝܩܘܪܬܐ ܝܠܗ، ܐܝܬܠܗ ܝܘܩܪܐ ܓܘ ܪܬܡܐ. فܫܘܪܝ ܠܗܘܢ ܣܘܪ̈ܝܐ، ܝܥܢܝ ܠܐ ܪܬܡܐ ܐܠܦ. ܠܐ ܪܬܡܘ. ܝܥܢܝ ܐܗܐ ܡܢܕܝ ܪܘܓܝܩܝܐ ܝܠܗ؟ ܠܐ، ܝܥܢܝ ܩܕܡ ܡܫܝܚܐ 700 ܫܢ̈ܐ؟ ܗܐ، ܗܐ. ܗܐ، ܗܐ، ܒܓܢܗ، ܗܐ، طبعا. ܗܐ، ܘܡܗܕܟ ܐܬܐ ܠܗ ܐܠܢ ܣܘܪܝܐ ܘܣܘܪܬ، ܡܗܕܟ. ܘܕܬܪܝ ܚܪܬܐ ܐܚܢܢ ܚܒܪܐ ܕܣܘܪܝܢܝ ܘܣܘܪܝܝܐ ܡܘܦܠܚ ܠܗ ܕܪܐ ܕ5. ܠܐ، ܠܐ، ܩܕܡ ܡܫܝܚܐ. ܥܕܢܐ ܕܐܬܐ ܠܗ ܝܘܢܝܐ ܬܡܐ ܐܡܝܪܗ ܐܚܢܢ ܟܠܗ ܝܘܢܝܐ ܐܡܪܝ ܩܐ ܕܐܢܝ آشوريين، ܐܚܢܢ ܐܡܪܚ ܠܗܘܢ سريان. ܣܒܒ ܝܘܢܝܐ ܠܝܬ ܗܘܐ ܠܗܘܢ شين، فܐܫܘܪ ܐܡܪܝ ܗܘܐ ܐܣܘܪ. ܕܘܙ. ܐܢܐ ܚܙܝܢ ܘܐܝܐ معضلة. ܪܒܝ، ܐܝܐ ܐܘ ܪܬܡܐ ܕܐܡܝܪܘܟ، ܗܕܝܐ ܐܣܘܪ، ܐܣܘܪ ܝܠܗ بالشدة، double سين، ܠܐ ܝܠܗ؟ ܠܐ ܝܠܗ double سين؟ Double S، sorry، double S. ܗܕܝܐ ܓܘ English، في اللغة الإنجليزية، ܐܕܝܐ ܚܕ ܚܒܪܐ ܓܘܗ double S، ܪܬܡܝ ܠܗ شين. ܐܫܘ. ISSU. ܫܘܪ ܠܐ، ܚܕ ܣܝܡ ܝܠܗ. Mission، mission. ܝܥܢܝ ܣܓܕܘܬܐ. MI. ܐܝܓܗ، ܚܙܝ، ܐܘܐ ܠܘܢ، ܪܒܝ، ܠܐܟܐ ܝܠܗ، ܪܒܝ، ܚܕ ܡܢܕܝ ܐܚܪܢܐ، ܠܐ double S. ܪܒܝ، ܠܐܟܐ ܝܠܗ، ܥܒܪܐ ܝܠܗ علم phonetic system. ܘܐܘܐ ܡܢ ܐܬܘܪ̈ܝܐ ܕܝܢܐ ܚܪܘܒܐ ܓܘ phonetic system، ܝܠܗ دكتور ܐܕܘܪ ܝܘܚܢܢ. ܘܗܕܝ ܝܕܥܬ ܕܟܪܟܘܟ ܝܗܘܐ. ܐܕܘܪ، دكتور ܐܕܘܪ. ܝܗܘܐ phonetic system ܝܠܗ، ܡܓܕ ܠܐ ܡܨܬ. ܝܥܢܝ ܩܡܘܕܝ ܐܚܢܢ ܐܡܝܪܢ، ܩܡܘܕܝ ܐܡܝܪܢ ܦܘܩܕܢܐ، ܠܐ ܦܘܩܕܢܐ؟ ܠܐ ܐܝܬܠܗ ܥܠܬܐ. ܩܡܘ ܐܡܝܪܢ ܨܦܪܐ، ܠܐ ܨܦ، ܒܣ ܣܡܟܬ ܝܠܗ، ܨܦܪܐ ܓܪܓ ܐܡܪܬ ܠܗ. ܐܡܪܚ ܨܦܪܐ. ܩܡܘ ܐܡܝܪܢ ܙܟܪܝܐ؟ ܐܝ ܒܙܝܢ ܝܠܗ، ܙ، ܙ. ܐܝܬ ܐܢܐ ظواهر لغوية ܝܢܐ ܪܒܝ. ܚܝܬ. ܐܘ ظواهر لغة، ܝܥܢܝ، ܐܝܐ ܐܝܬܠܗ علامات ܓܢܗ. بين الطب وبين اللغويين ܫܪܝ ܠܗܘܢ ܐܢܐ ܩܛܪ̈ܐ، ܫܪܝ ܠܗܘܢ. فܐܚܢܢ ܐܬܝܬܐ ܝܠܗ ܚܕ ܥܕܢܐ ܪܬܝܡܚ ܫܡܢ ܐܣܘܪ، ܘܐܬܝܬܐ ܝܠܗ ܚܕ ܥܕܢܐ ܪܬܝܡܚ ܫܡܢ ܐܫܘܪ. بالشدة. ܗܐ، ܗܐ، بالشدة. ܗܐ، طبعا. ܐܢܐ ܗܡܙܡ ܚܘܝ ܩܕܡ ܥܕܢܐ ܕܐܒܗ̈ܬܢ ܝܥܢܝ. ܩܡܘ؟ ܝܥܢܝ ܐܒܗ̈ܬܢ ܩܡܘ؟ ܝܥܢܝ ܕܡܚ ܠܗܘܢ ܩܡ ܠܗܘܢ ܐܡܝܪܗܘܢ ܐܣܘܪ. ܗܕܝܐ ܐܚܢܢ ܩܡܘ ܡܛܝ ܠܗ ܩܐܠܢ، ܩܡܘ ܡܛܝ ܠܢ ܬܠܬܐ مصطلحات، ܡܛܝ ܠܗܘܢ ܐܠܢ ܐܚܢܢ ܐܫܘܪ ܘܐܬܘܪ ܘܐܬܘܪ. ܠܐ ܡܛܝ ܠܗܘܢ ܩܐܠܢ ܗܕܟܐ، ܐܚܢܢ ܠܐ ܝܠܗ ܓܢܗܢ. ܐܪܡ ܠܐ ܡܫܬܠܗ. ܝܥܢܝ ܡܛܝ ܠܗܘܢ ܩܐ ܐܢܐ ܫܡܐ، ܠܐ ܕܝܠܗ ܓܘ ܕܐܢܐ ܫܝ، ܐܢܐ ܡܛܝ ܠܗܘܢ، ܐܢܐ ܡܢܕܝܢ̈ܐ ܡܛܝ ܠܗܘܢ. ܕܐܟܝ ܡܛܝ ܠܗܘܢ، ܩܡܘ، ܡܘܕܝ ܝܗܘܐ ܟܬܝܒܐ ܓܘ ܒܝܬ ܐܪ̈ܟܐ، ܚܕ ܡܢ ܥܠܬܢ ܪܒܝ ܩܫܐ. ܐܚܢܢ ܠܐ ܝܕܥܚ ܩܪܚ ܠܫܢܐ ܕܨܨ̈ܐ. ܓܘ ܐܘܡܬܢ ܒܨܘܪܐ ܝܢܐ ܩܪܘܝܐ ܠܫܢܐ ܕܨܨ̈ܐ، ܠܫܢܐ ܐܟܕܝܐ. ܐܝܡܢ ܕܐܚܢܢ ܠܐ ܝܘܚ ܡܨܝܐ ܩܪܚ ܠܫܢܐ ܕܝܡܢ، ܟܬܒܬܐ، ܗܐ، ܟܬܒܬܐ. ܟܬܒܬܐ ܐܢܐ ܒܐܡܪܐ ܝܘܢ. ܠܐ ܝܘܚ ܡܨܝܐ ܩܪܚ ܠܗ ܠܘܚܐ. ܐܝܡܢ ܕܢܘܟܪܝܐ ܩܪܝܐ ܝܗܘܐ ܠܗ ܠܘܚܐ، ܢܘܟܪܝܐ ܩܪܝܐ ܝܗܘܐ ܠܗ ܠܘܚܐ، ܗܘ ܗܘܐ ܟܬܒܐ ܡܐܟ ܕܝܠܗ موجود. ܩܡܘ ܐܝܓܗ ܕܩܡ ܩܪܝ ܠܗ ܠܘܚܐ ܨܨܝܐ، ܬܘܪܓܡܐ ܒEnglish، ܩܡ ܟܬܒܝ ܠܗ Assyrian. ܝܥܢܝ ܐܝܬ ܗܘܐ ܐܠܦ. ܠܐ ܝܠܗ؟ ܗܕܟܐ ܝܠܗ logic ܒܐܡܪܐ. ܗܡ ܐܢܝ ܚܘ ܠܐ ܝܢܐ ܡܢ ܕܐܝܐ ܥܕܬܐ ܘܡܢ ܕܐܝܐ ܥܕܬܐ ܘܡܢ ܕܐܘܐ ܫܒܛܐ، ܠܝܬ ܠܗܘܢ علاقة ܐܢܝ. ܡܘܕܝ ܨܨܐ ܡܘܕܝ ܝܠܗ ܒܐܡܪܐ؟ ܩܡ ܩܪܝ ܠܗ ܘܡܘܬܒ ܠܗܘܢ ܒܪܩܘܒܠܗ ܪܬܡܐ ܩܪܝ ܗܘܐ ܐܠܗ ܠܫܢܐ ܐܢܓܠܝܫܝܐ. ܬܡܐ ܝܕܥ ܠܢ ܡܘܕܝ ܝܠܗ ܒܪܝܐ ܓܘ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ. ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ ܡܘܢܗܪܐ ܐܘ ܪܫܐ ܕبشرية ܟܠܗ، ܟܠܗ ܒܪܢܫܘܬܐ. ܣܒܒ ܐܢ ܠܐ ܗܘܐ ܐܢܝ ܠܘܚ̈ܐ ܦܠܝܛ̈ܐ ܕܐܫܘܪ ܒܢܝܦܠ، ܗܪ ܦܐܫ ܗܘܐ ܚܕ ܡܢܬܐ ܡܢ ܝܘܠܦܢܐ، ܡܢ ܝܘܠܦܢ ܬܫܥܝܬܐ، ܦܐܫ ܗܘܐ ܒܨܘܪܐ ܪܒܝ. ܦܐܫ ܗܘܐ تفسير، ܐܚܟܝ تفسير ܕܐܘܪܝܬܐ ܠܚܕܟܡܐ أحداث. ܚܕܟܡܐ ܝܠܝܦ̈ܐ ܠܐ ܩܒܠܝ ܠܗ تفسير ܬܘܕܝܬܢܝܐ لكل مظاهر الحياة. ܐܝܬ ܠܗܘܢ ܪܥܝܢܐ ܐܚܪܢܐ. ܐܝܬ ܠܗܘܢ ܪܥܝܢܐ ܐܚܪܢܐ. ܒܣܝܡܐ ܪܒܐ ܪܒܐ. ܗܠܒܬ ܗܘܐ ܠܢ ܒܘܩܪ̈ܐ، ܚܕܟܡܐ ܒܘܩܪܗܘܢ، ܪܒܝ ܩܫܐ ܒܘܩܪܗ، ܒܣ ܠܐ ܝܗܒܚ ܠܗ ܦܪܣܬ ܕܝܗ ܪܒܝ ܩܫܐ. ܚܪܬܐ ܒܝܗܒܚ ܠܘܟ ܦܪܣܬ ܒܘܩܪܐ ܬܪܝ. ܚܕܟܡܐ ܪܥܝܢܐ ܫܚܠܦܝ. ܐܝܬ ܗܘܐ ܡܝܩܪܐ ܪܒܝ ܐܕܡܘܢ ܦܩܕ. ܐܕܡܘܢ ܝܠܗ ܚܝܢܐ ܕܣܘܪܬܝܠܝ ܗܠܒܬ. ܡܝܩܪܐ ܐܕܡܘܢ ܦܩܕ. ܫܠܡܐ ܠܘܟܘܢ ܟܠܘܟܘܢ. ܘܗܘܝ ܒܣܝܡܐ دكتور روبن، ܫܩܠ ܠܗ ܩܕܝܫ ܠܗ ܙܚܡܬ ܕܐܬܐ ܡܢ ܐܬܪܐ ܐܬܐ ܠܗ ܠܦܪܢܣܐ، ܘܡܢ ܬܡܐ ܐܬܐ ܠܗ ܠܐܟܐ ܩܐ ܚܛܪ ܕܐܢܝ ܬܪܝ ܬܠܬܐ ܣܥܬ̈ܐ ܠܐܟܐ ܘܬܪܝ ܬܠܬܐ ܣܥܬ̈ܐ ܗܘܐ ܠܗ ܓܘ ܣܬܘܟܗܘܠܡ ܡܢ ܥܕܢܐ ܕܝܗ، ܘܡܢ، ܝܥܢܝ، ܐܝܐ ܐܘܪܚܐ ܟܠܗ ܓܪܝܫܐ ܠܗ ܩܐ ܚܛܪ ܝܗܒܠܢ ܚܕܟܡܐ ܢܘܗܪ̈ܐ ܒܘܬ ܠܫܢܐ، ܘܡܢ ܚܘܒܐ ܝܠܗ ܩܐ ܠܫܢܐ ܒܬ ܦܠܚܐ ܝܠܗ ܠܗܘ ܡܢܕܝ، ܒܕܒܚܐ ܝܠܗ ܡܢ ܥܕܢܐ ܘܡܢ، ܗܘܝܬ ܪܒܐ ܒܣܝܡܐ. ܒܣܝܡܐ. ܐܢܐ ܒܣ ܒܥܝܢ ܚܕ ܡܢܕܝ، ܠܫܢܐ ܕܝܢ، ܟܘ ܕܐܟܝ ܝܠܗ، ܟܘ ܡܢ ܗܘܐ ܫܡܗ، ܝܥܢܝ، ܐܢܐ ܩܠܝ ܠܐ ܝܠܗ ܚܕ ܩܛܪܐ، ܝܥܢܝ، ܐܢ ܕܝܠܗ ܥܘܡܪܐ 7000 ܫܢ̈ܐ، 10000 ܫܢ̈ܐ، ܝܢ ܥܘܡܪܐ 100 ܫܢ̈ܐ، ܗܪ ܫܡܗ ܠܫܢܝ ܝܠܗ، ܘܗܪ ܐܢܐ ܐܝܬ ܠܝ ܐܝܩܪܐ ܒܝܗ، ܘܐܢܐ ܟܐ ܡܚܒܢ ܠܫܢܝ. ܐܟܐ ܒܚܝܐ ܝܘܚ ܐܚܢܢ ܓܘ ܚܕ ܟܬܪܐ ܒܗܘ ܙܒܢܐ، ܕܐܝܐ ܕܝܘܚ ܐܚܢܢ ܒܚܝܐ ܓܘ ܓܠܘܬܐ ܦܪܝܫܐܝܬ. ܕܡܐܟ ܕܐܡܝܪܗ ܠܝܬ ܠܢ ܐܚܢܢ جغرافيا ܘܚܕ ܒܪܒܙܐ. ܐܘܐ ܡܢܕܝ ܒܫܒܩܐ ܝܠܗ ܠܫܢܐ ܕܝܢ ܕܡܙܒܢ. ܪܒܐ ܒܚܙܝܐ ܝܘܢ، ܐܢܐ ܒܚܙܝܐ ܝܘܢ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܠܐܟܐ ܝܢ ܕܝܢܐ، ܘܒܫܡܥܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܒܢܘܢ̈ܐ ܕܝܢ ܙܥܬܝ ܟܠܗ ܡܢܫܘܝܐ ܝܢܐ ܠܫܢܐ. ܝܥܢܝ 90 ܓܘ 100 ܡܢܫܘܝܐ ܝܢܐ ܠܫܢܐ ܕܝܗܝ. ܐܚܢܢ ܒܙܘܕܐ ܓܒܠ ܬܠܩܚ ܥܕܢܐ ܠܬܫܥܝܬܐ ܕܠܫܢܐ ܕܝܢ ܘܗܕܟܐ ܝܗܘܐ ܕܐܟܝ ܝܗܘܐ ܡܘܕܝ ܝܗܘܐ. ܡܘܕܝ ܝܢܐ ܐܘܪ̈ܚܬܐ ܕܡܨܚ ܡܫܟܚܚ ܚܕ ܫܪܓܐ ܩܐ ܕܐܘܐ ܟܬܪܐ ܕܝܠܗ ܠܫܢܢ ܒܬܠܩܐ. ܘܐܢ ܬܠܩ ܠܗ ܠܫܢܢ ܝܠܗ ܚܕ ܣܗܡܐ ܪܒܐ ܪܫܝܐ ܡܢ ܗܝܝܘܬܐ ܕܝܢ ܐܘܡܬܢܝܬܐ. ܐܢ ܬܘܠܩ ܠܢ ܐܝܐ، ܝܥܢܝ ܐܘܐ ܠܫܢܐ ܬܠܘܩܐ ܝܘܚ ܚܕ ܣܗܡܐ ܪܒܐ ܓܘܪܐ. ܗܐ ܦܠܛܢ ܝܢܐ ܓܘܢܩ̈ܐ، ܠܐ ܝܢܐ ܒܝܕܥܝܐ ܠܫܢܐ، ܒܐܡܪܐ ܐܚܢܢ ܐܬܘܪ̈ܝܐ ܝܘܚ. ܗܐ ܐܝܢܐ ܒܠܟܐ ܚܕ جيل ܡܢܗ ܗܕܟ ܒܬ ܗܘܐ. ܐܝܢܐ ܐܘ ܕܒܬܪ ܡܢܗ، ܝܥܢܝ ܒܢܘܢ̈ܐ، ܝܥܢܝ 90 ܓܘ 100، 100 ܓܘ 100 ܒܬܠܩܐ ܝܢܐ. ܗܘܝܬܐ ܝܠܗ ܘܬܠܝܩܐ ܝܢܐ. ܐܝܬ ܗܘܐ ܠܢ ܡܠܦܢܐ، ܒܘܫ ܓܘܪܐ ܡܢ ܡܠܦܢܐ، ܡܠܦܢܐ ܢܥܘܡ ܦܐܩ، ܠܝܬ ܗܘܐ ܐܘܡܬܢܝܐ ܘܕܒܝܚܐ، ܐܕܝܐ ܒܢܘܢ̈ܐ ܠܐ ܝܕܥܝ ܠܫܢܐ. ܒܢܘܢ̈ܐ، ܝܥܢܝ ܐܝܬ ܠܗ ܒܢܬ̈ܐ ܒܚܫܒܢ، ܝܥܢܝ ܠܝܬ ܠܗ ܫܘܠܐ ܒܠܟܐ ܝܥܢܝ ܢܘܓܝ ܝܘܢ ܐܕܝܐ، ܒܠܟܐ ܐܕܝܐ ܠܐ ܝܕܥܝ ܡܘܕܝ ܝܠܗ ܐܘܡܬܢܝܘܬܐ. ܝܥܢܝ ܓܠܘܬܐ ܟܐ ܓܪܣܐ ܠܗ ܐܢܫܐ ܓܪܣܐ. ܓܪܓ ܝܕܥܚ، ܓܪܓ ܡܫܟܚܚ ܠܢ ܐܕܝܘܡ ܝܘܡܐ ܚܕ ܫܪܓܐ، ܬܚܡܢܬܐ ܬܘܝܐ، ܩܐ ܩܘܕܡܐ ܡܘܕܝ ܡܨܚ ܥܒܕܚ ܩܐ ܚܡܚ ܠܗ، ܢܛܪܚ ܠܗ ܐܘܐ ܠܫܢܐ ܘܡܛܘܪܚ ܠܗ. ܝܥܢܝ ܐܘܐ ܝܠܗ ܒܚܫܒܢ ܗܘ ܡܢܕܝ ܡܠܘܐܐ ܒܘܫ ܐܢܢܩܝܐ ܕܥܒܕܚ تركيز ܐܠܗ. ܒܣܝܡܐ ܪܒܐ. ܝܥܢܝ، ܐܢܐ ܚܒܪܐ ܥܙܝܙܐ ܐܕܡܢ ܕܪܝܫܐ ܝܘܚ ܪܒܐ ܡܢ ܓܠܕܐ ܐܘܐ ܡܠܘܐܐ ܕܠܫܢܐ ܘܒܕܘܙܘܬܐ ܝܗܘܐ ܚܕ ܡܢ ܡܫܘܬܦܢ̈ܐ ܕܝܢ ܓܘ ܠܘܡܕܐ ܩܕܡܝܐ، ܓܘ ܢܘܗܕܪܐ. ܚܪܬܐ ܚܙܝܢ ܪܒܐ ܓܗ̈ܐ ܓܘ ܣܘܪܝܐ. ܐܚܢܢ ܪܒܐ ܓܗ̈ܐ ܐܝܟ ܕܝܠܗ ܪܒܐ ܥܝܕܐ ܕܡܪܕܘܬܐ ܡܕܢܚܝܬܐ، ܝܬܒܚ ܗܡܙܡܚ ܪܒܐ، ܟܐ ܥܒܕܚ ܠܘܡܕܐ ܪܒܐ، ܟܐ ܥܒܕܚ توصيات ܪܒܐ. ܚܪܬܐ ܠܐ ܥܒܕܚ ܠܗܘܢ متابعة، ܠܐ ܥܒܕܚ follow up. ܐܝܬܠܢ ܐܘܐ ܩܛܪܐ، ܘܐܝܬܠܢ ܐܝܐ ܡܪܕܘܬܐ، ܘܐܝܐ ܫܩܝܠܘܟ ܡܢ ܡܪܕܘܬܐ ܕܡܕܢܚܐ، ܡܕܢܚܐ ܗܕܟܐ ܝܠܗ، ܠܐ ܝܠܗ ܡܘܪܝܙܐ، ܠܐ ܝܠܗ ܡܛܟܣܐ ܓܘ ܕܐܢܝ ܣܘܥܪ̈ܢܐ. ܐܚܢܢ ܐܕܝܘܡ ܟܕ ܠܝܬܠܢ ܪܒܐ ܓܗ̈ܐ ܡܢܗ، ܟܕ ܠܝܬܠܢ power، ܠܝܬܠܢ ܫܘܠܛܢܐ ܕܓܢܢ، ܠܝܬܠܢ ܚܕ ܟܢܘܫܝܐ ܠܫܢܝܐ ܕܓܢܢ ܩܕ ܗܘ ܩܛܥ ܘܐܚܪܢܐ ܡܝܩܪܝ ܠܗ. ܣܒܒ ܐܚܢܢ ܝܠܝܦܚ، ܠܐ ܡܝܩܪܚ. ܠܐ ܝܠܝܦܐ ܘܠܐ ܡܠܦܢܐ ܕܓܢܢ ܘܠܐ ܡܘܪܕܢܐ ܝܠܝܦܐ ܚܝܐ، ܠܐ ܡܝܩܪܚ، ܠܐ ܡܝܩܪܚ، ܠܐ ܝܬܢ ܘܠܐ ܥܒܪܬܐ ܓܘ ܡܪܕܘܬܢ. ܐܢ ܗܘܝ ܗܘܐ ܠܢ ܚܕ power ܚܝܠܢܐ، ܡܨܚ ܗܘܐ ܫܩܠܚ ܗܘܐ ܦܘܣܩܢ̈ܐ، ܘܡܨܚ ܗܘܐ ܐܢ ܦܘܣܩܢ̈ܐ ܦܪܣܚ ܗܘܐ ܠܗܘܢ ܩܐ ܕܐܢܝ ܫܘܬܐܣ̈ܐ، ܘܫܘܬܐܣ̈ܐ ܒܫܩܠܝ ܗܘܐ ܒܝܗܝ. ܗܘ ܡܢܕܝ ܠܝܬ. ܩܐ ܒܘܬ ܗܕܝܐ، ܗܠ ܗܕܝܐ ܝܘܚ ܡܕܪܫܝܬܐ ܓܘ ܠܫܢܐ. ܝܥܢܝ، ܐܚܢܢ ܓܘ ܢܘܗܕܪܐ ܐܝܬܠܢ ܚܕ ܡܕܪܫܬܐ، ܐܚܢܢ ܝܘܚ ܬܠܬܐ ܦܪ̈ܨܘܦܐ ܡܘܕܕܐ، ܚܕܟܐ ܡܕܪܫܬܢ، ܝܥܢܝ ܦܪܝܫܬܐ ܝܠܗ ܡܕܪܫܬܐ ܕܐܚܪ̈ܢܐ. ܝܥܢܝ ܗܘܓܝܐ ܕܟܬܒܚ ܠܗ ܦܪܝܫܐ ܝܠܗ، ܘܬܡܢܐ ܒܪܝܫܢܘܬܐ ܕܩܫܝܫ ܠܝܘܢ، ܗܘ ܝܠܗ ܚܒܪܐ، ܘܗܘ ܐܢܐ ܚܫܒܢ، ܩܫܝܫ ܠܝܡܘܢ ܝܫܘܥ ܚܘܫܒܐ ܝܠܗ ܗܘ ܦܪܨܘܦܐ ܐܕܝܘܡ ܒܘܫ ܡܨܝܢܐ ܠܫܢܐܝܬ ܓܘ ܟܠܗ ܥܕܬܐ ܕܡܕܢܚܐ، ܬܪܬܢܐ ܦܪܥܘ، ܓܘ ܟܠܗ ܥܕܬܐ ܟܠܕܝܬܐ. ܠܐ ܝܘܢ ܚܒܝܛܐ ܪܒܝ ܫܡܘܐܝܠ ܓܒܪܐܝܠ، ܠܐ ܝܘܢ، ܐܢܐ ܗܡܙܘܡܐ ܝܘܢ ܚܕ ܐܢܫܐ ܕܝܘܢ ܚܒܝܛܐ ܒܝܗ ܪܒܐ ܠܫܢܐܝܬ ܘܚܙܝܢ ܟܬܒܝܬ̈ܐ ܘܚܙܝܢ ܬܘܪܨ ܡܡܠܠܐ ܕܝܗ، ܬܪܘܢܬܐ ܠܫܢ̈ܐ. ܓܘܫܡܐ ܠܝܬ ܡܩܫ ܠܝܡܘܢ. No way، ܠܝܬ ܡܩܫ ܠܝܡܘܢ ܒܠܫܢܐ ܥܬܝܩܐ. ܘܒܠܫܢܐ ܚܕܬܐ. ܐܢ ܐܢܐ ܝܕܥܢ، ܝܥܢܝ ܐܝܬܠܢ ܚܒܪ̈ܘܬܐ ܡܠܦܢ̈ܐ ܘܩܪܝܩ̈ܐ ܓܘ ܥܕܬܐ ܐܪܬܘܕܘܟܣܝܬܐ، ܐܢܝ ܪܒܐ ܨܦܝܝ، ܪܒܐ ܚܝܠܢ̈ܐ ܓܘ ܠܫܢܐ، ܠܚܕ ܣܒܒ ܐܢܬ ܝܕܥܬ ܐܢܝ ܠܐ ܝܢܐ ܫܒܝܩܐ ܠܫܢܐ ܣܦܪܝܐ، ܐܡܝܢܐܝܬ ܟܬܝܒܐ ܝܢܐ ܒܝܗ ܗܠ ܐܕܝܘܡ. ܩܐ ܒܘܬ ܗܕܟ ܒܚܙܝܬ ܠܗ ܣܘܠܓܣܐ ܕܥܝܣܐ ܓܪܣ، ܝܢ ܝܘܣܦ ܒܟܬܫ، ܝܢ ܓܒܝ ܡܘܫܐ، ܚܕ ܣܘܠܓܣܐ ܚܝܠܢܐ ܝܠܗ ܘupdate ܝܠܗ. ܗܠ ܐܕܝܘܡ update ܝܠܗ ܣܒܒ ܟܪ ܟܬܝܒܐ ܝܢܐ، ܟܬܝܒܐ ܝܢܐ. ܩܐ ܩܫܝܫ ܠܝܡܘܢ ܐܢܝ ܐܡܪܢ ܚܘܪܝ ܝܠܗ ܥܙܝܙܐ، ܐܝܓܗ ܕܟܬܒ ܚܕ ܓܘܫܡܐ ܒܠܫܢܐ ܣܦܪܝܐ، ܐܢܝ ܐܡܪܢ ܐܬܝ ܗܪ ܕܟܬܒܐ ܒܕܗܘ style، ܒܕܗܘ ܣܘܠܓܙܐ، ܕܪܒܐ ܪܒܐ ܥܬܝܩܐ. ܣܒܒ ܠܐ ܝܠܗ ܠܫܢܐ، ܠܐ ܝܠܗ update، ܠܐ ܟܘܕ ܡܝ ܟܬܒ ܒܠܫܢܐ ܓܘܫܡܐ. ܠܐ ܟܘܕ ܡܝ ܟܬܒ. ܚܕ ܥܕܢܐ ܛܠܒܬ ܡܢܗ ܒܟܬܒ ܠܘܟ ܚܕ ܡܢܕܝ، ܒܝܕܥܝܐ ܝܢ ܡܬܪܓܡ ܡܢ ܠܫܢܐ ܣܦܪܝܐ، ܟܠܣܝܟܝܐ، ܠܣܘܪܝܬ. ܐܝܢܐ ܐܚܘܢܘ̈ܬܢ ܓܘ ܥܕܬܐ ܐܪܬܘܕܘܟܣܝܬܐ، ܠܐ، ܐܝܬܠܗܘܢ ܠܫܢܐ، ܐܝܬܠܗܘܢ ܡܠܫܢܢ̈ܐ ܚܝܠܢ̈ܐ ܪܒܐ ܪܒܐ. ܘبدليل، ܐܚܢܢ ܐܒܪܗܡ ܢܘܪܐ، ܗܘܠܗ ܡܘܬܒܢ ܚܕ منهجية ܪܒܐ ܚܝܠܢܬܐ. بحيث ܐܚܢܢ ܐܝܓܗ ܕܗܘܐ ܠܗ ܩܐ ܛܘܦܣܐ ܓܘ ܐܬܪܢ ܗܘܐ ܠܗ استفتاء ܥܒܕ ܠܗܘܢ ܩܘܪܕܝܐ. ܩܘܪܕܝܐ ܠܝܬ ܠܗܘܢ ܠܫܢܐ ܥܬܝܪܐ، ܡܘܫܟܚ ܠܗܘܢ ܚܒܪܐ referendum، ܩܡ ܡܝܬܝ ܠܗ ܡܢ ܠܫܢܐ ܠܬܝܢܝܐ، ܩܡ ܡܝܬܝ ܠܗ. ܐܚܢܢ ܠܝܬ ܗܘܐ ܠܢ ܥܠܬܐ ܓܘ ܕܐܝܐ. ܐܚܢܢ ܐܠܒܠ ܚܙܐ ܠܢ ܦܘܢ ܥܡܐ، ܝܥܢܝ ܚܙܐ ܠܢ ܦܘܢܝܐ ܕܥܡܐ. ܐܘܐ استفتاء شعبي، ܠܝܬ ܗܘܐ ܠܢ ܥܠܬܐ. ܠܐ ܐܙܚ ܗܘܐ. ܡܗܕܟ، ܐܚܢܢ ܗܘܚ ܡܘܬܒܐ ܐܝܐ منهجية، ܗܘܚ ܗܘܝ ܚܝܫܐ ܒܝܗ، ܫܩܝܠܚ ܒܝܗ، ܛܘܪܐ ܕܠܫܢܢ ܚܕܬܐ ܩܪܝܐ ܣܘܪܬ ܥܡܐܝܬ، ܝܠܗ ܟܡܐ ܕܡܨܚ ܡܩܪܒܚ ܠܗ ܠܫܢܐ ܣܦܪܝܐ ܓܘܫܡܐ ܟܠܣܝܟܝܐ. ܣܒܒ ܐܘܦ ܗܘ ܠܫܢܐ ܣܘܪܝܝܐ ܟܠܣܝܟܝܐ ܕܝܢ ܝܠܗ. ܘܝܠܗ ܚܕ ܒܝܬ ܓܙܐ، ܒܝܬ ܓܙܐ ܕܝܢ ܚܕ ܒܢܟܐ ܝܠܗ. ܐܝܓܗ ܕܣܢܩܚ ܟܐ ܐܙܚ ܡܢܗ ܫܩܠܚ. ܩܡܘ ܫܩܠܚ ܡܢ ܠܬܝܢܝܐ ܪܒܝ؟ ܗܘ ܕܝܢ ܝܠܗ. ܟܐ ܚܙܚ ܠܗ ܚܒܪܐ ܚܫܝܚܐ، ܐܝܢܐ ܥܠܬܢ ܝܠܗ، ܐܕܝܘܡ ܩܪܘܝܐ ܕܝܢ ܒܨܝܪܐ ܝܠܗ. ܘܐܝܐ ܝܠܗ ܚܕ ܥܠܬܐ ܐܢܐ ܟܐ ܪܓܫܢ ܒܝܗ، ܩܡ ܪܓܫܢ ܒܝܗ، ܐܢܐ ܕܟܬܒܢ ܒܠܫܢܐ ܝܡܐ ܠܐ ܝܠܗ ܡܛܝܐ ܠܫܢܝ. ܟܡܐ ܐܢܫ̈ܐ ܒܩܪܝ ܠܝ، ܐܢ ܝܠܗ ܬܘܢܝܬܐ ܟܪܝܬܐ، ܐܢ ܝܠܗ ܡܚܪܐ، ܐܢ ܝܠܗ ܒܨܝܐ، ܟܡܐ ܝܢܐ ܩܪܝܢ؟ 5 ܓܘ 100؟ ܠܐ ܝܢܐ ܩܪܝܢ 5 ܓܘ 100. 5 ܓܘ 100، ܐܢ ܟܬܒܚ ܒܠܫܢܢ، ܘܠܫܢܐ ܣܦܪܝܘܬܐ ܟܐ ܡܪܡܐ ܠܗ ܫܘܝܘܬܐ ܕܥܡܐ. ܐܢ ܣܦܪܝܘܬܐ ܚܝܠܢܬܐ ܝܠܗ ܚܙܬ ܠܗ ܥܡܐ ܟܐ ܗܘܐ ܚܝܠܢܐ. ܘܐܝܡܢ ܣܦܪܝܘܬܐ ܒܥܒܕܐ ܡܥܒܕܢܘܬܐ؟ ܐܝܡܢ ܦܝܫܐ ܟܬܝܒܬܐ ܒܠܫܢܐ ܚܝܐ. ܐܢ ܟܬܒܬ ܒܠܫܢܐ ܡܝܬܐ، ܐܢܬ ܡܥܒܕܢܘܬܐ ܠܐ ܥܒܕܬ. ܣܒܒ ܐܢܫ̈ܐ ܠܐ ܝܢܐ ܡܨܝܐ ܩܪܝ ܠܗ. ܐܢܫ̈ܐ ܠܐ ܝܢܐ ܦܪܡܐ ܗܝܟ ܡܢܕܝ. ܩܐ ܒܘܬ ܗܕܟ ܐܝܬܠܢ ܐܝܐ ܥܠܬܐ، ܘܫܒܘܩ ܡܢ ܕܐܝܐ ܐܚܢܢ ܐܝܬܠܢ ܥܠܬܐ ܕܟܬܒܢ ܠܐ ܝܘܚ ܡܨܝܐ ܡܡܛܚ ܠܗ ܩܐ ܡܘܪܕܢܐ ܕܩܪܝ ܠܗ، ܠܐ ܝܘܚ ܡܨܝܐ، ܠܐ ܝܘܚ ܡܨܝܐ، ܪܒܐ ܗܓܬܐ. ܗܝܓܗ ܐܢܝ ܥܠܬ̈ܐ ܗܪ ܝܘܡܐ ܩܐ ܝܘܡܐ ܐܢܐ ܚܙܝܐ ܝܘܢ ܒܘܫ ܓܪܒܘܣܐ ܝܢܐ ܓܘ ܐܘܡܬܢ. ܝܥܢܝ ܒܘܫ ܠܐ ܝܘܚ ܡܨܝܐ ܡܝܬܚ ܟܬܒ̈ܐ ܠܡܥܪܒܐ، ܡܥܪܒܐ ܢܒܠܚ ܟܬܒ̈ܐ ܩܐܠܢ ܒܘܫ ܦܩܕ ܚܘܢ. ܡܪܢ ܐܬ ܝܥܢܝ ܐܕܝܐ، ܐܝܬ ܚܕܟܡܐ ܫܪܝܐ ܒܪܝܐ ܝܢܐ، ܐܝܬ ܚܕܟܡܐ ܡܓܪܘܒܐ ܝܢܐ. ܩܐ ܛܘܦܣܐ، ܝܥܢܝ ܐܝܬ ܐܝܐ ܐܘܪܚܐ ܕميديا ܘinternet. ܐܕܝܐ ܪܒܐ ܚܝܠܢܬܐ ܝܠܗ، ܘܐܝܬ ܠܗ ܓܪܐ ܪܒܐ ܚܝܠܢܐ ܡܛܘܠܐ. ܝܥܢܝ ܐܝܬ ܠܗ، ܩܐ ܛܘܦܣܐ ܡܐ ܚܙܝܬܘܢ مثلا، ܚܝܠܐ ܙܥܘܪܐ ܒܝܬ ܟܗܢܘ. ܒܝܬ ܟܗܢܘ، ܛܠܐ، ܚܙܝ ܥܒܕܐ ܝܠܗ، ܝܥܢܝ ܝܗܒܠܗ. ܐܝܓܗ ܝܥܢܝ ܗܕܟܐ ܙܘܥܐ ܕܝܢܐ ܒܪܝܐ. ܪܒܐ ܫܦܝܪ. ܐܚܢܢ ܪܒܐ media ܐܚܪܢܐ ܦܠܛܐ ܝܢܐ YouTube، ܗܓܝܢܐ ܐܬܘܪܝܐ، ܥܒܕܐ ܝܠܗ media، ܦܪܣܐ ܝܠܗ ܡܪܕܘܬܐ، ܦܪܣܐ ܝܠܗ، ܐܝܬܠܢ ܪܒܐ ܐܚܪܢܐ media ܦܠܛܐ ܝܢܐ، ܕܝܢܐ ܠFacebook، ܕܝܢܐ ܦܠܛܐ ܓܘ YouTube، ܐܢܝ ܟܠܗ ܡܗܝܪܢܐ ܝܢܐ، ܐܝܢܐ ܐܢ ܐܘܐ ܝܘܕܥܐ ܟܠܗ ܗܘܝ ܗܘܐ ܒܘܫ ܡܛܘܟܣܐ ܘܒܘܫ ܣܩܝܠܐ، ܒܠܟܐ، ܝܥܢܝ ܗܡܙܡܝ ܗܘܐ ܒܚܕ ܠܫܢܐ ܒܘܫ ܣܩܝܠܐ، ܗܘܝ ܗܘܐ ܠܗ ܚܕ ܓܪܐ ܪܒܐ ܩܐ ܦܪܣܬܐ ܕܠܫܢܐ ܘܩܐ ܦܪܣܬܐ ܕܡܪܕܘܬܐ ܕܝܢ ܒܐܘܪܚܐ ܕinternet ܒܝܢܐ. ܘܚܕ ܡܢܕܝ ܡܗܝܪܢܐ ܝܠܗ ܐܚܢܢ ܓܘ ܓܠܘܬܐ، ܟܠܢ ܡܨܚ ܥܒܪܚ ܠinternet، ܡܨܚ mobile، ܟܦܫ ܠܢ ܟܠܢ. ܥܕܢܐ ܕܝܘܚ ܡܦܪܘܓܐ ܝܠܐ ܙܥܘܪܐ ܗܘܐ ܠܗ ܓܘ ܐܝܕܗ mobile. ܝܥܢܝ ܒܐܘܪܚܐ ܕܐܘܐ mobile، ܝܥܢܝ ܕܥܒܕܚ ܡܦܠܚܚ ܠܗ mobile، ܡܦܠܚܚ ܠܗ internet، ܩܐ ܕܐܝܐ ܨܒܘܬܐ ܕܝܢ، ܩܐ ܚܛܪ ܢܛܪܚ ܠܗ ܠܫܢܐ ܕܝܢ ܘܡܪܘܚܚ ܠܗ ܘܕܠܐ ܫܒܩܚ ܠܗ ܕܢܦܠ. ܐܝܐ ܚܕ ܡܢ ܐܘܪ̈ܚܬܐ ܝܠܗ. ܐܝܐ ܚܕ ܡܢ ܐܘܪ̈ܚܬܐ. ܐܝܢܐ ܒܥܝܐ ܦܘܠܚܢܐ ܡܢܕܪܫ، ܦܘܠܚܢܐ ܟܠܢܝܐ، ܟܠܗ ܦܠܚܚ ܡܘܕܠܐ ܠܐܘܐ ܡܢܕܝ ܕܡܨܚ ܦܪܣܚ ܠܗ ܐܝܢ ܩܕ ܡܛܐ ܒܚܕ ܦܨܠܐ ܒܘܫ ܣܩܝܠܐ ܘܓܡܝܪܐ. ܐܘܐ ܚܕ ܦܘܠܚܢܐ ܪܒܐ ܫܦܝܪܐ ܝܠܗ ܘܐܢܐ ܡܗܘܡܢܐ ܒܝܗ media، ܘܝܕܥܢ ܐܢܐ ܐܢ ܓܘܢܩ̈ܐ ܕܝܢܐ ܦܠܚܐ ܐܘܐ ܡܢܕܝ، ܩܕ ܡܙܒܛܢ ܡܗܘܡܢܐ ܒܝܗ. ܐܢܐ ܦܪܨܘܦܐܝܬ ܗܕܝܐ ܩܡ ܠܝ، ܐܬ ܚܕ ܡܢܝܗܝ ܐܬ ܩܡ ܐܬ ܠܗ ܡܫܘܚܬܐ ܕܝܝ ܩܡ ܠܝ ܦܪܣܘ ܓܘ Facebook، ܘܬܘܢܝܬܐ ܟܪܝܬܐ ܩܡ ܠܝ ܐܢܐ ܩܪܝܘ ܒܠܫܢܐ ܕܝܢ، ܒܠܫܢܐ، ܘܚܪܬܐ ܬܪܓܘܡܘ ܠܥܪܒܝ ܩܕ ܡܛܝܐ. ܐܢܐ ܝܕܥܢ media ܐܕܝܘܡ ܝܠܗ ܚܕ ܡܢ ܚܝܠܘ̈ܬܐ ܕܥܡܐ ܘܕܐܬܪ̈ܘܬܐ. ܡܐܟ ܕܝܠܗ ܦܘܠܝܛܝܩܝ ܝܢ اقتصاد، ܐܕܝܘܡ media ܝܠܗ ܛܘܠܐ. ܒܝܕܥܝܬ، ܘܐܢܐ ܝܕܥܢ ܥܠܝܡܢ ܦܠܚܐ ܝܢܐ، ܒܣ ܓܘ ܕܐܝܐ ܙܐ ܐܝܬܠܢ ܚܕ إشكالية ܓܪܓ ܗܡܢܚ ܒܝܗ. ܐܚܢܢ ܐܕܝܘܡ ܝܕܘܥ̈ܐ ܒܠܫܢܢ، ܝܕܘܥ̈ܐ ܒܠܫܢܢ، ܡܨܝܢ̈ܐ ܒܠܫܢܢ، ܚܕܟܡܐ ܦܝܫܐ ܐܝܢܐ ܓܘ ܫܢ̈ܐ ܥܒܪܐ ܝܢܐ ܒܫܢ̈ܐ. ܐܢܝ ܝܕܘܥ̈ܐ ܒܠܫܢܐ ܕܝܢ ܕܥܒܪܐ ܝܢܐ ܒܫܢ̈ܐ، ܚܕܟܡܐ ܠܐ ܝܢܐ ܪܒܐ ܛܒ̈ܐ ܓܘ ܕܐܝܐ قضية internet، ܓܘ ܕܐܝܐ قضية media، ܠܐ ܝܢܐ ܛܒ̈ܐ ܣܒܒ ܝܠܗ تكنولوجيا ܚܕܬܐ ܠܐ ܝܕܥܝ ܠܗ. ܗܕܝܐ ܕܐܟܝ ܡܨܚ ܥܒܕܚ ܚܕ link، ܚܕ cooperation، ܥܒܕܚ ܚܕ ܥܘܕܪܢܐ ܐܚܢܢ ܒܝܠܢ ܘܒܝܠ ܕܐܢܝ ܒܢܘܢ̈ܢ. ܕܐܟܝ ܡܨܚ ܐܚܢܢ ܥܒܕܚ ܗܘ ܡܢܕܝ ܩܕ ܡܨܚ ܦܠܛܚ ܡܢܕܝ ܫܦܝܪܐ. ܘܐܢܐ ܚܫܒܢ ܗܕܝܐ ܐܝܬܠܢ ܓܘܢܩ̈ܐ ܘܐܢܐ ܥܒܕܐ ܗܘ ܡܢܕܝ، ܡܓܕ ܘܐܢܐ ܥܒܕܐ ܘܗܘܠܗ ܦܪܣܐ. ܘܐܢܐ ܚܕ ܡܢܝܗܝ ܕܒܝܬ ܟܗܢܘ ܪܒܐ ܪܒܐ ܚܙܐ ܠܝ ܡܥܒܕܢܘܬܐ، ܒܠܟܐ ܐܡܝܪܐ ܠܝ ܗܘ ܝܘܡܐ ܩܕ ܐܢܐ ܢܘܓܝ 8 ܝܪ̈ܚܐ ܝܠܗ، ܟܐ ܡܬܝ ܠܗ، ܐܝܓܗ ܕܐܢܝ ܐܝܬ ܠܗ ܫܘܠܐ، ܟܐ ܡܬܝ ܠܗ ܠܕܗܘ ܟܘܪܣܝ ܕܝܗ، ܟܐ ܦܬܚܝ ܠܗ ܐܝܐ ܒܝܬ ܟܗܢܘ. ܠܐ ܗܡܢ ܐܘܐ طفل، ܠܐ ܗܡܢ ܕܐܟܝ ܝܠܗ ܓܫܘܩܐ، ܘܐܬܝܐ ܝܢܐ ܪܢܓܐ، ܦܠܛܐ ܝܢܐ ܪܢܓܐ، ܠܐ ܗܡܢ، ܐܢܐ ܠܐ ܗܡܢ، ܐܢܐ ܫܒܩܢ ܠܗ ܩܪܝܬܐ، ܫܒܩܢ ܠܗ ܚܕ ܡܢܕܝ ܗܘܢ ܓܫܘܩܐ ܒܝܗ. ܝܥܢܝ، ܡܓܕ ܡܥܒܕܢܘܬܐ ܥܒܕܐ ܝܠܗ ܐܝܐ. ܡܓܕ media ܓܪܓ ܬܚܡܢܚ ܒܝܗ. ܐܢܐ ܚܫܒܢ ܗܕܝܐ ܙܐ ܫܡܥ ܠܝ ܕܝܘ ܕܪܫܐ ܓܘ ܛܢܒܠ، ܐܝܬ ܚܕ ܢܩܒܐ ܒܚܫܒܢ ܠܐܟܐ ܝܠܗ ܕܘܠܗ ܬܚܡܘܢܐ ܥܒܕܐ Syriac Google Translate. ܝܕܥܬ ܐܝܐ ܟܡܐ ܒܗܝܪܐ ܠܢ؟ ܝܕܥܬ ܕܐܚܢܢ ܪܒܝ ܡܝܟܐܝܠ ܒܝܕܥ ܒܘܫ ܙܘܕܐ. ܐܝܐ، ܝܥܢܝ ܐܘܐ ܝܘܠܦܢܐ ܕܦܠܛ ܠܗ ܓܘ ܕܘܢܝܐ، ܐܘܐ computer، ܐܢ ܗܘܐ ܒܫܒܥܝ̈ܐ، ܥܕܢܐ ܕܐܢܝ ܥܠܝܡ̈ܐ، ܡܘ ܒܪܝ ܗܘܐ ܓܘ ܠܫܢܢ؟ ܐܢܐ ܡܓܠܬܐ ܟܬܒܝ ܗܘܐ ܠܗ ܒܐܝܕܐ. ܣܘܪܬ ܐܢܝ ܦܪܦܠܝ ܗܘܘ ܒܐܢܫ̈ܐ ܟܬܒܝ ܗܘܐ ܠܗ ܒܐܝܕܐ. ܠܐ ܝܠܗ ܗܕܟܐ؟ ܚܘܢ. ܗܕܟܐ ܝܗܘܐ. ܗܕܟܐ ܝܗܘܐ. ܐܝܢܐ ܠܐ ܡܢܫܚ. ܗܝ ܟܬܒܬܐ ܕܒܐܝܕܐ، ܗܘ ܚܘܦܛܐ ܕܐܢܝ، ܗܝ غيرة ܕܐܢܝ، ܡܘܕ ܠܗ ܦܠܛܝ ܚܕܟܡܐ ܚܒܪ̈ܘܬܐ ܘܒܢܘܢ̈ܐ. ܗܕܟ ܝܠܗ ܐܕܝܘܡ، ܐܚܢܢ ܘܠܝܬܢ ܐܝܐ ܝܠܗ. ܘܠܝܬܢ ܝܠܗ ܟܡܐ ܕܡܨܚ ܥܒܕܚ استثمار ܐܝܐ الثورة الرقمية ܕܦܠܛ ܠܗ ܓܘ ܕܘܢܝܐ. ܗܝ ܒܗܝܪܐ ܠܗ ܠܫܢܢ. ܘܐܕܝܘܡ ܗܘܐ ܠܗ ܗܣܢܝ، ܐܦܢ ܓܘ ܐܬܪ̈ܘܬܢ ܠܐ ܝܠܗ ܗܣܢܝ. ܝܥܢܝ ܐܢܐ ܚܕ ܓܗܐ ܐܬܢܝ ܐܝ ܛܘܝܠܐ ܫܝܬܘܪܐ ܡܩܪܘܝܐ ܝܘܢ ܩܐ جامعة، ܡܩܪܘܝܐ ܝܘܢ online، ܐܢܐ ܒܪܩܐ ܩܛܥܐ ܝܢܐ. ܩܛܝ ܠܗܘܢ ܒܪܩܐ. ܦܬܚܢ ܦܢܓܪܐ، ܝܐܬܐ ܚܕ ܙܒܘܢܐ ܡܢܕܝ ܓܘ ܓܕܐ، ܒܩܠܐ ܪܡܐ ܒܟܪܟܪ. ܗܕܟܐ ܒ50، ܗܕܟܐ ܒܪܘܒܥܐ. ܝܢ ܪܐ جامع ܝܠܗ ܩܡ ܒܪܩܘܠܝ. ܚܪܒ ܠܗ، ܠܐ ܡܨܝܐ ܡܢܛܢ، ܠܐ ܡܨܝܐ. ܠܐ ܡܨܝܐ ܡܢܛܢ ܠܗ محاضرة ܕܝܝ ܡܡܠܝ ܩܐ ܕܐܢܝ ܝܠܘܦ̈ܐ. ܠܐ ܡܨܝܐ. ܝܥܢܝ، ܐܢܝ ܟܠܗ، ܝܥܢܝ ܐܢܝ ܟܠܗ ܓܪܓ ܬܚܡܢܬ ܒܝܗ ܓܘ ܡܕܢܚܐ. ܡܕܢܚܐ لا زال متخلفا. ܐܢܫ̈ܐ ܠܐ ܝܠܗ ܚܫܐ ܠܩܕܡܐ. ܠܐ ܝܠܗ ܚܫܐ ܠܩܕܡܐ ܩܡܘ؟ ܣܒܒ logic ܕܝܠܗ ܦܠܚܐ ܓܘ ܡܫܬܐܠܢ̈ܐ ܕܐܬܪܐ logic ܓܠܛܐ ܝܠܗ. ܐܢܝ ܒܥܝ ܬܘܕܝܬܐ، ܒܥܝ ܕܝܢ ܒܢܐ ܐܬܪܐ. ܕܝܢ ܠܐ ܒܢܐ ܐܬܪܐ. ܟܘ ܕܝܢ، ܟܘ ܬܘܕܝܬܐ ܠܐ ܒܢܝܐ ܐܬܪܐ. ܐܬܪܐ ܒܢܝ ܠܗ ܐܢܫ̈ܐ ܡܘܪ̈ܕܢܐ، ܘܡܚܘܪ̈ܐ، ܘܣܦܪ̈ܐ، ܘܕܟܬܘܪ̈ܐ، ܠܐ ܝܠܗ، ܘܡܚܪ̈ܐ. ܐܢܝ ܒܢܝ ܐܬܪܐ. ܐܝܓܗ ܓܘ ܐܬܪ̈ܘܬܢ ܡܣܟܢ̈ܐ ܐܢܫ̈ܐ ܗܘܢ ܒܢܝܐ ܐܬܪܐ ܗܘܠܗ ܐܬܝܐ ܚܕ ܦܘܠܝܛܝܩܝܐ، ܒܝܘܡܢ̈ܐ ܗܘܠܗ ܬܠܚܐ ܟܠܗ. ܒܝܘܡܢ̈ܐ ܩܡ ܬܠܚ ܠܗ ܨܕܡ ܚܣܝܢ عراق. ܒܝܘܡܢ̈ܐ. ܥܒܪܗ كويت، ܦܪܩ ܠܗ. ܐܢܝ ܟܠܗ ܚܪܒܐ ܝܠܗ ܒܕܗܝ ܓܫܩܬܐ ܕܝܠܗ ܒܚܕ ܥܕܢܐ ܐܬܐ ܠܗ ܓܘ ܪܫܗ، ܩܛܠܗ ܓܘ ܪܫܗ، ܛܒܪ ܫܩܠ ܠܗ ܐܬܪܐ. ܗܕܝܐ ܐܝ ܒܪܝ ܠܗ. ܐܬܐ ܠܗܘܢ ܐܡܪܝܟܝ̈ܐ ܟܠܢ ܚܕܝ ܠܢ، ܐܡܪܢ ܒܠܐ ܐܡܪܝܟܝ̈ܐ ܗܕܝܐ ܡܝܬܝ ܠܢ ديمقراطية، ܡܠܦܝ ܠܢ، ܒܬ ܗܘܐ ܐܬܪܢ ܒܘܫ ܨܦܝܝ، ܐܝܬ ܗܘܐ ܠܢ ܚܠܡܢ̈ܐ، ܐܙܠ ܗܘܐ ܗܘ ܛܟܣܐ الشيعة. ܐܢ ܚܠܡܢ̈ܐ ܠܐ ܚܙܝܐ ܠܢ. ܠܐ ܒܠ ܗܕܝܐ ܩܡ ܠܗܘܢ ܚܕܟܡܐ ܐܢܫ̈ܐ ܬܚܡܘܢܐ، ܩܕ ܥܕܢܐ ܕܨܕܡ ܩܐܠܢ ܒܘܫ ܨܦܝܝ ܗܘܐ ܟܐ ܡܫܝܚܝ̈ܐ. ܣܒܒ ܒܘܫ ܠܐ ܝܘܚ ܗܘܐ ܥܪܩܐ. ܒܘܫ ܝܘܚ ܗܘܐ ܪܒܐ. ܠܐ ܝܘܚ ܗܘܐ ܙܕܥܝܐ. ܗܕܝܐ ܙܕܥܝܐ ܝܘܚ. ܗܕܝܐ ܙܕܥܝܐ ܝܘܚ. ܐܝܐ ديمقراطية ܐܬܐ ܠܗ ܥܠܢ، ܐܝܐ ܠܐ ܚܙܐ ܠܢ ܚܕ ܦܝܕܐ ܡܢܗ. ܐܬܪܢ ܚܪܒ ܠܗ. ܐܬܪܢ ܚܪܒ ܠܗ. ܐܝܓܗ ܣܘܪܝܐ ܚܪܒ ܠܗ. ܠܝܬ ܓܫܘܩܐ ܠܡܘܨܠ، ܡܘܕܝ ܝܠܗ ܐܬܝܐ ܒܡܘܨܠ؟ ܡܢܝ ܒܢܝ ܠܗ ܡܘܨܠ؟ ܡܢܝ ܒܢܝ ܠܗ، ܐܚܘܢ؟ ܒܣܝܡܐ ܪܒܐ. ܪܒܝ ܐܕܡܘܢ، ܕܘܙܘܬܐ ܒܘܩܪܘܟ ܪܒܐ ܐܢܢܩܝܐ ܝܗܘܐ. ܐܝܢܐ ܐܗܐ ܡܠܘܐܐ ܠܐ ܝܠܗ ܗܣܢܝ، ܠܐ ܝܠܗ ܗܣܢܝ. ܣܢܝܩܐ ܝܠܗ، ܝܥܢܝ ܣܢܝܩܐ ܝܠܗ علم النفس، علم ܕܢܦܫܐ. ܘعلم ܕܢܦܫܐ ܢܘܪܘܢ ܓܘ ܕܗܘ ܒܘܩܪܐ ܐܢܝ ܒܬ ܡܪܥܝ ܚܪܬܐ. ܝܥܢܝ علماء النفس ܒܬ ܡܪܥܝ ܐܢܝ ܒܓܢܝܗܝ. ܣܒܒ ܠܝܬ ܠܗ ܫܪܝܬܐ، ܒܕܘܙܘܬܐ ܠܝܬ ܠܗ ܫܪܝܬܐ. ܝܥܢܝ ܐܝܐ ܐܘ ܫܪܪܐ ܡܪܐ ܩܬܘܟ، ܫܪܪܐ ܡܪܐ ܩܬܘܟ. ܠܐ، ܠܐ، ܝܐ ܕܐܟܝ ܐܢܐ ܐܡܪܢ، ܝܥܢܝ، ܐܕܝܐ ܩܐ ܛܘܦܣܐ، ܝܥܢܝ، ܓܪܓ ܗܘܝ ܕܘܪܫܐ ܕܝܢ ܗܡܫܐ، ܘܫܘܬܐܣ̈ܐ ܕܝܢ ܓܪܓ ܦܠܚܝ ܩܐ ܕܥܬܝܕ ܕܠܫܢܐ ܕܝܢ. ܩܐ ܛܘܦܣܐ ܗܘܐ ܕܘܪܫܐ ܕܐܟܝ ܐܘܐ ܠܫܢܐ ܕܝܢ ܦܪܣܚ ܠܗ ܒܐܘܪܚܐ ܕميديا، ܒܐܘܪܚܐ ܕܐܝܐ ثورة تكنولوجية، إنه ܡܘܕܝ ܡܨܚ ܥܒܕܚ، ܡܘܕܝ ܓܪܓ ܥܒܕܚ ܩܐ ܕܐܘܐ ܡܢܕܝ. عزيزي، ܝܥܢܝ ܠܝܬ ܠܗ فايدة، ܠܝܬ ܠܗ فايدة، ܠܝܬ ܠܗ فايدة، ܠܝܬ ܠܗ فايدة. ܐܕܝܐ Facebook ܐܝܬܢ ܘܐܝܐ، ܐܢܐ ܫܡܢ̈ܐ ܕFacebook ܪܒܐ ܝܢܐ، ܠܐ ܝܕܥܢ. ܠܐ، ܠܐ ܒܚܙܝܐ ܡܘܕܝ، ܗܘ ܡܚ ܚܕ ܐܢܐ ܡܢ ܣܘܪܝܐ ܗܡܙܘܡܐ ܝܗܘܐ، ܡܘܟܪܒܝ، ܪܒܐ ܡܘܟܪܒܝ ܝܠܗ. ܐܡܝܪܗ ܐܢܐ ܩܠܡ̈ܐ ܣܦܝܣ̈ܐ، ܘܠܐ ܝܕܥܢ ܡܘܕܝ، ܓܪ، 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 ܗܘ ܕܘܙ ܝܗܘܐ ܗܡܙܘܡܐ. ܕܘܙ ܝܗܘܐ ܗܡܙܘܡܐ، ܪܒܐ، ܪܒܐ ܨܦܝܝ ܝܗܘܐ ܗܡܙܘܡܐ. ܝܕܥܝܬܘܢ ܠܐ ܒܥܝܢ ܡܢܫܢ ܫܝ. ܐܝܢܐ ܢܝܫܐ ܕܗܡܙܡܬܝ ܡܘܕܝ ܝܠܗ، ܡܘܕܟܪܘܟ بالنسبة ܕنعوم فايق. زين، ܗܕܝܐ ܢܘܪܣ ܣܝܡܘܢܘ ܝܠܗ أساس ܕܠܫܢܐ ܕܝܢ، ܕܩܐܡ، ܕܪܫ ܩܡ ܪܚ. ܢܘܪܣ ܣܝܡܘܢܘ. ܚܝܫܐ ܐܘܣܬܪܠܝܐ ܘܚܝܫܐ ܠܐܟܐ ܘܬܡܐ ܬܡܐ ܝܗܘܐ ܕܘܪܝܬܐ ܘܢܐ. ܘܟܬܒܐ ܕܝܗ ܝܡܠܦܝ ܠܗܘܢ ܗܡܫܐ، ܢܘܪܣ ܣܝܡܘܢܘ. ܝܥܢܝ ܐܘܦ ܘܩܬ ܝܗܘܐ ܐܡܪܐ ܩܫܐ ܫܠܝܡܘܢ. ܢܘܪܣ ܣܝܡܘܢܘ ܒܢܘܢ̈ܐ ܕܝܗ ܠܐ ܝܕܥܝ ܡܣܟܢ̈ܐ. ܠܐ ܝܕܥܝ ܠܫܢܐ. ܠܐ ܒܣ ܐܘܢ، ܐܝܬܢ ܐܚܪ̈ܢܐ ܘܐܚܪ̈ܢܐ ܘܐܚܪ̈ܢܐ ܠܐ ܡܢܗ. ܘܒܢܘܢ̈ܐ ܕܝܝ ܐܢܐ، ܗܕܝܐ ܚܘܫ ܡܪ ܠܫܢܐ، ܩܪܝ ܠܘܟ ܐܠܦ ܒܝܬ ܝܕܥܝ ܠܗ، ܗܐ. ܐܝܢܐ ܡܠ flytande ܐܝܟ ܕܐܡܪܐ ܣܘܝܕܝܐ ܠܐ ܡܨܝ ܩܪܝ ܠܗ. Okay. ܐܝܬܢ ܚܡܫܐ ܢܘܩܙ̈ܐ ܬܡܐ، ܐܢ ܚܡܫܐ ܢܘܩܙ̈ܐ ܠܐ ܒܥܝܢ ܐܡܪܢ ܠܗܘܢ ܘܠܐ ܒܥܝܢ ܕܪܫܢ ܕܝ، ܐܢܝ ܒܬ ܡܡܛܝ ܠܗ ܐܘܡܬܐ ܕܝܢ ܠܫܢܐ. ܠܫܢܐ، ܚܡܫܐ. ܝܥܢܝ ܐܢ ܐܡܪܢ ܠܘܟ ܫܢܬ 85 ܥܒܝܕܢ ܚܕ بحث، ܝܕܥܬ ܟܡܐ ܝܠܗ نسبة أمية؟ نسبة أمية ܓܘ مجتمع ܕܝܢ، ܓܘ تقريبا 8 ܗܠ 9، 10 ܐܬܪ̈ܘܬܐ، 95 ܓܘ 100. 97 ܓܘ 100، ܒܣ ܡܘܒܨܪ 95. نسبة الأمية ܒܠܫܢܐ ܐܬܘܪܝܐ ܓܘ 8 ܗܠ 9 ܐܬܪ̈ܘܬܐ. نسبة الأمية، analfabet، ܡܢܕܝ 5%. ܚܕ ܡܢܕܝ، ܝܥܢܝ ܚܕ ܡܢܕܝ ܪܒܐ ܡܚܒܢܐ ܝܠܗ. ܐܝܢܐ ܒܪܕܘܝ ܠܗܘܢ ܐܢܐ ܡܕܪ̈ܫܝܬܐ ܕܓܪܒܝܐ، ܐܢܐ ܡܕܪ̈ܫܝܬܐ ܕܓܪܒܝܐ، ܚܕܟܐ ܬܚܡܢܢ ܥܒܕܚ ܠܗ 85، 87، 88، ܗܕܟܐ ܡܢܕܝ. ܝܥܢܝ ܠܝܬ ܩܐ ܕܥܬܝܕ ܕܠܫܢܢ، ܘܗܕܝܐ ܒܕ ܝܗܒܚ ܕܘܪܐ ܩܐ ܪܒܝ ܦܛܪܘܣ ܒܩܬ. ܐܢܐ ܟܐ ܬܪܝ ܒܘܩܪ̈ܐ ܟܪܝܐ ܘܚܕܟܐ تعقيب. ܐܢܐ ܒܚܙܝܐ ܝܘܢ ܐܢܫ̈ܐ ܝܠܝܦ̈ܐ ܐܢܝ ܝܠܗ ܒܗܪܐ ܕܝܗ ܡܠܬ. ܦܐܢ ܐܢܝ ܕܝܠܗ ܒܗܪܐ ܕܝܗ ܡܠܬ، ܡܬܚܡܢܝ ܩܕ ܐܡܪܝ ܕܘܙܘܬܐ ܡܘܕܝ ܝܠܗ ܠܐ ܗܘܝܐ. ܝܥܢܝ، ܝܗܘܐ ܠܗ contradiction ܒܝܠ ܚܕ ܐܢܫܐ ܕܝܠܗ ܒܗܪܐ، ܒܝܠ ܚܕ ܚܝܠ ܕܝܠܗ ܒܝܗܒܐ ܠܐ ܝܠܗ ܒܫܘܦܐ ܕܝܗ. ܝܥܢܝ، ܒܬܘܕܝܚ ܐܟܬܪ. ܐܚܢܢ ܡܐܟ ܥܡܐ ܐܬܘܪܝܐ، ܠܫܢܢ ܐܬܘܪܝܐ. الشعب الآشوري، اللغة الآشورية. ܠܐ ܗܘܝܐ ܘܠܐ ܠܚܡܐ ܩܕ ܐܡܪܚ الشعب الآشوري، اللغة السريانية. اللغة السريانية ܪܒܐ ܐܢܫ̈ܐ ܝܠܝܦܐ ܗܘܠܗ ܡܚܫܒܘܢܐ ܕܝܕܗ ܕܝܠܗ ܦܝܫܬܐ ܩܪܝܫܐ ܓܘ ܥܕܬܐ، ܝܥܢܝ ܠܫܢܐ ܥܬܝܩܐ. ܠܫܢܐ ܕܪܝܐ، ܝܢ ܚܕܬܐ، ܐܘ ܕܝܚ ܡܗܡܙܘܡܐ ܒܟܬܒܐ ܒܩܪܝܐ ܒܟܠ. ܠܫܢܐ ܣܦܪܝܐ ܝܠܗ، ܘܗܘܠܗ ܟܬܒ̈ܐ، ܒܐܡܐ̈ ܟܬܒ̈ܐ، ܒܐܠܦ̈ܐ ܟܬܒ̈ܐ، ܢܫܢ̈ܐ ܡܘܪܚܡܐ ܟܠ ܚܕ ܒܝܗ. ܦܐ ܐܚܬܘܢ ܝܐ دكتور ܕܝܬܘܢ ܒܗܪܐ ܕܝܗ ܐܘܡܬܐ، ܠܐ ܡܬܚܡܢܝܬܘܢ، لازم ܐܡܪܝܬܘܢ ܒܓܠܝܐܝܬ ܐܘܐ ܡܘܕܝ ܝܠܗ ܘܚܠ. ܐܬܪܐ، ܒܥܝܢ ܒܩܪܢܘܟ دكتور، ܡܘܕܝ ܝܠܗ ܦܪܩܘܬܐ ܡܢ ܐܫܘܪܬ ܘܣܘܪܬ؟ ܐܫܘܪܬ ܘܣܘܪܬ. ܬܠܬܐ، ܐܢܐ 84 ܒܚܝܪ̈ܐ ܡܢ ܐܬܪ̈ܘܬܐ ܢܘܟܪ̈ܝܐ ܕܕܘܢܝܐ، ܐܢܝ ܕܡܘܪܝ ܠܗ ܚܝܗ، ܚܕܟܡܐ ܡܢܝܗܝ ܡܝܬ ܠܗ ܘܫܝܠܗ ܡܪܢ ܡܢܗ، ܗܘܐ ܠܗ ܡܢܝܢܐ 84925 ܫܘܪܝܐ ܝܠܗ ܡܠܚܘܡܐ ܠܟܣܝܩܘܢ ܒܠܫܢܐ ܐܬܘܪܝܐ، ܗܘ ܕܝܠܗ ܡܒܘܥܐ ܕܝܕܗ ܡܢ ܐܟܕܝܐ ܘܣܠܝܐ. ܕܝܠܗ مؤلف ܡܢ 21 ܕܘܒܩܐ، ܘܪܒܝ ܡܝܟܐܝܠ ܝܗܘܐ ܚܕ ܡܢ ܕܐܢ ܦܪ̈ܨܘܦܐ ܚܝܠܢ̈ܐ ܕܐܝܬ ܗܘܐ ܠܗ ܡܥܒܕܢܘܬܐ ܩܕ ܡܬܬܐ ܠܥܕܬܐ ܝܘܡܐ ܕ21 ܒܢܝܣܢ ܡܟܠ ܫܢܬܐ ܝܠܗ ܝܘܡܐ ܕܠܫܢܐ ܐܬܘܪܝܐ. ܕܐܟܝ ܐܢܐ ܒܚܝܪ̈ܐ ܕܕܘܢܝܐ ܟܠܗ ܘܢܘܟܪ̈ܝܐ ܒܩܪܝܐ ܝܠܗ ܩܐ ܠܫܢܢ ܠܫܢܐ ܐܬܘܪܝܐ ܘܠܟܣܝܩܘܢ ܒܠܫܢܐ ܐܬܘܪܝܐ، ܘܐܚܢܢ ܡܬܚܡܢܚ ܕܐܡܪܚ ܠܗ ܫܡܗ ܠܫܢܐ ܣܘܪܝܢܝܐ، ܝܢ ܣܘܪܝܝܐ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܠܕܐܢܐ ܒܘܩܪ̈ܐ. ܐܢܐ ܠܐ ܝܕܥܢ ܐܬܝ ܩܡܘܕܝ ܡܪܚܘܩ ܠܗ ܚܕ logic ܕܐܝܬ ܓܘ ܕܘܢܝܐ، ܠܝܬ ܚܕ ܐܢܫܐ ܡܕܒܘܩ ܠܗ ܡܢ ܩܐܡ ܕܝܘܟ، ܩܕ ܚܝܬ ܩܐܡ. ܐܝܬ ܚܕ شعب ܫܡܗ الشعب اليهودي، ܘلغة ܕܝܗ اللغة العبرية. ܐܝܐ ܡܬܗܘܝܢܝܬܐ ܝܠܗ ܓܘ ܕܘܢܝܐ. ܦܪ̈ܣܝܐ، إمبراطورية الفارسية، ܚܕ ܥܕܢܐ ܡܢ ܥܕܢܬ̈ܐ ܠܫܢܝܗܝ ܐܪܡܝܐ ܝܗܘܐ. الإمبراطورية العثمانية، ܚܕ ܥܕܢܐ ܥܘܬܡܢܝܐ ܝܗܘܐ، ܐܝܢܐ أبجدية ܕܝܗܝ ܝܗܘܐ عربية. ܗܪ ܐܬܐ ܠܗ ܐܬܐܬܘܪܟ، ܠܐ، ܠܐ ܕܪܣ ܠܗ، ܗܪ ܐܬܐ ܠܗ ܐܬܐܬܘܪܟ، ܩܡ ܐܕܝ ܒܘܩܪܘܟ، ܦܚܠܬܐ ܒܘܩܪܘܟ، ܐܕܝ ܥܕܢܐ ܝܠܗ ܓܪܓ ܓܘܘܒܢ، ܓܪܓ ܡܝܩܪܚ ܚܕܕܐ. ܐܬܐ ܠܗ ܐܬܐܬܘܪܟ، ܐܡܝܪܗ ܓܪܓ ܫܚܠܦܚ ܠܗ ܐܢܐ ܐܬܘ̈ܬܐ ܣܒܒ ܗܘܠܗ ܗܘܝܐ ܡܥܒܕܢܘܬܐ ܕܥܪܒܝܘܬܐ ܠܡܪܕܘܬܢ. ܩܡ ܫܚܠܦ ܠܗ. ܗܕܝܐ ܐܝܬ ܬܪܝ ܠܫܢ̈ܐ ܓܘ ܬܘܪܟܝܐ. ܬܪܝ ܠܫܢ̈ܐ. ܚܕ ܡܢܗ ܠܫܢܐ ܬܘܪܟܝܐ ܟܬܝܒܐ ܒܐܒܓܕ ܗܘܙ ܥܪܒܝܬܐ، ܗܘ ܐܕܝܘܡ ܚܕܟܡܐ ܐܢܫ̈ܐ ܝܕܥܝ ܠܗ، ܟܐ ܡܩܪܝ ܠܗ ܓܘ universities. ܟܐ ܐܡܪܝ ܠܗ اللغة العثمانية. ܘܚܕ ܡܢܗ ܠܫܢܐ ܬܘܪܟܝܐ ܕܪܝܐ، ܗܘ ܕܦܝܫܐ ܝܠܗ ܟܬܝܒܐ لغة تركية، ܐܝܢܐ بالأبجدية اللاتينية. ما تضير، يعني، ما تضير الشعب إمبراطورية عثمانية ܗܘܠܗ ܟܬܒܐ باللاتيني، ܟܬܒܬܐ ܒܥܪܒܝܐ. ܐܚܢܢ ܐܬܘܪ̈ܝܐ، ܐܚܢܢ ܫܘܓܐ ܠܐ ܝܠܗ ܗܘܝܐ ܠܗ ܣܪܛܐ ܕܓܢܢ. ܐܚܢܢ ܫܩܝܠܐ ܝܘܚ ܣܪܛܐ ܨܨܝܐ ܡܢ ܫܘܡܪ̈ܝܐ. ܐܝ ܠܐ ܝܘܢ ܐܢܐ ܐܡܪܐ ܠܗ، ܐܢܐ ܠܘܚ̈ܐ، ܟܬܒ̈ܐ، ܐܢܐ باحثين ܕܐܡܪܐ قاموس الأكدي. ܚܪܬܐ، ܗܪ ܐܚܢܝ ܐܬܘܪ̈ܝܐ ܐܟܕܝ̈ܐ، ܩܡ ܫܩܠܚ ܠܗ ܣܪܛܐ ܡܢ ܐܪܡܝܐ. ܐܘܐ ܠܐ ܝܠܗ ܥܝܒܐ ܓܘ ܠܫܢ̈ܐ. ܠܫܢܐ ܝܗܒܠ ܘܫܩܠ. ܚܕ ܥܕܢܐ ܠܫܢܢ ܝܗܒܠ ܠܗ ܩܐ ܪܒܐ ܐܘܡܘܬ̈ܐ ܓܘ ܡܕܢܚܐ ܡܨܥܝܐ، ܚܪܬܐ ܠܫܢܐ ܦܝܫܠܗ ܢܒܝܠܐ، ܠܫܢܐ ܩܡ ܠܢ ܫܩܠܐ ܡܢ ܠܫܢ̈ܐ ܐܚܪ̈ܢܐ. ܟܠܗ ܣܘܪܝܝܐ ܐܡܪܝ ܢܓܚ ܠܗ. ܚܕ ܡܢ ܐܢܬ ܝܐܡܪܬ ܢܓܚ ܠܗ ܓܘ ܒܝܬܐ. ܢܓܚ ܠܗ. ܫܪܫܐ ܕܝܗ ܝܠܗ نجح، ܡܠܬܐ ܒܠܫܢܐ ܥܪܒܝܐ، ܐܝܢܐ ܣܘܪܥܦܐ ܕܝܢ ܡܐܟ ܟܬܒ ܠܗ. ܐܝܐ ܒܪܝܐ، ܐܘܐ ܓܘ ܠܫܢܢ ܠܐ ܝܠܗ ܥܝܒܐ، ܠܐ ܝܠܗ ܡܢܚܦܢܬܐ، ܐܝܐ ܡܪܕܘܬܐ ܝܠܗ، ܐܝܐ أبداً، أبداً ܠܐ ܚܫܒܬ ܠܗ ܙܒܘܢܘܬܐ. ܐܝܐ ܝܠܗ ܚܕ ܡܢܕܝ ܟܝܢܝܐ ܓܘ ܝܘܠܦܢ ܠܫܢ̈ܐ ܘܟܠܗ ܠܫܢ̈ܐ. ܓܘ English ܐܕܝܘܡ ܝܐܡܪܝ بازار. ܐܡܪܝܟܝ̈ܐ ܘܐܢܓܠܣܢܝ̈ܐ ܗܘܠ ܥܒܝܪܐ ܓܘ قاموس الإنجليزي، بازار. بازار كلمة فارسية ܝܠܗ. ܟܠܗ ܕܘܢܝܐ ܐܡܪܝ كباب. كباب كلمة تركية ܝܠܗ. ܐܝܢܐ ܠܐ ܢܟܦܝ ܐܢܓܠܣܢܝ̈ܐ ܐܡܪܝ كباب. ܠܐ ܢܟܦܝ. ܟܬܒܝ ܠܗ ܘܐܡܪܝ ܠܗ ܘܥܒܕܝ ܠܗ. ܟܠ ܥܪܒܝܐ ܐܡܪܝ أستاذ. أستاذ ܠܝܬ ܠܗ ܫܪܫܐ في اللغة العربية. أستاذ ܝܠܗ فارسية. وآلاف الكلمات الفارسية دخلت في العربية. ܥܪܒܝܐ ܩܡ ܡܒܨܠܝ، ܠܐ ܡܨܝ ܠܗ ܕܐܡܪܝ أستاذ، ܝܐܡܪܝ أسطى. أسطى يعني أستاذ. ܐܘ ܗܕܟܐ ܝܠܗ ܠܫܢܐ، ܗܕܟܐ ܝܠܗ ܝܘܠܦܢܐ، ܗܕܟܐ ܝܠܗ. ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܐܫܘܪܝܬ ܘܣܘܪܝܬ، ܐܢܐ ܠܐ ܝܕܥܢ. ܐܫܘܪܬ ܘܣܘܪܬ. ܐܢܐ ܠܐ ܝܕܥܢ. ܐܫܘܪܬ ܐܢܐ ܠܐ ܝܘܢ ܫܡܝܥܐ ܠܗ ܘܠܐ ܩܪܝܐ ܠܗ، فلذلك ܐܢܐ ܠܐ ܡܨܢ ܓܘܘܒܢ ܠܗ ܡܢܕܝ ܣܒܒ ܠܐ ܝܕܥܢ ܠܗ. ܚܕ ܡܢܕܝ ܕܠܐ ܝܕܥܢ ܠܗ ܠܐ ܓܘܘܒܢ ܠܗ، ܐܢܐ ܠܐ ܝܕܥܢ. ܐܝ ܡܐܝܟܐ ܕܡܘܬܝ ܠܗ ܐܢܐ ܠܐ ܝܕܥܢ. ܐܝܬ ܓܘܗ وثيقة، ܐܝܬ ܓܘܗ ܟܬܝܒܬܐ ܠܚܕ ܟܐܦܐ، ܠܚܕ ܠܘܚܐ، ܩܕ ܐܢܐ ܕܪܫܢܗ، ܐܢܐ ܠܐ ܝܕܥܢ، ܐܢܐ ܠܐ ܝܘܢ ܚܙܝܐ ܠܗ ܐܝܐ. القاموس الآشوري ܟܕ ܝܘܢ ܦܠܝܚܐ ܒܝܗ ܚܕܟܡܐ ܕܘܣܝ̈ܐ ܕفطاحل. ܘܐܢ فطاحل ܕܝܢܐ ܟܬܝܒܐ ܠܗ، ܐܢܝ ܝܗܘܐ ܟܠܗ ܝܠܝܦ̈ܐ. ܡܢ 1925 ܫܘܪܝܐ ܝܠܗ ܓܘ معهد الشرقي ܓܘ جامعة شيكاغو، ܘܗܠ ܕܘܒܩܐ ܩܕܡܝܐ ܦܠܝܛ ܠܗ 1966. ܘܐܘܐ ܠܟܣܝܩܘܢ ܟܕ، ܘܐܢܝ ܓܘ ܟܕ ܗܘܢܐ ܩܪܝ ܠܗ ܠܫܢܐ ܐܟܕܝܐ، ܩܕ ܝܕܥܬ، ܠܐ ܝܢܐ ܩܪܝ ܠܗ ܠܫܢܐ ܐܫܘܪܝܐ، ܐܝ ܓܪܓ ܝܕܥܬ ܠܗ علمياً، ܗܘܢܐ ܩܪܝ ܠܗ ܓܘ مقدمة ܠܫܢܐ ܐܟܕܝܐ. ܟܕ ܣܒܒ ܦܠܝܛ ܠܗ قاموس ܗܕܟܐ ܕܘܒܩܐ، ܣܒܒ ܐܝܬ ܗܘܐ ܓܘܗ منظمات علمية وحكومات ܩܡ ܥܒܕܐ ܠܗ دعم، ܘܐܠܐ ܠܐ ܦܪܩ ܗܘܐ. ܫܘܠܐ ܓܢܒܪܐ ܝܢܐ ܥܒܝܕܐ. ܐܝܬ ܙܘܙ̈ܐ ܒܬܪ ܨܘܬܘܟ، ܐܝܬ ܦܠܛܐ، ܐܝܬ نتيجة. ܠܝܬ ܠܘܟ ܙܘܙ̈ܐ ܘܠܝܬ ܠܘܟ ܗܝܡܢܘܬܐ ܘܠܝܬ ܠܘܟ ܐܢܫ̈ܐ ܫܪܝܪ̈ܐ، ܫܘܠܘܟ ܒܬ ܟܠܐ. ܐܡܐ ܐܢܬ ܚܫܒܬ ܠܗ أنه ܐܘܐ ܡܪܕܢܐ ܕܝܢ، ܐܘܐ ܕܝܠܗ أكاديمي ܕܝܢ، ܐܘܐ ܕܝܠܗ كذا، ܓܪܓ ܡܚܟܐ، ܓܪܓ ܐܡܪ ܫܪܪܐ ܡܐܟ ܕܐܢܬ ܒܥܝܬ؟ ܠܐ، ܠܐ ܝܠܗ ܫܪܛ ܐܝܐ. ܣܒܒ ܗܘ أكاديمي، ܗܘ ܡܪܕܢܐ ܕܝܢ، ܗܘ ܒܬ ܡܝܩܪ ܝܘܠܦܢܐ ܕܝܗ. ܒܬ ܡܝܩܪ ܗܘܠܗ ܫܩܠܐ ܩܪܛܝܣܐ ܚܘܬ ܫܡܐ ܕSyriac language، ܩܐ ܛܘܦܣܐ. ܐܢ ܫܩܠ ܩܪܛܝܣܐ ܚܘܬ ܫܡܐ ܕAssyrian language، ܘܝܕܥ ܩܪܐ ܡܐܟ ܙܟܝ ܟܪܝ ܠܐܟܐ ܝܠܗ، ܝܕܥ ܩܪܐ ܨܨܝܐ، ܡܐ ܛܘ ܡܫܦܪ. ܘܐܢܐ ܐܡܪܝ ܚܕ ܡܢ ܥܠܬ̈ܐ ܕܝܢ، ܐܚܢܢ ܠܐ ܝܕܥܚ ܩܪܚ ܠܗ ܠܫܢܢ ܟܬܝܒܐ ܒܨܨܝܐ. ܐܚܢܢ ܠܐ ܝܕܥܚ. ܝܢ ܝܕܘܥܐ ܕܝܢ ܕܩܪܝ ܪܒܐ ܒܨܘܪܐ ܝܢܐ. ܠܕܗܘ ܕܪܓܐ ܐܚܢܢ ܠܝܬ ܠܢ ܪܒܐ ܚܝܠܐ ܓܘ ܦܘܣܩܢܐ ܕܩܪܝܢܐ ܕܠܫܢܐ ܐܬܘܪܝܐ ܟܬܝܒܐ ܒܣܪܛܐ ܨܨܝܐ. ܠܝܬ ܠܢ. ܐܢܐ ܚܕ ܐܢܫܐ واقعي. ܐܢܐ ܠܐ ܐܬܢ ܫܩܠܢ ܚܕ ܡܢܕܝ، ܐܡܪܢ ܚܕ ܡܢܕܝ ܘܚܕ ܡܢܕܝ ܐܡܝܪܗ ܘܚܕ ܡܢܕܝ ܫܡܥ ܠܝ ܘܚܕ ܡܢܕܝ. ܠܐ، ܐܝܟܐ ܒܬ ܐܟܠܐ، ܝܥܢܝ، ܐܢܐ ܐܝܟܐ ܝܘܢ ܬܒܐ ܡܢ ܐܢܫ̈ܐ ܡܘܪܕܢ̈ܐ ܘܦܪܘܦܣܘܪ̈ܝܐ، ܝܥܢܝ، ܐܢܐ ܐܝܟܐ ܝܠܗ. ܗܕܝܐ ܪܒܐ ܚܘܪܢܢ ܕܝܢܐ، ܝܥܢܝ، ܝܕܘܥܐ ܓܘ ܠܫܢܐ ܨܨܝܐ، ܐܝܓܗ ܕܐܡܪܚ ܫܢܬܐ ܐܬܘܪܝܬܐ ܝܠܗ 6670، ܝܐܡܪܝ، ܐܝ ܡܐܝܟܐ ܝܬ ܡܘܬܝܐ ܠܗ؟ ܡܢܝ ܐܡܝܪ، ܡܐܝܟܐ ܝܬ ܡܘܬܝܐ ܠܗ ܐܝܐ؟ ܡܢܝ ܐܡܝܪܗ ܝܥܢܝ؟ ܐܢܝ ܠܐ ܝܢܐ ܝܕܥܝܐ. ܠܐ ܝܢܐ ܝܕܥܝܐ ܫܢܬܐ ܐܬܘܪܝܬܐ ܐܝܡܢ ܝܠܗ ܫܢܬܐ. ܠܐ ܝܢܐ ܝܕܥܝܐ. ܐܢܝ اختصاص ܝܢܐ، ܠܐ ܝܢܐ ܝܕܥܝܐ. ܐܚܬܘܢ ܡܐܝܟܐ ܝܬܘܢ ܡܘܬܝܐ ܠܗ؟ ܐܚܢܢ ܡܘܬܝܐ ܠܢ كما يلي، عزيزي. ܓܢ ܐܠܚܣ ܚܕ ܡܚܘܪܐ ܪܫܝܐ ܝܠܗ ܐܬܘܪܝܐ. ܪܒܝ ܩܫܐ ܝܕܥ ܠܗ، ܟܬܝܪ ܫܡܝܥܐ ܝܠܗ. ܓܢ ܐܠܚܣ ܟܬܒ ܠܗ ܓܘ ܚܕ ܡܢܝܢܐ ܡܢ ܓܠܓܡܫ، ܚܫܒܢ ܡܢܝܢܐ ܕܫܢܬܐ 55، 1955، ܗܕܟܐ 54. ܡܘ ܟܬܒ ܠܗ؟ ܘܪܒܝ ܕܢܝܐܝܠ ܒܢܝܡܝܢ ܥܠܩ ܠܗ ܠܕܐܘ paragraph ܕجان ألخص. جان ألخص ܒܐܡܪܐ ܝܠܗ، موجود ܝܠܗ ܐܘ نص، ܐܢܐ ܠܐ ܐܡܪ ܚܕ ܡܢܕܝ ܡܬܚܐ ܡܢ ܒܪܝܫܝ. نص موجود ܝܠܗ مصدر ܕܐܠܗ. ܒܐܡܪܐ ܝܠܗ ܝܠܝܦ̈ܐ ܒܐܡܪܐ ܝܢܐ. ܝܠܝܦ̈ܐ ܒܐܡܪܐ ܝܢܐ. ܘܡܟܡܘܠ ܠܗ جملة. ܠܐ ܝܠܗ ܡܬܘܝܐ ܚܕ ܗܡܫ ܐܢ ܝܠܝܦ̈ܐ ܡܢܝ ܝܢܐ. ܝܠܗ ܡܝܟܐܝܠ ܡܡܘ، ܩܕ ܐܢܐ ܕܝܪܢ. ܝܠܗ ܣܡܝܪ ܚܘܫܒܐ، ܩܕ ܐܢܐ ܕܝܪܢ المصدر، ܐܢ ܒܥܝܢ ܝܕܥܢ. ܝܠܝܦ̈ܐ ܒܐܡܪܐ ܝܢܐ ܡܢ ܚܘܬܡܐ ܕܛܘܦܢܐ، ܕܝܠܗ ܢܦܠܐ ܫܢܬܐ ܕ4750، ܐܝܐ ܫܢܬܐ ܒܬ ܓܡܥܬ ܠܗ ܡܢ ܫܢܬܐ ܡܫܝܚܝܬܐ، okay؟ ܒܬ ܫܘܐ ܐܠܘܟ، ܦܠܛ ܐܠܘܟ ܫܢܬܐ ܐܬܘܪܝܬܐ. ܦ4705، 4750 زائداً 2000، ܐܕܝܘܡ 2021، ܦܠܛܐ ܠܘܟ ܫܢܬܐ ܐܬܘܪܝܬܐ. ܐܢܐ ܚܒܪ̈ܘܬܝ بجامعة بغداد، جامعة الموصل، ܐܢܐ ܝܐܡܪܝ ܗܝ دكتور روبن، ܗܝ منين جبتوها ܗܝ؟ ܒܣ ܐܠܛܘܢܐ علم. ܘܚܪܬܐ ܒܬܪ ܡܢܢ ܡܘܕܘ، ܐܚܢܢ ܦܠܛܐ ܠܢ ܗܕܟܐ، ܒܬܪ ܡܢܢ ܐܬܐ ܠܗܘܢ، ܡܘܙܝܕ ܠܗܘܢ 750 ܫܢ̈ܐ، ܩܐ ܪܩܝ ܕܝܢ. ܦܠܛܐ سنة كلدانية، دكتور سمير. ܩܘܪܕܝܐ ܡܘܕ ܠܗܘܢ، ܩܘܪܕܝܐ ܙܐ ܚܫ ܠܗܘܢ ܛܘܝ ܠܗܘܢ ܒܬܪ ܚܕ ܡܢܕܝ، ܦܠܛ ܠܗܘܢ ܗܠ ܢܣ ܟܡܐ، ܦܠܛ ܠܗܘܢ ܐܘܦ ܐܢܝ 2000 ܘܗܕܟܐ سنة كردية. ܐܝܐ ܓܪܕܒܘܠܐ، ܝܘܠܦܢܐ ܠܐ ܩܒܠ ܠܗ. ܐܝܓܗ ܛܠܒܐ ܕܡܢܝ ܐܢܐ؟ ܐܢܐ ܐܡܪܢ ܩܐ ܒܢܝ̈ ܐܘܡܬܝ، ܚܕ ܡܢܕܝ ܕܠܐ ܝܠܗ ܫܪܝܪܐ، ܐܢܐ ܟܘ ܓܠܐ ܥܒܕܢܗ. ܟܘ ܓܠܐ ܥܒܕܢܗ. ܘܠܐ ܡܢܗܪܢܗ ܓܘ ܚܕ ܡܢ ܟܢܘܫܝܐ ܕܝܝ ܡܚܕܢܗ ܚܒܪ̈ܘܬܝ ܡܝܩܪ̈ܐ ܘܡܝܩܪ̈ܬܐ. ܘܠܐ ܡܠܦܢܗ ܩܐ ܒܢܘܢܝ. ܠܐ، ܡܠܦܢܗ ܒܒܐ، ܐܢܬ ܡܓܪܒ ܡܘܪ ܘܠܘܦ ܗܘ ܡܢܕܝ ܕܝܠܗ ܬܪܝܨܐ. ܗܘ ܡܢܕܝ ܕܝܠܗ ܬܪܝܨܐ، ܐܒܗ ܐܢ ܕܪܫܬ ܠܗ ܒܬ ܗܘܬ ܚܝܠܢܐ، ܡܛܬ ܠܡܘܚܐ ܕܐܢܫ̈ܐ، ܒܩܢܬ ܠܗ ܐܢܫ̈ܐ. ܐܡܐ ܐܢ ܠܐ، ܠܐ، ܠܐ ܡܛܬ. ܚܕܟܡܐ ܕܐܡܪܝ ܠܐ، ܗܕܝܐ ܓܘ ܐܬܪܢ، ܗܕܝܐ ܓܘ ܐܬܪܢ، ܐܢ ܡܕܓܠܬ، ܐܢ ܓܢܒܬ، ܐܢܬ ܝܘܬ ܙܪܢܓ، ܫܛܪܐ ܝܠܗ ܐܝܐ. ܐܝܐ ܠܐ ܝܠܗ ܕܘܙ. ܠܐ ܝܠܗ ܕܘܙ ܐܝܐ. ܕܘܙ ܚܕܟܡܐ ܐܢܫ̈ܐ ܒܓܢܒܘܬܐ ܘܛܘܠܝܬ̈ܐ ܠܐ ܫܦܝܪ̈ܐ ܘܫܚܬܢ̈ܐ ܡܛܝܐ ܝܢܐ. ܓܘ ܐܬܪ̈ܘܬܢ ܡܛܝܐ ܝܢܐ. ܐܝܢܐ ܐܝܐ ܠܐ ܝܠܗ ܫܪܝܪܬܐ. ܐܝܐ ܚܕ ܒܪܢܫܐ ܐܝܬ ܠܗ ܡܪܕܘܬܐ ܘܐܝܬ ܠܗ ܚܕ level ܡܢ ܡܘܚܐ، ܓܪܓ ܠܐ ܩܒܠ ܠܗ. No way. ܓܪܓ ܠܐ ܩܒܠܚ ܠܗ ܠܓܢܢ ܐܚܢܢ، إنه ܐܬܚ ܡܕܓܠܚ ܩܐ ܚܕܢܐ، ܩܐ ܚܕ ܫܘܠܛܢܐ، ܝܢ ܩܐ ܚܕ ܕܘܟܐ ܩܐ ܫܩܠܚ position. No way، ܠܐ ܒܥܝܢ ܐܢܐ position. ܗܕܟ ܓܪܓ ܗܘܚ. ܒܣܝܡܐ ܪܒܐ ܪܒܐ، ܒܠܟܐ ܕܡܪܝ ܚܠܝ، ܒܣܝܡܐ. ܐܢܐ ܒܚܫܒܢ، ܪܒܝ ܦܛܪܘܣ، ܚܝܠܐ ܠܐ ܝܢܐ ܨܒܝܐ ܕܗܘ ܡܢܕܝ. ܐܝܓܗ ܒܕܪܫܚ ܒܥܝ ܠܗ ܕܘܪܫܐ ܡܢ ܒܬܪ ܗܕܐ، ܓܠܐ ܝܕܥܢ. ܗܕܝܐ ܐܢܐ ܟܘܢ ܩܐ ܫܪܢ ܩܨܬ ܕܝܘܟܘܢ. ܐܡ ܚܕ ܡܢܕܝ ܪܒܐ ܙܥܘܪܐ. ܚܕ ܡܢܕܝ ܪܒܐ. ܐܚܢܢ ܠܐ، ܬܪܝ ܚܒܪ̈ܐ، ܠܝܬ ܚܕ، ܐܢܐ ܠܝܬ، ܒܚܫܒܢ ܠܝܬ ܒܠܫܐ ܩܐ ܫܪܬ ܠܗ. ܠܝܬ ܚܕ. ܟܠܗ، ܟܠܗ، ܟܠܗ. ܐܢܐ ܬܪܝ ܙܥܘܪܐ. ܗܕܝܐ ܐܢ ܟܬܒܚ Assyrian، A double S Y ܘS ܒܪܘ ܠܐ، ܘܠܐ A double S. ܗܕܝܐ سرياني، ܡܬܒ ܠܗ ܥܠ التعريف، ܒstemmed form، ܡܬܒ ܠܗ ܡܘ ܦܘܝܐ؟ السريانية، ܠܐ؟ سين ܝܠܗ حرف شمسي، ܐܝܟ ܕܝܬ ܒܐܡܪܐ، ܝܥܢܝ double ܝܠܗ. ܘܝܠܗ double، ܐܝܟ ܕܝܠܗ double S. ܝܥܢܝ شدة. شدة ܘܝܠܗ. ܦܦܬܐ ܘܝܠܗ. ܐܝܓܗ ܐܝ ܘܝܠܗ، ܐܝ السريانية ܫܩܝܠܐ ܝܢܐ ܡܢ Assyrian، ܘܦܪܩ ܠܗ ܩܨܬ ܐܚܪܢܐ، ܠܐ ܓܫ ܠܪܫܘܟܘܢ. ܦܩܕ ܪܒܝ ܝܘܣܦ. ܚܝܐ ܓܢܘܟ ܪܒܝ. ܒܣܝܡܐ ܥܙܝܙܐ. ܪܘܒܝܢ ܥܙܝܙܐ. ܐܘܦ ܐܢܐ ܚܝܐ ܓܢܝ، ܣܒܒ ܫܪܝܐ ܠܝ ܩܨܬܘܟܘܢ. ܐܘܦ ܐܢܐ ܚܝܐ ܓܢܝ، ܚܘܣܬܢܝܬܐ ܕܠܫܢܐ. ܒܣܝܡܐ. ܐܣܘܪܐ ܕܠܫܢܐ ܘܗܝܝܘܬܐ ܘܟܡܝܠܘܬܐ ܕܒܪܢܫܐ. ܓܘ ܡܬܚܐ ܕܐܢܝ ܫܢ̈ܐ ܕܝܘܚ ܦܠܚܐ ܓܘ ܡܕܪܫܝܬܐ ܕܣܘܝܕܝܐ، ܗܘܐ ܠܗ ܠܝ ܚܕ ܦܪܣܬ ܫܪܘܟܢ ܓܘ ܚܕ ܡܘܬܒܐ ܕܪܒܝܢܐ ܓܘ ܣܬܘܟܗܘܠܡ، ܝܗܘܐ ܒܘܬ ܝܠܘܦ̈ܐ ܕܐܝܬ ܠܗܘܢ ܬܪܝ ܠܫܢ̈ܐ. ܐܝܓܗ ܗܝ ܡܩܪܒܢܬܐ ܕܗܘ ܝܗܘܐ ܚܕ professor ܡܢ ܐܢܐ ܒܝܬ ܨܘܒܐ ܕܝܘܬܒܘܪܝ، ܩܡ ܡܬܚܐ 3 ܣܥܬ̈ܐ ܗܡܙܘܡܐ ܝܠܗ ܒܘܬ ܟܡܐ ܐܢܢܩܝܘܬܐ ܝܠܗ ܠܫܢܐ ܕܝܡܐ. ܘܐܝܢܐ ܦܪܣܬ ܚܙܝܢ program ܩܐ ܚܙܝܢ ܫܡܐ ܕܝܕܗ ܠܐ ܝܠܗ ܣܘܝܕܝܬܐ. ܚܪܬܐ ܥܕܢܐ ܕܡܢܝܚܬܐ ܚܫܬܐ ܗܡܙܘܡܐ ܡܢܗ ܕܝܕܗ ܐܡܝܪܝ ܪܒܐ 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 ܚܡܠܝ ܒܕܐܘܐ ܗܡܙܡܬܟ. ܘܪܒܐ ܫܩܠܝܢ ܝܘܬܪܢܐ ܡܢܗ ܕܝܕܗ. ܒܣ ܐܡܝܪܝ ܩܐܠܗ ܕܝܗ ܫܡܟ ܠܐ ܝܠܗ ܣܘܝܕܝܐ، ܐܢܬ ܕܐܝܟܐ ܝܘܬ؟ ܐܡܝܪܗ ܐܢܐ ܓܪܡܢܝܬܐ ܝܘܢ. ܪܒܝ ܗܡܙܘܡܐ ܝܠܗ ܚܕ ܣܘܝܕܝ، ܝܡܐ ܕܣܘܝܕܝܐ ܡܒܥܝܐ. Professor ܝܠܗ ܓܘ ܠܫܢܐ. ܩܡ ܒܩܪܢ ܚܕ ܒܘܩܪܐ. ܐܡܝܪܝ ܕܐܟܝ ܝܠܗ ܠܫܢܐ ܕܝܡܟ ܓܪܡܢܝܐ؟ ܗܡܢܝܬ ܠܝ، ܗܡܢܝܬܘܢ ܠܝ، ܚܕ ܟܘ ܦܝܫܐ ܒܟܝܐ ܗܘܐ. ܗܡܢܝܬܐ ܝܠܗ ܪܒܝ. Professor ܓܘ ܠܫܢܐ ܣܘܝܕܝܐ ܡܩܪܘܝܐ ܩܐ ܪܒܝܢ̈ܐ ܓܘ ܨܘܒܐ ܕܝܘܬܒܘܪܝ، ܐܡܝܪܗ ܠܫܢܐ ܕܓܪܡܢ ܕܝܝ ܝܠܗ ܒܫܘܝܐ ܕܛܦܠܐ 3 ܫܢ̈ܐ. ܐܡܝܪܗ ܕܘܙ، ܐܡܝܪܗ ܗܐ. ܐܡܝܪܗ ܕܐܟܝ ܝܗܘܐ ܗܕܟܐ ܐܢܐ، ܐܡܝܪܗ ܐܢܐ ܗܘ ܡܢܕܝ ܕܝܘܢ ܚܝܬܐ ܠܗ ܒܝܢ ܝܘܢ̈ܐ ܐܕܝܘܡ ܝܘܡܐ ܩܐ new generation. ܩܐ ܕܐܘܐ ܫܒܪܐ ܚܕܬܐ ܩܕ ܠܐ ܢܦܠܝ ܓܘܗ ܕܝܗ. ܐܡܝܪܗ ܕܐܟܝ ܡܛܐ ܠܗ ܩܕ ܠܫܢܟܝ ܝܠܗ ܐܕܝܘܡ ܝܘܡܐ ܒܗܢ 3 ܫܢ̈ܐ. ܐܡܝܪܗ ܐܬܝܐ ܝܘܚ ܐܢܐ ܘܝܡܝ ܘܒܒܝ ܫܬܝܐ ܠܐܟܐ ܓܘ ܐܬܪܐ ܕܣܘܝܕܢ، ܐܡܝܪܗ ܡܫܘܕܪܐ ܠܝ ܐܢܐ ܣܘܪܬܐ ܠܐܡܪܚ حضانة ܘ7، 8 ܣܥܬ̈ܐ ܓܘ مدرسة ܠܫܢܐ ܣܘܝܕܝܐ، ܘܐܝܬܘܢ ܗܘܐ ܠܒܝܬܐ ܠܫܢܐ ܓܪܡܢܝܐ ܠܝܬ ܗܘܐ ܠܗ ܫܘܦܐ ܘܡܪܝ ܢܚܦܢ ܗܘܐ ܒܠܫܢܝ، ܣܒܒ ܓܗܐ ܕܐܬܝ ܗܘܘ ܚܒܪ̈ܢܝ ܣܘܝܕܝ̈ܐ ܐܬܝ ܝܡܢ ܩܐ ܝܡܝ ܘܒܒܝ ܠܐ ܡܨܝܬܘܢ ܒܓܪܡܢ، ܡܨܘܬܢ ܒܠܫܢܐ ܣܘܝܕܝܐ. ܘܐܡܝܪܗ ܚܫ ܠܗ ܢܝܚܐ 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 ܢܝܚܐ، ܐܡܝܪܗ ܡܬܘܠܩ ܠܝ ܠܫܢܝ. ܐܡܝܪܝ ܕܐܟܝ ܛܪܝܐ ܫܗܕܝܐ؟ ܝܬ ܡܐ ܐܡܪܗ دكتور؟ ܐܡܝܪܗ ܝܘܢ ܦܠܓܐ ܕܒܪܢܫܐ. Professor ܓܘ ܠܫܢܐ، ܓܘ ܒܝܬ ܨܘܒܐ ܕܢܝܢܘܐ، ܒܝܬ ܨܘܒܐ ܕܢܝܢܘܐ، ܒܝܬ ܨܘܒܐ ܕܝܘܬܒܘܪܝ. ܐܡܝܪܗ ܐܝܓܗ ܕܝܙܢ ܓܪܡܢ ܐܢܐ ܒܛܦܠܐ، ܝܥܢܝ ܚܕ ܠܫܢܐ ܕ3، ܝܥܢܝ ܙܥܘܪܐ 3 ܫܢ̈ܐ ܟܡܐ ܝܗܒܐ، ܠܐ ܪܓܫܢ ܩܕ ܝܘܢ ܐܢܐ ܐܕܝܘܡ ܐܢܫܐ كامل، ܘܝܘܢ professor ܓܘ ܠܫܢܐ ܣܘܝܕܝܐ. ܐܡܝܪܗ ܐܬܝ ܪܒܝ، ܐܡܝܪܗ ܝܥܢܝ ܡܢ، ܝܥܢܝ ܦܠܚܝ ܓܘ ܡܕܪܫܝܬܐ، ܐܡܝܪܗ نصيحة ܝܠܗ ܩܐܠܘܟܘܢ، ܐܝܟ ܕܝܘܟܘܢ ܕܝܬܘܢ ܡܠܦܢ̈ܐ، ܡܚܡܝܬܘܢ ܠܫܢܐ ܕܝܡܐ. ܐܡܝܪܗ ܣܒܒ ܗܘ ܡܢܕܝ ܕܝܘܢ ܐܢܐ ܥܒܪܬܐ ܓܘܗ، ܠܐ ܒܥܝܢ ܐܘ ܓܢܐ، ܐܘ ܫܒܪܐ ܚܕܬܐ ܕܥܒܪ ܓܘܗ ܕܝܕܘܟ. ܘܡܕܐ ܐܚܪܢܐ ܕܝܐ ܝܗܒܠܗ ܚܝܠܐ ܩܐ ܡܠܦܬܐ ܕܠܫܢܐ ܕܝܡܐ. ܘexcept ܕܝ ܗܡܙܡܢ ܚܘܙܕܓܐ ܬܠܩܬܐ ܕܠܫܢܐ ܒܪܢܫܐ ܠܐ ܪܓܫ كامل ܝܠܗ. ܚܝܬ، ܚܝܬ. ܒܣܝܡܐ ܪܒܐ. ܐܝܟ ܕܐܡܪܝ ܡܓܕ، ܝܥܢܝ ܒܪܢܫܐ، ܝܥܢܝ ܠܫܢܐ ܕܝܡܐ ܡܕܡܚ ܠܗ ܐܝܟ ܚܘܠܡܢܐ ܕܦܓܪܐ، ܡܐܟ صحة. ܠܐ ܪܓܫܬ ܐܒܗ ܐܠܐ ܐܝܓܗ ܕܡܬܠܩܬ ܠܗ. ܐܝܐ ܨܦܘܟ ܙܝܠܬ ܠܗ ܪܒܐ ܫܘܠܐ، ܐܢ ܙܠ ܠܗ ܡܢܘܟ ܒܐܠܗܐ ܐܝܬ ܚܕ ܚܘܙܕܓܐ، ܐܝܬ ܚܕ ܡܥܒܕܢܘܬܐ ܣܝܘܡܬܐ ܠܟܠܗ ܦܓܪܘܟ، ܠܚܒܪܘܟ. ܗܕܟ ܝܠܗ ܠܫܢܐ ܕܝܡܐ. ܘܐܢܐ طبعا ܝܕܥܝܬܘܢ ܐܝܬ ܪܒܐ دراسات علمية، ܐܡܪܐ ܝܢܐ ܐܢ دراسات ܦܠܛܐ ܐܡܪܐ ܝܠܗ ܗܘ طالب، ܗܘ تلميذܐ، ܐܝܬܠܗ ܬܪܝ ܠܫܢ̈ܐ، ܐܝܬܠܗ ܠܫܢܐ ܕܝܡܐ، ܝܥܢܝ ܐܝܬܠܗ ܚܕ ܠܫܢܐ ܕܝܡܐ، ܚܪܬܐ ܐܙܠ ܩܪܐ ܠܫܢܐ ܪܘܫܡܝܐ ܓܘ دولة، ܐܢ ܝܠܗ عربي، كردي، إنجليزي، ܐܡܪܐ ܝܠܗ ܐܢ دراسات ܐܡܪܐ ܝܢܐ، ܐܡܪܐ ܝܢܐ ܗܘܐ ܒܘܫ ذكي بصورة عامة، أذكى من بقية التلاميذ. نظرية، ܗܐ؟ ܗܝ ܝܥܢܝ ܐܝܬ دراسات ܐܠܗ، ܠܐ ܝܘܢ ܐܢܐ ܐܡܪܐ يا جماعة، ܐܝܬ دراسات ܐܠܗ ܝܥܢܝ. ܗܝ ܐܡܪܝ ܠܗ ܐܢ طبعا تربويين ܝܢܐ ܥܒܝܕ ܠܗ ܐܢ دراسات. ܝܥܢܝ ܐܢܝ ܝܕܥܝ ܐܘ تلميذܐ ܟܡܐ ܡܨܐ ܡܨܝܬ ܐܠܘܟ ܐܢܬ ܡܠܦܢܐ، ܐܝܟܐ ܥܒܕ تركيز، ܐܝܟܐ ܥܒܕ ܗܕܟܐ، ܟܠܢ ܟܐ ܚܙܝ ܠܗ ܓܘ طالب ܚܪܬܐ، ܟܐ ܚܙܝ ܟܡܐ ܝܠܗ ܡܨܝܐ ܠܩܛ ܝܘܠܦܢܐ ܢܘܟܪܝܐ ܐܠܗ. ܐܘܐ ܐܢ ܡܛܝܐ ܝܢܐ ܩܕ ܐܘ ܐܢܫܐ ܐܝܬܠܗ ܠܫܢܐ ܕܝܡܐ، ܟܐ ܗܡܙܡ ܒܗܘ ܠܫܢܐ ܕܝܡܐ ܓܘ ܒܝܬܐ، ܟܐ ܡܦܠܚ ܠܗ، ܐܘ ܡܘܚܐ ܒܘܫ ܦܬܝܚܐ ܝܠܗ، ܒܘܫ ܝܠܗ ܡܨܝܐ ܕܩܒܠ ܝܘܠܦܢܐ ܚܕܬܐ. دراسات ܗܕܟܐ ܝܠܗ ܐܡܪܐ. ܗܕܟܐ علم ܝܠܗ ܐܘܐ، ܐܚܢܢ ܝܢ ܐܙܠܚ ܒܬܪ علم، ܝܢ ܠܐ ܐܙܠܚ ܒܬܪ علم، ܚܕ ܡܢ ܬܪܝ ܝܠܗ. ܘܐܝ عملية ܪܒܐ ܓܗ̈ܐ ܬܡܐ ܐܡܪܝ ܐܢܐ ܠܐ ܫܕܪܢ ܒܪܘܢܝ مدرسة ܣܘܪܬ ܣܒܒ ܣܘܪܬ ܠܐ ܡܐܟܠܐ ܠܚܡܐ. ܐܢܝ ܐܡܪܢ ܠܐ ܡܐܟܠܐ ܟܝܟܐ. ܐܬܝ ܐܘ ܪܒܝ ܐܘ ܝܠܘܦܐ ܡܘܚܐ ܕܝܗ ܕܐܟܝ ܝܠܗ. ܝܥܢܝ 1 plus 1 equal 2. ܐܘܐ ܗܘܠܗ فهم ܠܗ ܓܘ ܕܗܘ ܡܘܚܐ. ܐܦ ܚܕ، ܚܕ ܝܬܪ ܚܕ ܫܘܐ ܬܪܝ، ܗܝ عملية ܝܠܗ ܦܪܡܐ ܗܘ. ܠܝܬ ܠܗ ܫܘ ܠܫܢܐ ܗܘܠܗ ܡܗܝܘܪ ܠܗ. ܗܘܠܗ ܣܢܕ ܠܗ، ܒܣ عملية ܐܝ ܝܠܗ ܗܘܝܐ. ܡܗܕܟ ܓܘ عراق ܟܐ ܦܪܩܝ ܗܘܘ طلاب ܕܝܢ ܪܡܐ خريجي إعدادية ܘܟܠܗ ܕܝܠܗ ܗܘܝܐ ܓܘ عراق ܝܠܗ ܐܙܠܝ ܗܘܘ ܩܪܝ ܗܘܘ ܓܘ إنجلترا، ܪܒܝ ܩܫܐ. ܟܠܗ متفوقين ܝܗܘܘ. ܝܥܢܝ ܠܐ ܝܗܘܐ English ܚܕ text ܒܣ ܟܐ ܩܪܚ ܗܘܐ English. ܝܥܢܝ قضية ܝܠܗ ܡܓܕ ܐܬܝ ܕܐܟܝ ܝܠܗ ܐܘ طالب ܗܘܠܗ ܦܪܡܐ ܠܗ عملية. ܐܝܓܗ ܗܘܐ ܐܝܟ ܕܐܡܪܢ 1 زائد 1 يساوي 2، ܚܕ ܝܬܪ ܚܕ ܫܘܐ ܬܪܝ، ܐܝ عملية ܗܘܠܗ ܦܪܡܐ ܠܗ. ܡܗܕܟ ܒܬܪ ܕܦܪܩ ܠܫܢܐ ܣܘܪܝܢܝܐ، ܕܐܙܠ كلية هندسة، ܐܙܠ طبية، ܗܘ ܡܘܚܐ ܝܠܗ ܦܠܚܐ. ܗܘ ܠܫܢܐ ܝܠܗ ܡܫܚܠܘܦܐ ܓܘ طبية ܟܠܗ English ܝܠܗ. مثلا ܝܥܢܝ. ܐܝܢܐ ܐܘܐ ܝܠܗ ܥܩܪܐ، ܠܐ ܚܝܚ ܡܪܐ، ܝܥܢܝ ܠܐ ܝܠܗ قضية إنه ܠܫܢܐ ܡܐܟܠ ܠܚܡܐ ܝܢ ܠܐ ܡܐܟܠ ܠܚܡܐ. ܐܚܢܝ ܠܐ ܦܙ ܐܝܐ، ܐܚܢܢ ܟܠܢ ܓܘ عراق، ܝܥܢܝ ܐܩܠ ܕܪܐ ܕܝܝ، ܐܢܐ ܚܫܠܝ ܠهندسة. ܚܪܬܐ ܩܡ ܫܒܩܢ هندسة. ܙܠܝ ܒܬܪ لغة ܗܕܡ ܗܕܐ. ܘܩܕ ܩܪܢ ܗܘܐ Semitic language، ܓܪܓ ܐܙܠܢ ܗܘܐ ܠܚܕ لغة، ܝܢ عربية، ܝܢ عبرية. ܙܠܝ ܩܪܐ ܠܝ عبري، ܩܕ ܐܙܠܢ ܣܒܒ ܐܝܬ ܗܘܐ ܩܡ ܗܘܐ ܠܝ طموح، ܩܪܢ ܠܫܢܐ ܕܝܡܝ. ܐܢܐ ܐܙܠܢ ܐܡܪܢ ܐܢܐ خريج هندسة، ܕܘܢܝܐ ܠܐ ܩܒܠܐ ܠܝ كطالب لغة. ܠܝܬ ܠܝ أساس لغوي. ܐܦܢ ܕܝܘܢ ܐܬܘܪܝܐ ܘܝܕܥܢ ܣܘܪܬ. ܠܐ، ܐܢܐ ܩܪܛܝܣܝ ܗܕܟܐ ܝܠܗ ܒܐܡܪܐ. ܦܓܪܓ ܩܪܢ ܠܫܢܐ ܚܕ ܡܢ ܠܫܢ̈ܐ ܫܡܝ̈ܐ ܩܕ ܐܙܠܢ ܥܒܪܢ ܓܘ ܠܫܢܐ ܕܝܡܐ. ܐܝܐ ܗܘܐ ܠܗ. ܦܐ عملية ܐܝܐ ܓܪܓ ܦܪܡܝ ܠܗ ܐܢܫ̈ܐ ܕܝܢ، ܝܥܢܝ ܓܪܓ ܗܘܐ ܠܢ ܗܕܟܐ ܡܪܕܘܬܐ ܚܝܠܢܬܐ، ܘܡܦܪܡܚ ܠܗܘܢ ܐܢܫ̈ܐ ܕܝܢ، ܠܫܢܐ ܐܘܐ ܝܠܗ، ܠܫܢܐ ܕܝܢ ܠܐ ܝܠܗ ܒܨܘܪܐ ܡܢ ܕܗܘ ܓܒܐ، ܐܝܢܐ ܒܨܘܪܐ ܝܠܗ ܡܢ ܡܦܠܚܬܐ. ܡܦܠܚܢ̈ܐ ܐܒܗ ܐܕܝܘܡ ܒܨܝܪ̈ܐ ܝܢܐ، ܡܣܘܪܬܢ̈ܐ، ܝܥܢܝ ܕܡܚܟܝ ܣܘܪܬ، ܐܝܢܐ ܒܨܘܪܐ، ܐܝܐ ܝܠܗ ܗܘܝܐ ܠܢ ܚܕܟܡܐ ܥܠܬܐ. ܗܘܠܗ ܗܘܝܐ ܠܢ ܥܠܬܐ، ܠܫܢܐ ܗܘܠܗ ܗܝܕܝ ܗܝܕܝ، ܗܘܠܗ ܗܘܝܐ limited، ܒܝܬ ܠܒܝܬ، ܠܐ ܝܘܚ ܡܨܝܐ ܡܫܟܚܚ، ܝܥܢܝ ܐܢ ܚܫܚܬܐ ܕܝܠܗ ܗܕܝܐ update. ܘܕܬܪܝ ܐܚܢܢ ܓܪܓ ܠܐ ܒܠܓܚ ܡܫܟܚܚ ܚܕ مصطلح ܒܪܩܘܒܠ ܕܚܫܘܒܐ حاسوب computer. Computer ܫܩܠ ܠܗ ܫܘܦܐ، ܝܥܢܝ ܡܐ ܒܬ ܥܒܕܬ ܠܗ؟ ܬܠܦܘܢ، ܬܠܦܘܢ، موبايل، موبايل ܝܠܗ، ܫܩܠ ܠܗ ܫܘܦܐ، ܠܐ ܡܨܬ ܐܒܗ. ܥܪܒܝܐ ܫܢܬ 66 ܗܘܐ ܠܗ مؤتمر خاص. 66 ܓܘ مغرب. ܩܕ ܚܙܝ ܚܒܪܐ عربي ܒܪܩܘܒܠ ܬܠܦܘܢ. ܐܡܪܐ ܝܬܒ ܠܗ ܓܘ اجتماع، ܚܕ ܡܢ ܕܐܢܝ، ܐܢܝ ܡܠܡܕܢ̈ܐ مجتمعين، ܡܚܐ ܠܗ ܟܦܐ ܗܕܟܐ ܥܒܕ ܠܗ. هتف. ܐܡܝܪܗ ܡܬܚ ܠܗ هاتف. ܚܘܫ ܚܒܪܐ ܝܠܗ هاتف. ܡܢܝ ܡܢ ܥܪܒܝܐ، ܡܢ 66 ܗܠ ܐܕܝܘܡ، ܡܢܝ ܡܦܠܚ ܠܗ ܚܒܪܐ ܕهاتف؟ ما عدا ܚܕܟܡܐ ܓܘ عراق ܘܚܕܟܡܐ ܓܘ سوريا. ܠܐ ܝܠܗ؟ ܣܒܒ ܬܠܝܦܘܢ ܫܩܠ ܠܗ ܫܘܦܐ، ܚܒܪܐ علمي ܝܠܗ. ܓܪܓ ܗܘܬ ܗܕܟ update. ܐܢܬ ܚܠܝܬ، ܝܥܢܝ ܕܐܡܪܬ ܠܐ، ܐܢܐ ܠܐ ܡܬܢ ܒܠܫܢܝ. ܠܐ. تلفزيون TV ܝܠܗ TV. ܝܥܢܝ ܩܡܘܕܝ، ܝܥܢܝ ܠܐ، ܩܡܘܕܝ؟ ܝܥܢܝ مصطفى جواد ܐܡܝܪܗ ما في تلفزيون، ܐܡܝܪܗ مشواف. ܒܣܝܡܐ. مشواف. ܒܣܝܡܐ ܪܒܐ. على كل ܚܘܒܘܟܘܢ ܒܣܝܡܐ ܝܠܗ، ܒܣ ܐܝܬ ܚܕ ܒܘܩܪܐ ܟܪܝܐ، ܟܪܝܐ، ܟܪܝܐ ܫܡܥܚ ܠܗ ܪܒܝ ܘܦܬ ܗܘܐ ܠܘܟ ܒܘܩܪܐ ܒܙܘܕܐ ܓܪܡ ܒܝܕܥܝܐ. ܝܥܢܝ ܥܒܝܪܘܢ ܬܪܝ ܥܕܢ̈ܐ، على كل، فاقد. ܐܢܐ ܐܚܟܝ ܪܒܝ ܪܘܒܢ، ܐܢܬ ܥܕܢܐ ܝܗܒܠܘܟ ܚܕ ܬܚܡܢܬܐ، ܐܢ ܚܪܢܝܐ ܪܒܐ مهم ܝܗܘܐ. ܪܒܝ ܦܚܠܬܐ، ܚܕܐ ܬܚܡܢܬܐ. ܠܐ ܒܣ ܐܢܬ، ܠܐ ܒܣ، ܐܘܦ، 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 ܦܝܠܐ ܠܝ ܓܕܘ ܩܛܪܐ. ܡܢ ܚܕ ܗܠ 10 ܐܝܬܠܢ، ܐܝ ܡܚܪܒܝܐ، ܐܝܬܠܢ، مؤنث مذكر. ܐܝܬܠܢ ܩܬܢܝܐ. ܐܝܢܐ ܠܐ ܝܘܚ ܡܦܠܘܚܐ. ܘܐܝ ܕܐ ܒܘܫ ܨܦܝܝ ܠܢ ܣܒܒ ܠܫܢܐ ܚܬܝ ܟܠܗ ܗܕܟܐ ܒܥܝ ܗܘܐ ܗܝ. ܩܕ ܒܘܫ ܗܣܢܝܐ ܗܘܝ. ܐܝ ܕܐ ܒܥܝܐ ܠܗ ܚܕ ܡܡܪܐ، ܚܕ ܡܡܪܐ ܝܢ ܚܕ ܡܪܡܝܬܐ ܡܘܕܝ ܕܐܡܪܘ. ܚܕ ܡܢܕܝ ܐܡܝܪܘܟ ܩܕ ܐܢ ܐܚܢܢ ܠܝܬܠܢ ܦܘܠܝܛܝܩܝ̈ܐ ܘܠܝܬܠܢ جغرافيا، ܗܐ ܒܣ ܝܢܐ ܟܠܗ ܠܐ ܡܨܚ ܡܛܚ. ܐܕܝܐ ܒܐܬܝܐ ܝܘܚ ܐܚܢܢ ܚܙܝܐ ܝܘܚ جغرافيا ܕܝܢ ܬܫܥܝܬܢܝܬܐ ܝܠܗ ܬܡܐ. ܐܕܝܘܡ عراق ܘܚܕ ܣܗܡܐ ܕسوريا ܝܠܗ ܘܚܕ ܬܘܪܟܝܐ ܘܐܝܪܢ. ܬܘܪܟܝܐ ܬܡܐ. ܘܒܚܙܝܐ ܩܕ ܐܗܐ جغرافيا ܡܢ ܩܕܡ 2000 ܫܢ̈ܐ ܒܨܘܪܬܐ ܗܘܐ ܠܗ ܫܩܝܠܬܐ ܡܢܢ. ܐܚܪܢܐ ܝܢܐ ܗܡܫܐ ܚܟܝܡܐ ܥܠܘܗ. Power ܘجغرافيا، ܝܥܢܝ ܬܪܝ ܡܢܕܝܢ̈ܐ ܪܒܐ مهمين. ܕܗܘܐ ܫܩܝܠܬܐ ܡܢܢ، ܘܐܚܢܢ ܫܟܝܪܐ ܫܡܐ ܕܐܠܗܐ، ܡܨܝܢ ܚܡܚ ܠܗ minimum، ܝܥܢܝ، ܒܨܘܪܬܐ ܕܠܫܢܢ، ܘܕܗܝܝܘܬܢ، ܘܕܡܪܕܘܬܢ، ܘܕܣܦܪܝܘܬܢ. ܗܠ ܐܕܝܘܡ. ܐܕܝܘܡ ܒܚܙܝܐ ܝܘܚ ܕܘܢܐ ܚܕܟܡܐ ܐܚܪܢܐ ܕܐ، ܬܡܐ ܕܘܢܐ power ܐܚܪܬܐ، ܓܘ ܬܪܝ ܦܨܠ̈ܐ، ܓܘ ܓܪܒܝܐ ܝܢܐ ܩܘܪܕܝ̈ܐ، ܓܘ ܣܗܡܐ ܦܝܫܢܐ ܝܢܐ ܥܪܒܝ̈ܐ، ܠܐ؟ ܘܐܢܝ ܟܠ ܚܕ ܡܢܝܗܝ طبعاً ܒܥܝ ܐܢܝ ܓܢܝܗܝ ܥܒܕܝ ܡܪܕܘܬܐ ܕܓܢܝܗܝ، ܠܫܢܐ ܕܓܢܝܗܝ، ܝܠܗ ܚܘܬܡܐ. ܘܐܚܢܢ ܒܝܕܥܝܐ ܝܘܚ ܩܕ ܐܢܝ ܡܠܬ̈ܐ، ܝܢ ܐܢܝ ܐܡܘܬ̈ܐ، ܝܢ ܐܢܝ ܥܡܡ̈ܐ، ܥܪܒܝ̈ܐ ܘܐܚܪܢܐ ܐܚܪܢܐ ܐܢܝ ܡܕܢܚܝ̈ܐ، ܐܢܝ ܠܐ ܝܢܐ ܕܝܡܘܩܪܛܝ̈ܐ. ܝܥܢܝ ܐܣܐ ܕܝܗܝ ܠܐ ܝܠܗ ܘܬܘܕܝܬܝܗܝ ܕܪܩܘܒܠ ܕܝܡܘܩܪܛܝܘܬܐ ܝܠܗ، ܠܐ ܦܪܡܝ ܠܗ. ܝܥܢܝ ܠܝܬܢ ܓܘ ܗܘܢܝܗܝ ܘܓܘ ܐܗܐ ܗܕܐ مفهوم، ܝܥܢܝ ܐܗܐ concept ܕܕܝܡܘܩܪܛܝܘܬܐ. ܦܐ ܒܘܬ ܕܐܗܐ ܐܚܢܢ ܠܝܬܠܢ ܒܣ ܦܪܣܬ ܬܡܐ ܩܕ ܡܨܚ ܥܒܕܚ ܚܕ ܡܢܕܝ، ܠܐ ܩܕ ܡܨܚ ܐܗܐ power ܘجغرافيا ܕܝܢ ܡܨܚ ܬܡܡܚ ܠܗ. ܒܘܬ ܕܐܗܐ ܬܚܡܢܝ ܐܢܐ ܘܡܢ ܩܕܡ ܟܡܐ ܫܢ̈ܐ ܐܡܝܪܐ ܠܝ ܩܡ ܢܚܬ ܡܪܕܢ ܚܕ ܫܢܬܐ 95. ܩܡܘ ܠܐ ܚܙܚ ܠܢ ܚܕ ܕܘܟܬܐ ܐܚܪܬܐ؟ ܚܕ ܓܙܪܬܐ. ܐܝܬܢ ܪܒܐ ܓܙܪܝܬ̈ܐ ܓܘ ܕܐܝܐ ܕܘܢܝܐ، ܠܝܬܢ ܓܘܗ ܐܢܫܐ، ܐܝܬܢ ܓܘܗ 20، 30 ܐܢܫܐ، 40 ܐܢܫܐ، ܐܝܬ ܚܕܟܡܐ ܐܬܪ̈ܘܬܐ ܝܢܐ، ܟܘܡܢܬ ܝܢܐ. ܩܡܘ ܠܐ ܐܚܢܢ ܚܙܚ ܠܢ ܚܕ ܕܘܟܬܐ ܐܚܪܬܐ، ܕܡܨܚ ܬܡܐ ܢܝܚܐ ܢܝܚܐ ܓܡܥܚ، ܗܘܝ ܠܢ ܚܕ ܐܣܐ، ܚܕ ܫܬܐܣܬܐ ܬܡܐ، ܡܨܚ ܓܡܥܚ ܢܝܚܐ ܢܝܚܐ، ܘܬܡܐ ܡܨܚ ܫܬܐܣܚ ܩܕ ܚܡܚ ܠܫܢܢ، ܗܝܝܘܬܢ، ܫܡܢ، ܪܚܩܐ ܡܢ ܕܐܢܝ ܡܢ ܕܐܗܐ، ܥܡ ܕܐܢܝ ܥܡ̈ܐ ܕܠܐ ܦܪܡܝ ܐܢܝ ܡܢܕܝܢ̈ܐ، ܠܐ ܡܨܝ ܩܒܠܝ ܠܗ. ܐܦܢ ܕܚܕܟܡܐ ܓܗ̈ܐ ܟܐ ܗܡܙܡܝ ܡܢܢ ܘܐܢܐ ܘܐܚܢܢ ܓܒܐ ܕܩܘܪܕܝܐ ܘܐܓܐ ܕܩܘܪܕܝܐ، ܝܐ ܗܐ، ܐܝܢܐ ܒܝܕܥܝܐ ܐܝܡܢ ܕܐܬܝܐ ܥܕܢܐ ܠܐ ܥܒܕܝ ܗܝܟ ܡܢܕܝ. ܐܢܐ 1100 ܣܙܓܘܪܐ ܡܢ ܬܚܡܢܬܘܟ. ܦܐ ܒܘܬ ܕܐܗܐ ܚܙܚ، ܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܐܢܫ̈ܐ ܡܨܝܢ̈ܐ ܙܘܙܢܐܝܬ ܓܘ ܕܘܢܝܐ. ܐܝܬܠܢ ܐܢܫ̈ܐ ܐܝܬܠܗܘܢ ܫܘܦܐ ܙܐ ܓܘ، ܐܝܬܠܢ ܓܘ Congress ܕܐܡܪܝܟܐ، ܐܝܬܠܢ ܠܡܕܐܝܟܐ، ܪܘܣܝܐ، ܓܘ ܦܠܢ. ܐܢܫ̈ܐ ܗܡ ܡܨܝܢ̈ܐ ܙܘܙܢܐܝܬ ܗܡ ܐܝܬܠܗܘܢ ܡܛܝܬܐ ܡܛܝܢܐ ܠܕܐܢܝ ܦܘܪ̈ܐ ܚܝܠܢ̈ܐ ܕܕܘܢܝܐ، ܠܕܐܢܝ ܫܘܠܛܢ̈ܐ ܚܝܠܢ̈ܐ ܕܕܘܢܝܐ. ܩܡܘ ܠܐ ܐܢܝ ܡܦܠܚܝ، ܥܒܕܚ ܠܗ ܐܗܐ ܬܚܡܢܬܐ، ܐܗܐ ܪܢܝܐ، ܚܙܝ ܠܢ ܚܕܐ ܓܙܪܬܐ. ܐܢ ܝܗܒܝ ܠܗ ܩܬܢ ܚܕ ܡܢ ܕܐܢܝ ܚܘܟܡܐ ܕܕܘܢܝܐ، ܓܙܪܬܐ ܝܠܗ ܠܝܬ ܠܗ ܦܝܕܐ ܩܬܗ. ܢܝܚܐ ܢܝܚܐ ܫܬܐܣܚ ܓܘܗ ܓܡܚ ܩܕܡܬ. ܐܢ ܠܐ، ܐܢܐ ܚܫܒܢ ܫܪܬܐ ܝܠܗ. ܓܘ ܐܬܪ̈ܘܬܐ ܠܐܟܐ ܕܓܠܘܬܐ، ܪܒܐ ܨܦܝܝ ܟܠܢ ܒܝܕܥܝܐ ܝܘܚ، ܩܕ ܬܘܠܕܬܢ ܐܬܝܢ̈ܐ، أجيال ܕܝܢ ܐܬܝܢ̈ܐ، ܦܫܪܝ. ܬܠܩܝ ܠܗ ܠܫܢܐ. ܐܢ ܒܥܝܚ ܘܠܐ ܒܥܝܚ، ܐܝܟ. ܕܬܪܝ، ܓܘ ܐܬܪܐ ܕܐܒܗ̈ܬܢ ܓܢܗ، ܝܘܚ ܒܚܙܝܐ ܬܡܐ ܪܒܐ ܒܘܫ ܚܪܒܐ، ܐܝܬܠܢ ܪܒܐ ܕܪܩܘܒܠܝܘܬܐ ܚܝܠܢܬܐ، ܘܟܠ ܐܢ ܥܡܐ ܕܝܘܚ ܒܚܝܐ ܡܢܗ، ܗܝܟ ܚܕ ܡܢܗ ܓܘ ܓܢܗ ܠܝܬ ܠܗܘܢ ܗܝ ܩܢܝܥܘܬܐ، ܗܝ قناعة ܩܕ ܝܗܒܝ ܫܒܩܝ ܩܬܢ ܚܕ ܕܘܟܬܐ. ܫܘܦ. ܦܐܢܐ ܚܫܒܢ ܐܝܐ ܡܘܕܝ ܝܠܗ. ܒܣܝܡܐ ܪܒܝ، ܒܣ ܩܕܝܡܐܝܬ ܠܐ ܝܠܗ. ܐܢܐ ܐܝܬ ܠܝ ܚܕ ܡܫܘܚܬܐ ܒܠܟܐ ܕܝܗܒܢ ܩܐܠܘܟ. ܐܢܐ ܐܡܪܢ ܓܘܗ، ܐܢ ܦܝܫ ܠܝ ܡܝܬ ܠܝ، ܘܐܢ ܚܫ ܠܝ ܡܝܬ ܠܝ، ܐܝܟܐ ܝܗܒܢ ܒܠܝ؟ ܘܚܪܬܐ ܟܡܘܠܢ. ܪܒܝ، الديمقراطية لا تستقيم مع الإسلام. أبد. ܠܐ ܫܩܘܠ ܠܗ ܐܚܢܢ ܐܬܪܢ، ܫܩܘܠ ܠܗ ܠܘܒܢܢ ܚܕ ܛܘܦܣܐ، ܣܒܒ ܡܫܝܚܝܘܬܐ ܓܘ ܠܘܒܢܢ ܒܘܫ ܚܝܠܢܬܐ ܝܠܗ ܪܒܝ. ܐܝܘܐ. ܗܕܝܐ ܟܡܐ ܦܝܫܐ. ܡܫܠܡܢ̈ܐ ܚܫܒܝ ܐܘܐ خبر الديمقراطية وعلمانية ܝܠܗ استيراد من الغرب المسيحي، ܝܥܢܝ ܟܬܒ المسيحي. ديمقراطية ܠܐ ܝܠܗ من نتاج الغرب المسيحي. ܩܡ ܥܕܢܐ ܕܝܘܢܝ̈ܐ، ܩܡ ܡܫܝܚܝܘܬܐ ܝܗܘܐ ديمقراطية. ܐܝܢܐ ܟܠ ܡܢܕܝ ܗܘܢܐ ܨܪܘ ܒܥܝܐ. ܣܒܒ ܗܕܝܐ غرب ܝܠܗ ܝܗܒܐ ܡܪܕܘܬܐ ܩܐ ܟܠܗ ܕܘܢܝܐ، ܗܕܝܐ ܒܐܘܪܚܐ المعرفة، ܗܕܝܐ المعرفة ܝܠܗ ܓܘ online. ܓܘ online ܝܠܗ. ܐܝ ܗܕܟ ܝܠܗ، ܘܐܚܢܢ ܪܒܝ ܩܫܐ ܗܘܚ ܫܪܝܪ̈ܐ ܡܢ ܓܢܢ، ܐܚܢܢ ܐܝܐ ܡܫܠܡܢܘܬܐ ܦܘܠܝܛܝܩܝܬܐ ܐܝܢܝ ܝܠܗ ܡܪܘܩܢ ܡܢ ܡܕܢܚܢ. ܐܝܢܝ ܝܠܗ ܡܪܘܩܢ. ܟܪܝܘܬܐ، ܗܐ، ܟܪܝܘܬܐ. ܒܣ ܟܪܝܘܬܐ ܣܒܒ. ܫܠܡܐ ܠܟܠܘܟܘܢ. ܫܝܢܐ. ܒܚܕܝܐ ܦܬܐ ܡܢ ܕܟܬܘܪ ܪܘܒܢ، ܦܬܐ ܠܦܬܐ. ܡܝܩܪܐ ܐܕܘܪ ܒܘܩܪܐ ܚܕ ܒܘܩܪܐ ܕܐܟܝ ܡܨܚ ܥܒܕܚ ܡܛܘܪܢܘܬܐ ܕܠܫܢܐ ܩܕ ܡܛܝ ܠܒܬܘ̈ܬܢ ܘܝܠܘܦ̈ܐ ܕܝܢ، ܝܠܢ ܒܢܘܢ̈ܐ. ܐܕܝܘܡ ܝܘܡܐ ܒܚܙܝܐ ܝܘܢ ܐܝܬܠܢ ܪܒܐ ܪ̈ܒܝܐ ܓܘ ܐܬܪܐ ܕܣܘܝܕܢ ܡܩܪܝ ܠܫܢܐ ܕܓܢܢ. ܬܚܡܢܬܝ ܡܘ ܝܗܘܐ، ܐܝܐ ܐܡܘܪܝܐ ܕܝܬ ܗܘܐ، ܐܝ محاضرة ܕܝܬ ܗܘܐ، ܐܢ ܝܬ ܗܘܐ ܫܩܝܠܐ ܗܘܐ ܡܢ ܕܐܢܝ ܪ̈ܒܝܐ، ܘܕܝܬ ܗܘܐ ܠܗ ܓܘ مدرسة، ܓܡܥܝ ܗܘܐ ܟܠܗ ܐܣܟܘܠܐ ܓܘ ܚܕ مدرسة، ܝܗܒܝܬ ܗܘܐ ܩܐ ܕܐܢܝ. ܒܨܦܝܝ ܝܘܢ ܐܢܐ ܐܚܢܢ ܐܘܦ ܕܝ ܠܐ ܡܨܚ ܥܒܕܚ ܩܐ ܓܢܢ. ܗܠ ܬܘܚ ܕܐܘܐ ܬܚܡܢܬܐ ܥܬܝܩܬܐ. ܡܘܕܝ ܝܠܗ ܓܘܘܒܘܟ ܡܢ ܬܚܡܢܬܐ؟ ܐܘ ܠܐ ܓܘܘܒ ܠܘܟ، ܐܢܐ ܓܘܘܒܢ ܠܘܟ. ܚܒܪܐ ܚܝܫܐ ܝܠܗ، ܩܐ ܐܢ ܗܕ ܪܒܝܐ ܠܐܟܐ، ܐܝܬܠܢ ܗܕܟܐ ܡܪܡܝܬܐ، ܗܕܟܐ محاضرة، ܗܕܟܐ، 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 ܘܐܢܐ ܡܦܪܨܘܦܐܝܬ ܗܘܡܙܡ ܡܢ ܚܕܟܡܐ، ܣܝܡܘܢ ܗܘܡܙܡ ܝܠܗ، ܫܘܕܪܐ ܝܠܗ ܙܐ إيميلات ܩܬܗ ܟܐܢܐ. ܟܐܢܐ. ܝܥܢܝ ܘܕܝ ܘܠܐ ܗܠ ܓܘ ܪܒܝܐ ܓܘ مدرسة، ܝܥܢܝ ܓܡܥܝ ܗܘܐ ܟܠܗ ܐܣܟܘܠܐ ܓܘ ܚܕ ܐܘܢܐ، ܐܘ ܩܐ ܥܠܝܡ̈ܐ، ܝܥܢܝ، ܐܚܢܢ ܕܐܢܐ ܟܪܝܬܐ ܝܠܗ ܩܬܗ، ܐܢܐ ܟܠܢ ܗܠ ܐܟܐ ܒܚܫܒܐ ܡܟܠܚ ܠܗ ܐܚܪܢܐ. ܒܣ ܒܥܝܢ ܐܡܪܢ ܚܕ ܡܢܕܝ ܩܕܡ ܕܐܙܠܝܬܘܢ. ܗܠܒܬ ܕܟܬܘܪ ܪܘܒܝܢ ܐܝܬ ܠܗ ܪܒܐ تصريحات، ܪܒܐ ܡܢܕܝܢ̈ܐ ܗܘܡܙܡܐ ܝܠܗ. ܒܣ ܐܢܐ ܠܐ ܒܥܝܢ ܚܕ ܬܪܝ ܡܡܪ̈ܐ ܙܥܘܪ̈ܐ ܙܥܘܪ̈ܐ ܐܡܪܢ ܠܗܘܢ ܠܕܗܝ ܗܡܙܡܬܐ ܕܗܘܡܙܡܐ ܠܗ. ܐܘܦ ܗܘ ܡܘܚܐ ܒܬܠܐ ܝܠܗ. ܠܐ ܝܠܗ ܐܡܝܪܐ ܠܗ ܣܘܪܝܢܝܐ ܘܣܘܪܝܟ ܘܡܪܝܟ ܐܢܐ ܡܢܕܝܢ̈ܐ. ܠܐ، ܐܝܢܐ ܐܘܦ ܗܘ ܡܘܚܐ ܒܬܠܐ ܝܠܗ. ܫܒܘܩ ܡܢ ܕܐܢܝ ܟܬܒ̈ܐ ܕܝܠܗ ܥܒܝܕܐ. ܣܒܒ ܐܡܪܐ ܝܠܗ، ܥܠ ܟܠ ܡܩܪܢ ܠܗ، ܠܐ ܒܥܝܢ ܬܪܓܡܢ ܩܬܘܟܘܢ. يبدو بأننا وقعنا في فخ كبير. ܢܦܠ ܠܢ ܓܘ ܚܕ ܡܘܕܝ؟ ܩܠܬܐ، ܓܘ ܕܐܗܐ ܩܠܬܐ ܪܒܐ فخ كبير، لا تعرف من صنعه لنا هذا الفخ. ܡܢܝ ܥܒܕ ܠܗ فخ؟ ܠܐ ܝܕܥܚ. طبعا ܪܒܐ ܐܝܬ ܡܢܕܝܢ̈ܐ، بس بالنهاية ܒܥܝܢ ܐܡܪܢ، ولا نعرف كيف الخروج منه أو تجاوزه. ܚܪܬܐ ܡܘ ܝܠܗ ܒܐܡܪܐ؟ أنا أؤمن بأننا شعب واحد مهما كانت تسمياتنا الملعونة. ܒܣܝܡܐ ܪܒܐ.